རབ་བྱུང་གི་རིགས་ཅན་འདྲ་འདྲ་ཡིན་ན་རེད། སྔགས་པ་ཟེར་དགོས་ནི་ན་རང་ཡུམ་ཟིག་ཁྲིད་དེ་ད་དོན་ཟིག་སྒམ་མོ་ཟིག་བླངས་བཞག་ནི་ཚོ་ཧ་ན་བུད་ད་དེ་ཁྱོང་ནི་ད་ཅིག་ངོ་མས། གང་རེད། ཅིག་དེ་ཐུན་མོང་གི་དེ་རྩ་བའི་དམ་ཚིག་ཡན་ལག་གི་དམ་ཚིག་འདི་ཚོ་ཚང་མ་ཆི་མི་འདྲ་ཟིག་བསྐྱེད་རིམ་དང་རྫོགས་རིམ་གི་སྟེང་ནས་ཡིན་ན་རེད། མཚམས་བསྙེན་སྒྲུབ་གི་སྟེང་ནས་ཡིན་ན་རེད། འདི་ཚོ་ཚང་མས་ཅིག་གོས་དཀར་ལྕང་ལོའི་སྡེ་ཟིག་གི་ཁུར་ག་ཚ་ཞིང་འཇོག་རྒྱུ་ཚོ་ན་དེའི་སྟེང་ནས་ཅང་དེ་འགྱོ་དོ་གི་མ་ཁོ་བསམ་གྱི་འདྲ་ར་བལྟས་ན། དེ་མོ་ཟིག་ཡོད་གོ་རྒྱུ། འདི་100%བཅོས་བསྒྱུར་ཟིག་མ་བརྒྱབ་ནས་བཟུང་སྟེ་ང་ཅག་གི་བསྟན་པ་དེ་མྱུར་དུ་དེ་མེད་ཀྱི་རེད། མྱུར་དུ་འཇིག་གི་རེད། དེ་རིགས་ཡིན་ན་དེའི་ད་ནས་བཟུང་སྟེ་གང་དགོས་གི་ཟེར་ནས་ན། དེ་དགོན་པའི་དགོན་བདག་ཡིན་ན་ད་ངོ་མས་ཅིག་དེ་རང་ཅིག་དེ་སྔགས་པ་ཟིག་ཡིན་པའི་སྒོ་ནས་དགོན་པའི་གྲྭ་ཚང་ཡོངས་རྫོགས་དེ་སྔགས་པ་ཡེད་སྟོན་གྱི་ཟིག་ད་རང་རབ་བྱུང་ཡེད་སྟོན་དགོས་ན་ཡོངས་སུ་རྫོགས་པ་རབ་བྱུང་ཡེད་སྟོན་དགོས་ཟེར་ན་དཀའ་མོ་རེད་ད། ད་འདི་ཅིག་སྐོར་ཨ་ནེ་ཡང་འདི་བླ་མ་ཡིད་བཞིན་ནོར་བུ་འདྲ་ཟིག་ན་གསུངས་མྱོང་། རབ་བྱུང་གི་སྡེ་འདི་ཅིག་བཙུགས་ན་ཡང་ཅུང་ཟད་ཅིག་དེ་སླ་མོ། སྒྲུབ་ཐུབ་ཀྱི་ཟིག་གོས་དཀར་ལྕང་ལོའི་སྡེ་ཁོང་ཐོག་མཐའ་བར་གསུམ་དུ་ཅིག་ཏུ་ཁོ་གོས་དཀར་ལྕང་ལོའི་སྡེ་ཅིག་བརྒྱུད་པ་དང་བཅས་པའི་ཅིག་ཏུ་སྐུ་སྐྱེ་ཡང་དུ་བླངས་ཡོང་མྱོང་ནི་ཟིག་ཡིན་ན། ཁོ་གོས་དཀར་ལྕང་ལོའི་སྡེ་ལ་ཅིག་གུས་པ་འདི་ཡོད་ད། ཡིན་ན་ཡང་དུ་སྔགས་པ་ཟིག་གི་དུ་ཅང་དུ་དཀའ་མོ་ཟིག་དུ་ཡིན། གང་རེད་ཟེར་ན་གཅིན་མ་རབ་དང་ཡར་འདྲེན་དུ་ཐུབ་ནི་ཟིག་ཨེ་རེད་ཁྱོ། དུ་མ་ཡིན་ནས་བཟུང་སྟེ་ཁྱོད་ཅིག་ཏུ་ཐོག་དང་བོ་རང་ལས་ཐབས་དུ་སྔོན་དུ་སོང་ད་དེ་ཐེངས་གཉིས་པ་གཞན་ལས་ཐབས་དུ་ན་ཁྱོད་འགྱོ་ཡོད་ཟེར་ན་ཁོང་གི་བདེ་ན་མི་འཛིན་གསུངས་ནས་སྐོར་ཨ་ནེ་ཡང་དུ་དུ་གསུངས་མྱོང་བ། དེ་ཡིན་ན་གཅིག་ངོ་མས་བཤད་ན་དུ་མཐོ་དམན་གོ་རིམ་གི་སྟེང་ནས་བསམ་བློ་བཏང་ན་གོས་དཀར་ལྕང་ལོའི་སྡེ་དུ་ཀླད་ན་ཡོད་ནི་ཟིག་ད་རབ་བྱུང་ངུར་སྨྲིག་གི་སྡེ་དུ་འགབ་ན་ཡོད་ཀྱི་ཅན་པོ་དེ་མོ་འདྲ་ཟིག་གི་ཅིག་ཏུ་གི་ལོག་གི་བསྡད་ཡོད་ནི་འདྲ། མཐོ་དམན་གི་སྟེང་ནས་རེད། ད་ནི་ཁ་རྩང་དེ་རིང་དུས་རབས་གི་སྟེང་ནས་ཡིན་ནའང་རེད། གང་ཟག་གི་ཅིག་ཏུ་རྒྱུད་ཚོད་ཀྱི་སྟེང་ནས་ཡིན་ན་རེད། སངས་རྒྱས་ཀྱི་བསྟན་པ་དེ་མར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 ་རྒུད་དེ་འགྱོ་གི་ཡོད་དུས་དེ་གོས་དཀར་ལྕང་ལོའི་སྡེ་ཡིན་ཟེར་ཅིག་ངོ་མས་སྣང་བ་གང་ཤར་ཏག་ཏག་ལས་གི་བསྡད་ནས་ཡིན་ནའང་ཅིག་ཏུ་མི་ཉན་གི་ཟིག་ད། ཁོ་ཅིག་རབ་བྱུང་ཡིན་ཅན་པོ་གང་མེད་ན་ལྟོ་ཡོད་མདོག་ཅན་པོ་ཡོད། ཁྱོད་རྒན་མོ་ཅན་རེད། ཁོ་ཅང་དུ་འདི་ན་གཡག་སྡོམ་ཟིག་ཡོད་ཅན་པོའི་སྟེང་ནས་ཐུ་ཐུ་ཡེད་གི་བསྡད་ནས་ཡིན་ན་དུ་མི་རིགས་གི་ཟིག་ང་ཅག་རང་གཞན་ཚང་མས་དུ་དུས་ད་ནས་བཟུང་སྟེ་ཅིག་དུ་བསམ་བློ་ཟིག་བཏང་། ཐུགས་སེམས་ཟིག་ཏུ་བརྒྱབ་ནི་ཡིན་ན། དགོན་པའི་དགོན་བདག་གི་ངོས་ནས་ཡིན་ན། གཅིག་ན་ཁྱོད་དུ་ཁྱོད་ཁེར་གི་ངོས་ནས་ཅི་ལྟར་ཡིན་འགྲོ། ཁྱོད་དགོན་པའི་དགོན་བདག་གི་ས་ནས་ཚ་ཞིང་དུ་ཁྱོད་སོང་ཡ། ད་སྔ་ཁྱོད་གང་ལྟར་ཡིན་འགྲོ། ད་ཅིག་དགོན་པའི་དགོན་བདག་གི་ས་གི་དུ་འདུག་དོ་མེད། དགོན་པའི་དགོན་བདག་གི་ས་གི་ཁྱོད་དགོན་པའི་དགོན་བདག་གི་ཚ་ཞིང་དུ་འགྱོ་དོ་མེད་ན་བསྒྱུར་བཅོས་རྒྱུ་མིན་ན། གལ་ཏེ་ཅིས་ཀྱང་མི་བ་ནས་ན་དགོན་པའི་དགོན་བདག་གི་ས་གི་ཅུང་ཟད་ཧ་ཟར་དེ་བཟི་རེད། ཁྱོད་དགོན་པའི་དགོན་བདག་གཞན་གི་དུ་ས་ར་བཞག་ནི་ཡིན་ན། ད་རུང་ཅིག་འདི་འཇོན་ནི་དང་བ་ནི་ཡོད་ཀྱི་རེད། དེ་རིང་འདི་དགོན་པའི་དགོན་བདག་གི་ངོས་ནས་ཡང་དག་བཅོས་བསྒྱུར་ཟིག་དག་ཅིག་བརྒྱབ། ཁྱད་པར་དུ་དགོན་པའི་དགོན་བདག་ཡིན་ན་རེད། སུ་དང་སུ་ཡིན་ན། ང་ཅག་གི་དག་གྲྭ་བའི་གོན་པ་འདི་ལས་གོ་ནས་བཟུང་སྟེ། དུས་ད་ནས་བཟུང་སྟེ་ང་ཅག་གི་དམིགས་ཡུལ་འདི་རང་གི་ཁེ་ཕན། རང་ཅིག་ཡར་ར་མཐོར་སྐྱེད་ཅན་པོ་དང་རང་གི་དོན་དག་ཅན་པོ་དམིགས་ཡུལ་དུ་མ་ཡིན་པའི། ཅིག་གྲྭ་བ་རང་གི་མདུན་ལམ་པོ་གང་རེད་དག་གྲྭ་བའི་ལས་ཀ་དེ་གང་རེད། དེ་ཕྱོགས་ལ་དེ་ཐུགས་སེམས་ཟིག་ཏུ་བཏང་བསྡད་དུས་དེ། དེ་ང་ཅག་གི་དེ་ད་སྔ་ལས་རྒྱུ་ཅན་པོ་དགོན་པའི་དགོན་བདག་ཡིན་ན་བསྒྱུར་བཅོས་མོ་ཟིག་ཏུ་དེ་རྒྱག་དགོས་ཀྱི་དེ་ལོག་བསྡད་ཡོད་གི་ཟིག་དེ་རེད་ན་དེ་དགོན་པའི་དགོན་བདག་རྣམ་པའི་འདྲ་ཟིག་ཡིན་ན་ཅིག་རང་གི་ཅིག་ཁེ་ཕན་ཏག་ཏག་ལ་འདང་རྒྱག་ས་ཅན་པོ་མ་ཡིན་པའི་སྟེང་ནས། དུས་ད་ནས་བཟུང་སྟེ་རང་གི་གྲྭ་ཚང་དེ་ཡང་མིན་ན་ཁོ་དེ་གོས་དཀར་ལྕང་ལོའི་སྡེ་ཟིག་དང་། ཡང་མིན་ན་རབ་བྱུང་ངུར་སྨྲིག་གི་སྡེ་གཉིས། གོས་དཀར་ལྕང་ལོའི་སྡེ་ཡིན་ན་ད་ཅིག་དེ་ཁ་རྩང་དེ་རིང་འདྲ་ཟིག་ན་ད་ལྟ་ཟེར་རྒྱུ་ཚ་ཞིང་དེ་གི་སྟེང་ནས་འགྱོ་དགོས་ན་ཧ་ཅང་དཀའ་མོ་ཟིག་རེད་ད། ད་མ་མཐའ་ཡང་ཡུམ་ཆེན་ཟིག་ཡིན་ན་དེ་ཡོངས་རྫོགས་དགེ་བསྙེན་གི་སྡོམ་པ་མ་མཐའ་ཡོད་དགོས་ས་ཟིག་དེ་ཁྱེད་རྣམ་པས་ཐུགས་སེམས་ཟིག་བཏང་རོགས་ཡེད་དགོས། གང་རེད་ཟེར་ན། ད་ཁ་རྩང་དེ་རིང་འོ་ན་ཁམས་ཕྱོགས་གི་དེ་ཁམས་ཁུལ་གི་ནང་བསྟན་རིས་མེད་དར་བའི་གྲོས་ཚོགས་ཟེར་རྒྱུ་ཟིག་ཐེངས་གཉིས་གི་བར་དག་ཅིག་འཚོགས། འོ་དེ་གི་དོ་ཚིགས་ཐེངས་གསུམ་པའི་འགོ་འཛིན་རྒྱུ་རེད། དེ་འཕྲོ་ཡོད་ན་རྫ་ཆུ་ཁའི་འདྲ་ཟིག་ཡིན་ན་དེ་བསམ་བཟང་རེ་འབོད་ཚོགས་འདུ་ཟེར་རྒྱུ་ཟིག་ཅིག་རེད། དེ་རང་གི་གོ་ཚུལ་ཟིག་ཁྱེད་རྣམ་པ་ལ་ཞུས་ན། དེའི་ཐ་ཚོད་དེ་ཁོང་རྣམ་པ་མང་བོ་ཟིག་དེ་བསྟན་འཛིན་གི་སྐྱེས་མང་བོ་ཟིག་གདན་ཐོག་གཅིག་ཏུ་འཚོགས་ཐག་གཅོད་ཆི་ཟིག་ཡེད་ད་ཟེར་ནས་ན། འོ་དེ་དགོན་པའི་དགོན་བདག་ཡིན་ན་ཡང་ཟེར། འོ་དེ་ཁྱོད་སྔགས་པ་ཡིན་ན་ད་ཁྱོད་སྔགས་པའི་ས་ག་ར་བུད་ད་ཆོག་ཁྱོད་དགོན་བདག་མ་ཡེད་ཟེར་རྒྱུ་ཅན་པོ་དེ་མི་ཟེར། ཆི་ཟིག་རེད་ཟེར་ན། ཁྱོད་དགོན་བདག་གི་ས་གར་སྡོད་དང་། ཁྱོད་དགོན་བདག་གི་དེ་ས་ཟིན་དགོ། ཁྱོད་དགོན་བདག་གི་ཚ་ཞིང་ཁྱོད་ལྡན་དགོ་ཟེར། འོ་དེ་རེད། དེར་ཡིན་ན་ཁྱོད་དགོན་བདག་མགོ་ནས་བཟུང་སྟེ་ཟེར། གྲྭ་ཆུང་མཐའ་བརྟེན་པ་ཡན་ཆོད་ནས་བཟུང་སྟེ། ད་ད་སྔ་ཅིག་ཡུམ་ཁྲིད་དེ་བསྡད་དོ་ནི་ཟིག་དེ་ཡིན་ན་མ་མཐའ་ཡོངས་རྫོགས་དགེ་བསྙེན་གྱི་སྡོམ་པ་ཟིག་ཡོད་དགོ་གི་གསུངས་ནས། དེའི་སྟེང་གི་ཐག་བཅད་ཟིག་ཡིན་རེད། ཐག་བཅད་ཟིག་ཡིན་ད་དེ། ཐག་བཅད་ཟིག་ཡིན། ཐག་བཅད་ཡོངས་རྫོགས་དགེ་བསྙེན་དགོ་གི་རེད། ད་དེ་ཡུམ་རང་རང་སོ་སོ་ལ་ཡུམ་100་དེ་ཡོད་ནི་ཡིན་ན་དེ་ཁུར་གི་བདག་པོ་རེད། བདག་པོ་ཁུར་ག་རེད། དེ་ཧ་ནི་བ་དེ་མ། ད་དེ་མ་ཡིན་པའི་ཅིག་འདི་ན་ཅང་དེ་འདྲ་དང་མི་འདྲ་མང་ལས་ནི། ཅིག་འཇིག་རྟེན་དེ་མྱི་གི་བལྟས་ཡོང་ནས་ན་འཇིག་རྟེན་མྱིའི་ལས་ཀ་མ་ཡིན་པའི་དེ་མོའི་ཞབས་ཞུ་བཙོག་པ་ལས་ནི་ཡོད་རེད། དེ་བླ་རྒན་ཆ་གི་ནང་ན་འདྲ་ཟིག་དེ་ཅན་པོ་དེ་བསྒྱུར་བཅོས་བརྒྱབ་ད་དེ་ཁྱོད་ད་ནས་བཟུང་སྟེ་གཅིག་ཡིན་ན་གཅིག་གི་གོ་ཆོད་རྒྱུ། གཉིས་ཡིན་ན་གཉིས་གི་ཆོག་ཤེས་ཡོད་དགོས་རྒྱུ། འོ་དེ་ཅན་པོའི་སྟེང་གི་དེ་འདུག་རྒྱུ། དགོན་པའི་དགོན་བདག་ཡིན་ན་དེའི་སྟེང་གི་འདུག་རྒྱུ། དེ་འཕྲོ་གྲྭ་བ་ཡིན་ན་ད་ཅིག་སྔ་ཆོད་དེ་ཅིག་ཕྱི་རྐྱེན་ནང་རྐྱེན་མང་བོ་ཟིག་གི་སྟེང་ནས་ཅིག་ཡུམ་རེ་ཁྲིད་ད་ནི་དེ་མོ་ཡོད་རེད་ད། དེ་ཚོ་ཡིན་ན་དེ་རྩ་བཞི་ཆང་ལྔ་ཡོངས་རྫོགས་དགེ་བསྙེན་གི་ནང་ནས་རྩ་བཞིའི་ནང་གི་ལོག་གཡེམ་སྤང་རྒྱུ། དེའི་སྟེང་གི་ཐག་བཅད་དེ་ཡིབ་ད་དེ་ཁྱེར་ཡོང་ན། ཁམས་ཕྱོགས་གི་འདྲ་ཟིག་ན་དགོན་པ་མང་ཟིག་དེ་དེའི་སྟེང་ང་དེ་འགྲོ་དང་འགྲོ་བཞིན་པའི་སྒང་རེད། རྫུན་ཞིག་མིན། ཁྱེད་རྣམ་པས་དེ་ཉམས་མྱོང་རྒྱུས་ལོན་གྱིས་ད་གོ། རྫ་ཆུ་ཁའི་ཕྱོགས་ནས་འདྲ་ཟིག་ན་དགོན་པ་ལྔ་དྲུག་ཡར་མར་དེ་མོ་ཟིག་དེ་ཐོག་དང་བོ་ད། དགོན་པ་དེ་ཚང་ང་དེ་གྲྭ་བ་400་ཡོད། ད་གྲྭ་བ་200་དེ་དེ་ཡུམ་ཅན། དེ་བརྒྱ་དེ་ཅང་སྡོམ་པ་ལེན་ནས་བླངས་མེད་ནི་དེ་མོ་གི་གནད་དོན་ཡོད་ཚང་ང་དེ་ཡག་གི་རེད། ད་ད་སྐབས་ཆི་ཟིག་ཡེད་ག་གི་ཟེར་ན། ད་ཡུམ་བླངས་ཚར་ནི་ཡོངས་སུ་རྫོགས་པ་ཐམས་ཅད་པོ་ཡོངས་རྫོགས་དགེ་བསྙེན་དུ་སྒྲུབ་པའི་དེའི་སྟེང་དུ་དེ་བསྡད། ཡུམ་ཞུས་མེད་ནི་ད་ཅིག་རང་ང་ཆ་ག་རྙིང་མའི་ཕྱོགས་དེ་མོ་གི་ཅང་དེ་བཙོག་པ་ངན་པ་ཟིག་དེའི་བར་ལོང་ཟིག་གི་ཅིག་གང་གི་ས་རྫ་མ་ཆོད་ནི་དེ་མོ་གི་གོན་པ་ཟིག་ནི་གོན་ཡོད་ནི་དེ་མོ་ད་ལྟ་བཟེ་འདྲ་ཟིག་གང་ཟག་གི་ཚོད་གང་ཟག་གི་མི་ཟིན་གི། ད་ཕྱི་སོ་དེ་སོང་ནས་ན་གང་ལྟར་ཡང་དེ་ཁྲིམས་སྲུང་ཡོད་མེད་དེ་ད་ཅིག་ལག་ལེན་ཕྱི་སོ་སྟེང་ནས་བལྟས་འགྱུར་དགོས་ནི། དེ་རིང་འདི་སྡོམ་པ་ནི་གང་ཡང་བླངས་མེད་ནི་མང་ཟིག་དེ་ཡོད་དེ། དེ་ཚོ་ཡོངས་སུ་རྫོགས་པ་ཐམས་ཅད་པོ་གཅིག་གྱུར་གྱི་སྟེང་ནས་སྡོམ་པ་དེ་དག་དགེ་ཚུལ་སློང་གི་སྡོམ་པ་དེ་བླངས་ཡས། དེ་རིང་ད་དེ་ཁྱོང་ནི་དགོན་པ་ལ་བསྒྱུར་བཅོས་བརྒྱབ་བས་དེ་འགྱོ་ཡག་གི། དེར་ཡིན་ན་ད་ད་རུང་ཅིག་དེ་རྫ་ཆུ་གི་ཕྱོགས་ནས་འདྲ་ཟེར་ན་མ་བ་ས་མ་འདང་ས་ཟེར་གོ། དེའི་སྟེང་ང་ད་རུང་ཅིག་བསྒྱུར་བཅོས་རྒྱག་དོ་མེད་ཚ་ཡག། ཐོག་དང་བོ་ད་དེ་མོ་ཟིག་རྩ་བ་ནས་ཡོང་རྒྱུ་ཡོད་ནི་མ་རེད། དེའི་སྐད་ཆ་དེ་བཤད་དོ་མི་ཉན་མ་གཏོགས་མི་དགེ་འདུན་པ་ནང་འཁྲུག་ག་ལོག་འགྱོ་འདྲི། དེ་མོ་དེ་གསུང་རྒྱུ་ཟིག་རེད། དེ་མོ་ཟིག་དེ་རང་གི་ཞུ་བ་ཆི་ཟིག་ཕུལ་མྱོང་ཟེར་ན། དེ་ལ་དྲག་རྒྱུ་རེད་འོ། རྒྱུ་མཚན་ལོ་རྒྱུས་དག་ཅིག་ཞུས་ཡི་དེ་ཁོང་རྣམ་པ་ལ། འོ་མི་འདོད་གོ་ཟེར་ཡི་དེ་དགེ་འདུན་པ་ཟེར་གོ་གི། ད་ཅང་དགེ་འདུན་པ་ཟེར་དགོས་འདྲི་དེ། ཐུགས་རྒྱུད་དེ་དགེ་བ་ལ་འདུན་པ། དེ་ཚོའི་སྟེང་ནས་བསམ་བློ་བཏང་དུས་དགེ་འདུན་པ་ཡིན་དགོས་ཀྱི་རེད། དེར་ཡིན་དུས་ཁོང་ཚོ་ཚང་མའི་མང་ཆེ་བ་དེ་འོ་ད་སྔར་ལྟ་བུ་ཡིན། འོ་དེ་འདི་ན་དེའི་དེ་འདི་ན་ཡུམ་ཆེན་ཡིན་རུང་ད་ཡོངས་རྫོགས་དགེ་བསྙེན་གྱི་སྡོམ་པ་ཟེར་གྱི་ཟིག་དེ་སྲུང་དགོས་དོན་ཅང་མེད། སྐྱེ་ར་ཞོག་ཅང་པོ་100%གི་ནང་ནས་70་ཡན་ཆོད་ད་བུད་དེ་ཞོག་ག་ཞོག། དེའི་སྟེང་ནས་ད་རུང་ཨུ་ཚུགས་ཡེད་བསྡད་དེ་ཁྱོད་གླེན་པོའི་ཕུང་བོ་ལ་ཅང་པོ་ཡེད་བསྡད་དེ་དེ་རིགས་སྒོར་སྒོར་མ་ཡིན་ནས་བཟུང་སྟེ་ཅང་འགལ་བ་ཅང་འགྱོ་འགྱོ་གི་མ་གཅིག། གཉིས་ན་དེ་མོ་གི་ཅིག་དེ་གྲོས་གཞི་རེ་བཏོན་ནོ་ན་ཁྱེད་ཅག་གིས་ནག་ཉེས་ཆེ་ཅིག་རེ་མིག་རེ་ཟེར་ན་འགབ་གི་བསྡད་དེ་ཕྱག་འཚལ་དགོས་ན་འཚལ། འོ་དེ་འཇིག་རྟེན་པའི་དཔེ་ཟིག་མ་མཐོ་བར་དུ་བརྩིགས། མ་རུང་བར་དུ་སྐྱུར་བཏོན་ད་ཅིག་ལས་ཀྱི་བཟོ་གི་རེད། ཁྱོད་ཆེ་ན་ང་ཆེ་ཅང་པོའི་སྟེང་ནས་ཅིག་དེ་ང་ཆ་ད་སྔ་བླ་རྒན་ཆ་གི་ལས་ལས་དེ་ས་གི་མི་འདུག་ད། ཅང་འགལ་འགྱོ་གི་ཡོད་ཀྱི་མ་རེད། འོ་ཞུ་མྱོང་ང་། འོ་དེ་འདྲ་ཟིག་གི་བླ་མ་དཀོན་མཆོག་གསུམ་ལ་གསོལ་བ་འདེབས་སའི་སྟེང་ནས་ཁོང་རྣམ་པས་དེ་ལས་ཀ་ཟིག་ལས་ཁྱེར་འོང་དུས། ད་སྐབས་ཅིག་དེ་ལས་ཀ་ལས་ཡོད་ནི་དགོན་པ་ལྔ་དྲུག་དྲུག་བདུན་ཟིག་རེད། དེ་ཐམས་ཅད་པོ་འདྲ་ཟིག་ན་ཅིག་སྔར་དང་གཞི་ནས་མ་འདྲ་བའི་ད་རྙིང་མའི་དེ་རྙིང་དགོན་ཏག་ཏག་རེད། དེར་ཡིན་དུས་དེ་ད་ལྟ་ཟེར་རྒྱུ་རེད། ཕྱོགས་གཉིས་སུ་བཅད་ནས་ད་སྔགས་པའི་སྡེ་ཟེར་གྱི་དེ་གཅིག་ཏུ་ཡོངས་རྫོགས་དགེ་བསྙེན་གྱི་སྡོམ་པ་ཟིག་ཏུ་ལེན་དགོས། དེའི་སྟེང་ནས་ལོ་གཅིག་གི་ནང་ཞག་མ་100་པའི་བར་འདྲ་ཟིག་ན་མ་མཐའ་དེ་གི་ཟླ་བ་གཅིག་དེ་མོ་ཟིག་མཚམས་བསྙེན་སྒྲུབ་ཡེད་ཁྱོད་འདུག་དགོས་ཀྱི་ཟིག། ཨོ། ད་དེ་མ་ཡིན་པའི་ད་རུང་ཅིག་དབྱར་རྩྭ་དགུན་འབུ་རྐོ་རྒྱུ་ཟེར་གྱི་འདྲ་འདྲ། འདི་མོ་གི་ལས་ཀ་བཙོག་ཟིག་གཅིག་ཀྱང་ལས་མི་ཉན་གྱི་ཟིག་ཏུ། ཨོ་དེ་རབ་བྱུང་ཕྱིའི་འགོ་བ་ཁྱི་དང་སྐྱ་ཚིག་ད་དགེ་འདུན་པ་ཕྱིའི་འགོ་བ་ཅིག་ཏུ་ཁ་ནས་གླེང་བརྗོད་ཐོན་ནོ་སྐྱ་གི་ལས་ཀ་དེ་ལས་མི་ཉན་གྱི་ཅང་པོ་ཁྲིམས་སྒྲིག་ལམ་དུ་བཞག་དུས་དེ་ཐམས་ཅད་པོ་རྩི་ཟ་ཟ་སྨན་དག་དག་ཡེད་བསྡད་དེ་ཁྱོང་ནི་དགོན་པ་མང་ཟིག་ཏུ་ལམ་ཕྱོགས་དེའི་སྟེང་ན་ཞུགས་འགྱོ་བ་གི་ན། དེར་ཡིན་ན་དཔེར་ན་དུ་ད་མགོ་ལོག་གི་ཕྱོགས་འདི་ཕྱོགས་འདྲ་ཟིག་ཡིན་ན། ཁྱེད་རྣམ་པ་འདི་ན་བསྟན་འཛིན་གྱི་སྐྱེས་བུ་དགོན་པའི་དགོན་བདག་གཙོ་བོ་མང་བོ་ཟིག་ཏུ་བཞུགས་ཡོད་ན། ཕྱོགས་དེ་ཕྱོགས་ཨ་ཅིག་སྐྱོད་ཐུབ་ཀྱི་ཨེ་རེད། དེ་མོ་གི་གནད་དོན་སྤྱིར་བཏང་གི་ཅང་དུ་ཁ་ཚང་ཡང་མིན་ན། དགེ་ཚུལ་སློང་ཏག་ཏག། ཡང་མིན་ན་ཅིག་ཏུ་ཡུམ་ཡིན་རུང་ད་ནི་ཅང་ཡོངས་རྫོགས་དགེ་བསྙེན་གྱི་སྡོམ་པ་དེ་གཞིར་རྩ་བཞག་ནས་དེའི་སྟེང་ནས་ཅང་མཚམས་བསྙེན་སྒྲུབ་སྒོམ་ཉམས་ལེན་དེའི་སྟེང་བཞུགས་ཡོད་ནི་ཏག་ཏག་ཡིན་ན་ཅང་མི་དགོས་གི། དུ་ཁ་ཚང་དེ་ཅིག་ཤ་ཟིག་སྤང་མི་སྤང་འདྲ་ཟིག་རེད། དེ་མོ་འདྲ་འདྲ་ཅིག་ཏུ་ས་འདི་ཕྱོགས་ལ་ཆར་གྱིས་མ་གི། དེ་མ་ཡིན་ན་དུ་ཁམས་ཕྱོགས་ནས་འདྲ་ཟིག་ན་མང་ཟིག་ཏུ་དེ་ཕྱོགས་ལ་སྐྱོད་དོ་དོ་ལྟ་རྒྱུ། བསྟན་འཛིན་གྱི་སྐྱེས་མང་བོ་ཟིག་གདན་ཐོག་གཅིག་ཏུ་འདུས་ནས་ཐག་བཅད་ཡོང་ནས་ན། ཁྱེད་རྣམ་པས་ཡང་དེ་ལ་རྒྱབ་སྐྱོར་ཟིག་དང་། ཁྱེད་རྣམ་པ་ཡང་ཕྱོགས་དེ་ཕྱོགས་ལ་དུ་འགྱོ་རྒྱུ་ཟིག་ཏུ་ཀྱག་ཀྱག་ཏུ་གལ་ཆེ་གི་བསམ་གི། འོ་དེར་ཡིན་དུས་དེ། ད་འདི་ན་དུ་འདི་དགོན་པའི་དགོན་བདག་གཙོ་བོ་ཞིག་ད་དེ་ཁྱོང་ནི་དེ་མོ་གི་དུ་ཁྲིམས་གི་སྟེང་ནས་ཟེར་དགོས་བ། སྒྲིག་ཁྲིམས་དེའི་སྟེང་ནས་འགྱོ་རྒྱུ་དེ་རེད། སྒྲིག་ཁྲིམས་དེའི་སྟེང་གི་དུ་འགྱོ་དགོས་ཀྱི་རེད། ཀུན་སྤྱོད་གི་སྟེང་ནས་འདྲ་ཟིག་ཡིན་ན་དེ་རེད། དེ་འདི་དེའི་ཀུན་སྤྱོད་སྒྲིག་ཁྲིམས་དེ་དག་ཅིག། འོ་ད་དེ་མ་ཡིན་པའི་དུ་སྤྱི་ཚོགས་གི་སྟེང་གི་སྒྲིག་ཁྲིམས་ཡིན་ན་རེད། འདི་ཚོ་ཚང་མ་ཐམ་དུ་ང་ཅག་གི་དུ་དགེ་བཅུའི་ཁྲིམས་ཟེར་གྱི་དུ་ཉན་གྱི་མི་ཉན་གྱི་ཅང་པོའི་སྟེང་ནས། དགེ་བཅུའི་ཁྲིམས་གི་ནང་ན་དུ་སྤྱིར་མང་ཚོགས་ཀྱི་ཁྲིམས་ཡང་ཡོད་གི། དུ་འདིའི་ནང་ན་བླ་སེར་གྱི་ཁྲིམས་ཡང་ཡོད་གི། དེ་རིང་དུ་འདྲ་ཟིག་ཡིན་ན། ལོ་རྒྱུས་རྣམ་གྲངས་དུ་ཞིབ་ཅིང་ཕྲ་བའི་སྒོ་ནས་སྤྱིར་ན་མང་ཚོགས་ལའང་གཅིག་བཤད། གཉིས་ན་དུ་དགོན་པའི་དུ་གྲྭ་ཚང་ལ་ཡང་ཡང་ནས་ཡང་དུ་གོ་བརྡ་ཟིག་སྤྲད་དེ། དེའི་སྟེང་ནས་མང་ཚོགས་མང་བོ་ཟིག་གི་ཐུགས་སེམས་དང་བསྟུན་ནས་70%་ཡན་ཆོད་ལ་བུད་དེ་ཁྱེར་འོང་ན། དེའི་སྟེང་ཐག་བཅད་དེ་དུ་ཁྲིམས་སྒྲིག་ལམ་ཟིག་དུ་གཅིག་བཞག་ན། དེའི་སྟེང་ཡན་ཆོད་ནས་དུ་ཅང་དུ་སུ་ཅང་པོ་འགལ་སོང་ནས་ན། དེ་ལ་ཁྲིམས་ཆད་པ་གང་ཡོད་ན་དེའི་སྟེང་གི་ལམ་མ་འགྱོ་རྒྱུ། ད་ཁ་སང་བཤད་འདྲ་ཁྲིམས་སྒྲིག་ལམ་གི་སྟེང་ནས་འདི་ན་ཅིག་དུ་ཤོག་སྒོར་འདྲ་འདི་མོ་གི་ཁྲིམས་ཆད་མི་ཉན་ཟེར་གྱི་ཅང་པོ་དེ་རེད། རང་གི་ལྟ་ཚུལ་ཡང་དུ་ཡིན། དུ་བཅོམ་ལྡན་འདས་དགོངས་པ་དང་སྒྲིག་རྒྱུ་མ་གི། དེ་མ་ཡིན་པའི་ཁྲིམས་སྒྲིག་ལམ་ཟིག་དུ་དགོས་གི། དེར་ཡིན་དུས་ཁྲིམས་སྒྲིག་ལམ་དུ་དཔེར་ན་བླ་སེར་གྱི་ཕྱོགས་ནས་འདྲ་ཟིག་དེ་མོ་ཟིག། ད་དེ་མ་ཡིན་པའི་མང་ཚོགས་ཀྱི་ཕྱོགས་ན་ཁྲིམས་སྒྲིག་ལམ་ཟིག་ཡོད་དེ། དེའི་ཁྲིམས་སྒྲིག་ལམ་དུ་མང་ཚོགས་རང་གི་ངོས་ནས་ཡར་ར་ཡོང་ནི་ཁྲིམས་ཟིག། དགེ་བཅུའི་ཁྲིམས་ཟིག་རེད་ནི། དེའི་ཁྲིམས་དུ་གཅིག་ན་དུ་གི་འདི་ན་མང་ཚོགས་ཟེར་གྱི་དུ་རབ་བྱུང་གི་དུ་མང་ཚོགས་ཟིག་དང་ནི། འོ་དེ་འཕྲོ་ཁྱིམ་པའི་དུ་མང་ཚོགས་གཉིས་ཡོད་གི། དེ་ཡིན་དུས་གཉིས་ཀའི་ཕྱོགས་དུ་ན་ཁྲིམས་ཟིག་མེད་ན། ཁ་རྩང་དེ་རིང་ཟེར་ནས་ན། ད་ཅང་དེ་སྨྲ་བརྗོད་རང་དབང་རེད། རང་རང་སོ་སོ་དེ་རང་དབང་དང་འདྲ་མཉམ་ཟེར་རྒྱུ་ཡོད་དགོས་རེད། འོ་དེ་ཡིན་ཟིག་གི་ཁོས་བཤད་དགོས། ཁོས་ལས་དགོས། དེ་མིན་འདྲ་འདྲ་དེ་ཟེར་འགྱོ་རྒྱུ་ཟེར། ཁ་རྩང་དྲི་བ་ཟིག་ད་ངས་དེ་ལན་ཟིག་འདེབས་བསམ་མ་ད་ཞིག་ཡོང་མ་ཐལ། ཁ་རྩང་དེ་རིང་དེང་རབས་ཀྱི་ཅིག་དེ་གི་འགྲོ་ལུགས་ལྟར་ཡོང་དུས། བཅོམ་ལྡན་འདས་ཀྱི་ཐུགས་དགོངས་ཀྱི་སྒྲོམ་གཞི་ལས་འདས་ནས་གསར་བ་ཟིག་ལས་ཆོག་ནི་རེད་ད་ཆོག་ནི་མ་རེད་ཅན་པོ་དྲི་བ་ཟིག་དེ་ཡོད་ཐལ་བསམ། གོ་ཉིད་མིན་ན། རང་གི་འདྲི་ཟེར་ན་100%ར་དེ་གི་ཐག་བཅད་ནས། བཅོམ་ལྡན་འདས་ཀྱི་ཐུགས་དགོངས་དང་འགལ་བའི་སྒྲོམ་གཞི་དེ་ལས་འདས་པའི་དེ་གི་སྒྲིག་ཁྲིམས་ཟིག་དེ། རབ་བྱུང་ངུར་སྨྲིག་གི་སྡེ་ཡིན་ན་གོས་དཀར་ལྕང་ལོའི་སྡེ་ན་མཐའ་གཅིག་ཏུ་འཇོག་རྒྱུ་མེད་པའི་ཁྱབ་ཟེར་གྱི་ཁྱབ་མཐའ་འཇལ་དོན་གྱི། ཆི་ཟིག་རེད་ཟེར། བཅོམ་ལྡན་འདས་ཟེར་གྱི་དེ་ཐམས་ཅད་མཁྱེན་པ་རེད། བཅོམ་ལྡན་འདས་ཀྱི་སངས་རྒྱས་ཀྱི་བསྟན་པ་ནམ་གནས་བར་གྱི་ཁོང་རིག་གི་བསྟན་པ་འཛིན་ལུགས་འཛིན་སྟངས་དང་། ཁོང་རིག་གི་བསྟན་པ་དེ་འདི་མོ་ཟིག་གི་སྒོ་ནས་གནས་དགོས་ཟེར་གྱི་དེ་ཐུགས་དགོངས་ན་ཤར་དགོས་རེད། དེ་རེད་འདི། བཅོམ་ལྡན་འདས་ཀྱི་བསྟན་པ་ལ་བསྒྱུར་བཅོས་བརྒྱབ་ད་དེ་ཁྱོད་ན། དེང་རབས་ཀྱི་བཅོམ་ལྡན་འདས་ཀྱི་བསྟན་པ་ཟེར་གྱི་ཟིག་གསར་དུ་བཟོ་སྟོན་དགོས་ཀྱི་ཡོད་ཟེར་གྱི་ཟིག་མེད་ཟེར། འདི་ན་བཀའ་གདམས་པའི་བླ་མ་རྣམས་ཀྱིས་གསུངས་པ་ལྟར་ཡིན་ན། ལམ་རིམ། དེ་ལམ་གཙོ་རྣམ་པ་གསུམ་ཟེར་གྱི། ལམ་གྱི་གཙོ་བོ་རྣམ་པ་གསུམ་ཟེར་གྱི་ད། སྐྱེས་བུ་ཆུང་འབྲིང་ཆེ་གསུམ་གྱི་དེ་ལམ་གསུམ་ཟེར་གྱི་ཟེར་ག། འདི་ལས་བརྒལ་ད་དེ་ཁྱོད་ན་འགའ་རེ་གིས་དེ་མིན་འདྲ་འདྲ་གསུང་གི། དེང་རབས་ཀྱི་ཆོས་པ་ཟེར་གྱི་ཟིག་ཡོད་དགོས་འདྲ་ནི། དེང་རབས་ཀྱི་ཆོས་པ་ཟེར་གྱི་ད་ཚེ་འདི་ལ་དམིགས་ད་དེ་ཁྱོད་ཚེ་འདིའི་སྟེང་ནས་གཟབ་གཟབ་ཡེད་ཅིག་དེ་རང་གི་འཚོ་བ་ལ་འདང་ཟིག་བརྒྱབ་བས་དེ་འདྲའི་སྡོམ་པ་ཚོ་སྲུང་བསྡད་ན་དེ་མྱིང་དེང་རབས་ཀྱི་ཆོས་པ་ཟེར་ནི་རེད་ཟེར་ད། ད་ཆོས་ཡིན་མིན་ཟེར་གི་འདུག་གི་དེ་ཆོས་དང་འཇིག་རྟེན་ཟེར་གྱི་ཚད་དེ་སྔོན་གྱི་དེ་བླ་མ་རྣམས་དང་དེ་བཅོམ་ལྡན་འདས་རྒྱུན་བཟང་དང་བཅས་པ་ཐམས་ཅད་ཙིག་ས་ཚིགས་ཙིག་ཚད་ཙིག་བཞག་གི་ཐག་ཟིག་བཅད་དེ་བཞག་འདི། དེ་ལས་བརྒལ་ཚར་ནས་བཟུང་སྟེ་དེ་མྱིང་ཆོས་པ་ཟེར་ནི་མ་རེད་ཟེར་གྱི་རེད། རང་འདྲ་ཟིག་དེ་ན་རེད། ད་ནི་ང་ཅག་གི་དེ་བོད་གི་འདྲ་ཟིག་ན་ད་བཤད་ནི་འདྲ་ཟིག་རེད། དེ་བཤད་ན་ཁྲིམས་སྒྲིག་ལམ་གི་སྟེང་ནས་འདྲ་ཟིག་ན་མི་འདོད་བཞིན་དུ་དང་མི་དགོས་བཞིན་དུ་མ་ར་དེ་འཇོག་གི་ཡོད་ན། མང་ཚོགས་མང་ཆེ་བ་དེ་བླུན་དད་ཏག་ཏག་རེད། དེ་ན་ནང་བཞིན་ན་འདི་མཚམས་གི་ཅིག་དེ་ད་འདི་མཚམས་མ་རེད། པདྨ་རྫོང་རེད་གོ་ནི། དེ་དེའི་ཐ་ཚོད་དེ་དེ་འགའ་རེ་གི་དེ་ཅིག་གཏམ་བཤད་གསུང་དུས་ཐ་ཚོད་དེ། དེ་ཅིག་འདི་མང་ཚོགས་མང་ཆེ་བ་དེ་དད་པ་དེ་བླུན་དད་ཡིན་ནི་རེད་ཟེར་དུས། དེ་ལྟ་བ་ལོག་སོང་ནི་རེད་ཟེར་སྐྲག་སོང་རེད་ཟེར། ད་ངོ་མ་ང་ཅག་གི་འདི་མོ་འདྲ་ཟིག་གི་སྟེང་ནས་མར་མར་ཕུང་ཞིང་རྒུད་པ་ཉིད་དུ་ལོག་སོང་རེད་མ་གཏོགས། མང་ཚོགས་མང་ཆེ་བའི་དད་པ་དེ་ང་ཅག་བླུན་དད་རེད་དང་མ་རེད་ཟེར་ན། བླ་མ་ཡིད་བཞིན་ནོར་བུས་སྔ་ཆོད་དུ་གསུངས་མྱོང་། ཆོས་ལུགས་ལ་བླུན་དད་ཟེར་གྱི་དེ་གི་དེའི་སྔ་ཆོད་དུ་རིག་གནས་གསར་བརྗེ་ཆེན་པོའི་ཐ་ཚོད་དེ་དེ་མོའི་སྐད་ཆ་བཀྱག་མྱོང་རེད། ཁོང་ང་དེ་གི་དྲིས་ཁྱེར་འོང་དུས་ཁོང་གིས་ཆོས་ལུགས་ལ་བླུན་དད་ཟེར་གྱི་རྨོངས་དད་ཟེར་གྱི་དེ་མོའི་སྐད་ཆ་ཙམ་ཟིག་ག་དེ་གི་བཤད་ཉན་རྒྱུ་མ་རེད་བསམ། ད་དེ་ཀྱང་ཁོང་ཚོ་ཆོས་ལུགས་ལ་དད་ཞེན་ཡོད་ས་རེད་ཟེར་གྱི། ཆོས་ལུགས་ལ་གཅེས་སེམས་ཡོད་ནོ་མྱི་རེད་ནི་དེ་ཟེར་གྱི་མ་གཏོགས། ཁོང་ཆོས་ལུགས་ལ་རྨོངས་དད་ཟེར་གྱི་སྐད་ཆ་དེ་ཡང་ཁོང་གིས་དེ་གི་བཤད་མ་མྱོང་གསུང་གི་འདུག་སྐོར་ཨ་ནི་ཡང་དུ་གསུངས་མྱོང་། རེད། ད་ནི་ང་ཅག་གི་མང་ཚོགས་ཆ་ག་བླུན་དད་ཟེར་གྱི་དེ་ཚད་མའི་སྐབས་ནས་བཤད་ཀྱི། མི་ཤེས་པ་མ་རིག་པ་ཚད་མིན་གྱི་བློ། འདིའི་སྟེང་ནས་བླ་མ་དཀོན་མཆོག་གསུམ་ལ་དད་པ་འགྱོ་བ་གི་ད་ང་ཅག་གི་མང་ཚོགས། ཤེས་ནས་དད་པ་དེ་ང་ཅག་གི་མང་ཚོགས་ཆ་ག་ལ་ཐོབ་གི་ཡ་གི་དེ་སྔར་ནས་ད་བར་དུ། ད་ལོ་གཉིས་གསུམ་ཟིག་རེད། ད་ང་ཅག་དྲང་མོའི་སྒོ་ནས་སྐད་ཆ་བཤད་ན་དེ་མདོ་དབུས་ཁམས་གསུམ་འདི་ན་དད་པ་འདི་ཤེས་ནས་དད་པ་འཇོག་དགོས་ན་བླ་མ་དཀོན་མཆོག་གསུམ་གི་ཡོན་ཏན་ཆི་མོ་འདྲ་ཤེས་ཡ་གི། འདི་ན་དེ་དཀོན་མཆོག་གསུམ་རྗེས་སུ་དྲན་པའི་མདོ་གི་ནང་ན་དཀོན་མཆོག་གསུམ་གི་ཡོན་ཏན་ཟིག་ཡ་གི། དེ་ཤེས་གི་ཡ་གི་ད་མ་གི། དེ་དག་མ་ཤེས་ནས་བཟུང་སྟེ་གང་ལྟར་ཡང་དེ་དེའི་མྱིང་དེ་བླུན་དད་ཟེར་ན་བླུན་པོའི་དད་པ་ཟེར་གྱི། ཡང་ན་བླུན་པོ་དད་པ་བརྟན། དེ་ལ་སྦྱོར་བའི་དངོས་གྲུབ་བརྙེས། དེ་ཟེར་གྱི་རེད། དེ་ཁོང་རྣམ་པས་ཡང་གསུང་གི་རེད་མ་གཏོགས་མི། དེ་བླུན་པོའི་དད་པ་སྐྱེ་གི་བསྡད་ན་དངོས་གྲུབ་ཡང་གཅིག་ཀྱང་འབྱུང་རྒྱུ་དང་དེ་ཟེར་གྱི་མ་རེད། ད་བླུན་པོའི་དད་པ་རེད་ཟེར་ན་རེད་ཟེར་གྱི་རེད། དེ་མྱིང་བླུན་དད་རེད་ཟེར། མ་ཤེས་པའི་དབང་གིས་དཀོན་མཆོག་གསུམ་ཟེར་གྱི་དེ་རང་བཟང་ནི་རེད་བསམ་གི་བསྡད་རེད། ཡ་བཟང་ན་བཟང་སྐྱིད་པོ་ཅོག་ཅོག་ཤོད་ཟེར་ན་དཀོན་མཆོག་གསུམ་གི་ཡོན་ཏན། དཀོན་མཆོག་གསུམ་གི་ནུས་པ། བླ་མ་དཀོན་མཆོག་གསུམ་ལ་སྐྱབས་སུ་འགྱོ་དགོས་ན་དང་པོ་དེ་བླ་མ་དཀོན་མཆོག་གསུམ་ལ་སྐྱོབ་ཐུབ་པའི་ནུས་པ་ཡོད་པར་ཤེས་དགོས་ན་བླ་མ་དཀོན་མཆོག་གསུམ་གྱི་དེ་ཡོན་ཏན་ཡོད་དགོས། སྐྱོབ་ཐུབ་པའི་ནུས་པ་ཡོད་ན་ད་ཨེ་སྐྱོབ་མི་སྐྱོབ་ཤེས་དགོས་ན་བླ་མ་དཀོན་མཆོག་གསུམ་སངས་རྒྱས་དཀོན་མཆོག་གི་ཐུགས་རྒྱུད་ན་ཐུགས་བརྩེ་བ་ཆེན་པོའི་སྙིང་རྗེ་དེ་ཡོད་པར་གོ་དགོས་བ། དེ་ཙམ་ཟིག་ཡང་མ་གོ་ཡོད། ད་དཀོན་མཆོག་གསུམ་ཟེར་གྱི་ཐུན་མོང་ཟིག་ཡོད་གི་བསམ་གི་བསྡད་རེད། ངོ་མས་བཤད་ན་ངས་བསམ་ནས་ན་ང་ལྟ་ཚུལ་ཆི་ཟིག་ཡོད་ཟེར་ན། ད་ང་ཅག་གི་བོད་པ་མང་ཆེ་བ་དེ་བླ་མ་དཀོན་མཆོག་གསུམ་ལ་བླུན་དད་ཡེད་གི་བསྡད་ནི་དེ་དེའི་བཀའ་དྲིན་དེ་གི་ཟེར། དེའི་ཐུགས་རྗེ་དེ་100%དེ་དེ་བོད་གི་དེ་མང་ཚོགས་ཀྱི་རྒྱུད་ལ་དེ་ཞུགས་ཡོད་ཀྱི་རེད། དེའི་བྱིན་རླབས་དེ་ཞུགས་ནི་རེད། ཆི་ཟིག་རེད་ཟེར་ན་དཔལ་སྤྲུལ་དེ་སྔོན་འགྲོའི་ནང་ན་གསུངས་རྒྱུ་དེ། སྒམ་མོའི་ཁྱི་སོའི་སངས་རྒྱས་ཅན་པོ་རེད། ཁྱི་སོ་ལ་ཡོན་ཏན་མེད་ན་སྒམ་པོའི་དད་པའི་སྟོབས་ཀྱིས་ཟེར་གྱི་ཟེར་ག་ནི་དེ་འདི་དད་པའི་སྟོབས་ཀྱིས་ཡོན་ཏན་དེ་ཡོང་གི་ཟིག་རེད། ང་ཅག་གིས་འདི་ཞིབ་ཆ་ཡེད་དགོས། ད་རེས་ཡང་དེ་གི་ཁྱེད་རྣམ་པ་མང་ཚོགས་འདི་ནང་ན་ཤེས་ཡོན་པ་ཏག་ཏག་ཡིན་གྱི་རེད། མྱི་གཅིག་ཀྱང་མི་ཤེས་གི། ད་ཁྱེད་རྣམ་པས་ཡང་ཅིག་ད་ངོ་མ་རེད། ཅིག་རིགས་པའི་ལམ་ནས་དང་རྒྱུ་མཚན་ལམ་ཏག་ཏག་གི་སྟེང་ནས་གོ་འཇོག་དགོས་ཡོད་ཚུལ་མ་གཏོགས་མ། དེ་མ་ཡིན་ནས་བཟུང་སྟེ་དད་པ་ཟིག་བཞག་ན་དོན་མེད་ཡིན་ཟིག་བསམ་གྱི་དེའི་རྣམ་རྟོག་ཤར་གྱི་ཡང་མ་རེད། ད་དེ་ཤར་སོང་ན་ང་ཅག་ཆོས་གཞུང་དང་འགལ་འགྱོ་གི་ཟིག་རེད། ཆོས་གཞུང་གི་ནང་ན་ཆི་ཟིག་ཡོད་གི་ཟེར་དུས། བླུན་པོའི་དད་པ་ཏག་ཏག་གི་སྟེང་ནས་སོང་གི་བསྡད་ནས་ཡིན་ན་ཁུར་གི་དད་པ་མ་འཆུག་ནས་བཟུང་སྟེ་ཉན་གི་ཡོད་ཟེར་རེད། ད་ང་ཅག་ག་བླ་རྒན་ཆ་གི་ཕྱོགས་ནས་ཏག་ཅི་དེ་འདང་ཟིག་རྒྱག་དགོས། རང་གི་ནམ་རྒྱུན་བསམ་གི་འདུག་ཆི་ཟིག་ཡིན་ཟེར་ན། དེ་ང་ཅག་གི་མང་ཚོགས་དེ་ཆ་གི་དད་པ་གི་སྒོ་ནས་དེ་ཡ་ལོག་གི་བཞག། མཆོད་རྒྱུ་བོ་དག་མཆོད། བྱིན་རྒྱུ་བོ་བྱིན། ཡོད་ན་མཆོད་ས། མེད་ན་ཞི་ས་ཡེ་བསྡད་དེ་བསྡད་དོ་དྲི། རེད། ད་ནི་དགེ་འདུན་པ། འཕགས་པའི་དགེ་འདུན་པ་སྤྱི་ལ་སྐུར་འདེབས་ཕོད་ནི་མ་རེད། རེད། ད་ནི་གང་ཟག་རང་དང་རང་ལྟ་བུ་འདྲ་ཟིག་དེ་ན་ཅིག་ཕྱི་སོ་དག་འདི་གོམ་པ་ཟིག་གོ་ནོ་ནི་མ་གཏོགས། ངོ་མས་ཅིག་ཡོན་བདག་གི་ལག་གི་བསྡད་ནི་ད་དན་ཟས་གཤིན་ཟས་འདི་ཚོ་ད་མ་བོ་ལོངས་སྤྱོད་ཨེ་ཆོག་གི་ཨེ་ཐུབ་གི་ཟེར་ནས་ན། སྤྱོད་མི་ཐུབ་ས་ཅན་པོ་ད་སྤྱོད་ཀྱི་ཆ་རྐྱེན་མེད་ས་ཅན་པོ་ལོག་བསྡད་ད་གི། དེ་རིང་འདི་ད་འདི་ཕྱོགས་ནས་ང་ཆ་བསྒྱུར་བཅོས་རྒྱག་དགོས། དེ་ནམ་རྒྱུན་དུ་དེ་གི་བཞག་ཡོད། རེད། ད་ནི་མང་ཚོགས་རྣམ་པའི་འདྲ་ཟིག་ཡིན་ན། ད་ཅིག་འདི་ན་དཀོན་མཆོག་གསུམ་ལ་སྐྱབས་སུ་སོང་རྒྱུ། ང་ཆ་གི་དགེ་འདུན་དཀོན་མཆོག་ལ་སྐྱབས་སུ་སོང་དུས་དེ་གོས་དམར་སེར་འཆང་བོ་ནི་ཡན་ཆོད་ཐམས་ཅད་པོ་ལ་དད་པ་དགོས་ཟེར་བོ་དེ། དེ་རིང་འདི་སྤྱིར་ན་ཡང་ང་ཆ་གི་འདི་སྐད་ཆ་དེ་མང་ཚོགས་དང་ནི་འདི་སྤྱིར་བཏང་གི་དེ་སྐྱ་བོའི་ཕྱོགས་གི་ན་ཁ་འཁོར་རེ་སྐད་ཆ་བཤད་རྒྱུ་དང་། ང་ཆ་གི་བླ་སེར་ཕྱོགས་ག་ཁ་འཁོར་རེ་སྐད་ཆ་བཤད་རྒྱུ་དེ་གཉིས་ཀ་ཅིག་ཁ་ཁ་འདྲ་ཟིག་རེད། བཅོམ་ལྡན་འདས་གི་ཡང་འདི་ན་དེ་རབ་ཏུ་བྱུང་བ་ལ་ལྟུང་བྱ། དགེ་སློང་ལ་ལྟུང་བྱ་ཡོད། འདི་ཚོ་དེ་གི་དགེ་སློང་གི་སྡོམ་པ་ཞུས་མ་ཚར་གི་བར་ལ་ཁྱིམ་པ་ཆ་ག་ལ་བསྒྲག་མི་ཉན་གསུངས་བ་དེ། དེ་འདི་བསྒྲག་མི་ཉན་གྱི་དེ་རིགས་མང་ཟིག་དེ་ཡ་གི། དེ་རིང་འདི་འདི་མི་ཡི་ཅིག་སྐྱ་སེར་ལྷན་ཅིག་ཏུ་འཚོགས་དུས་ཐུན་མོང་གི་དམིགས་ཡུལ་གཅིག་གི་སྟེང་འགྱོ་དགོས་ཀྱི་སྐད་ཆ་ཡང་མང་ཟིག་དེ། ད་ང་ཆ་ག་རང་རང་སོ་སོ་ཟེར་དགོས། རབ་ཏུ་བྱུང་བ་ཆ་རབ་ཏུ་བྱུང་བ་རང་རང་སོ་སོ་ཁུར་སྟངས་ཟིག་དེ། འོ་དེ་དགོན་པ་དགོན་པ་རང་གི་ཁུར་སྟངས་ཟིག་དེ། ཁྱེད་ཆ་ག་སྐྱ་བོ་སྐྱ་བོ་ཆ་ག་དེ་ཁུར་སྟངས་ཟིག་གི། གཅིག་ན་ང་ཆ་ག་བོད་གངས་ཅན་གི་བསྟན་སྲིད་ཆ་ག་དེ་བདེ་དོན་དེ་དམིགས་ཡུལ་ཐུན་མོང་རེད། ད་ནང་གསེས་གི་ང་ཆ་ག་ཅིག་དེ་མ་འདྲ་ས་ཁི་ཅིག་ཟིག་ཡོད་དུས་དེ་སྐད་ཆ་གི་སྟེང་ད་ན་ཅིག་དེ་རེད་མི་རེད་ཡོད། ད་ཁྱེད་རྣམ་པས་ཡང་ཅིག་དེ་འདི་དེ་བསམ་བློ་བཏང་བླ་རྒན་ཟིག་ཡོང་ད་དེ་ཁྱེད་ཅིག་དེ་འདྲ་དང་མི་འདྲ་མང་བོ་ཟིག་ཟེར་གི་ཅན་པོ། རང་གི་བསམ་གི་སྟེང་ན་བསམ་གི་མེད་ཀྱི་ཟིག་ཁ་གི་མ་བཤད་ཀྱི་ཟིག་གོ་བ་དེ་གི་ནོར་རེད། དེ་མོ་གི་སྐད་ཆ་དེ་དེ་གི་ཁྱེད་རྣམ་པས་དེ་གསུང་ཡོང་མི་ཉན། རྗེས་མ་འདྲ་ཟིག་ཡིན་ན། དེ་རིང་འདི་ཁྱེད་རྣམ་པའི་ཕྱོགས་ནས་འདྲ་ཟིག་ཡིན་ན། ངོ་མས་བཤད་ན་བླུན་པོའི་དད་པ་དེ་དེ་བརྟན་ཏོ་ན། བླུན་པོའི་དད་པ་དེ་འགྱུར་བ་མེད་ཀྱི་ཟིག་ལོག་ཏོ་ན། དེ་གི་ཡང་དེ་གི་ས་གོ་ཟིག་བཅག་གི་ཡོད་དེ། ངས་ནམ་རྒྱུན་དུ་བསམ་གི་འདུག་རང་འདྲ་ཟིག་ཡིན་ན་གཤིན་ཟས་དན་ཟས་ཏག་ཏག་ཏུ་ཟ་གོ་དེ། ད་ཅིག་ཡོན་བདག་ཆ་གི་ངོས་ནས་མཆོད་པའི་ས་མ་སོང་ན་སྦྱིན་པའི་ས་འགྱོ་གི་ཡོད་ཀྱི་རེད་ནི། ཁོང་རྣམ་པས་ཅིག་ཏུ་རྒྱུ་རྫས་དེ་ཆུད་ཟོས་ཟིག་ཨེ་འགྱོ་བ་མ་གཏོགས། ངོ་མས་ང་དང་ང་འདྲ་བ་ཆ་གི་དགོན་པའི་ཁ་རྩང་ཟེར་འདྲ་ཟིག་རེད། ངོ་མས་འདི་ན་ཅིག་འདོན་བྱ་ཟིག་ཟེར་ར་ལེན་གྱི་སུན་ཆོད་ཐམས་ཅད་པོ་བཏང་ནས་མ་རེད་ས་ཟིག་དང་མ་འདང་ས་ཟིག་ཧ་ལས་པ་མོ་ཟིག་ད་ང་ཆ་གི་བླ་སེར་ཆ་གི་ཕྱོགས་ནས་བསྒྱུར་བཅོས་རྒྱག་དགོས་ས་ཟིག་རེད། ཁྱེད་རྣམ་པ་མང་ཚོགས་ཀྱི་ཕྱོགས་ལ་དེ་ཨ་ཙི་ཟིག་དེ་ཕྱོགས་ལ་ཅིག་ཁུར་སྟངས་ཟེར་དགོས་ན་དེ་འགན་ཆེ་བོ་མི་དགོས་ས་ཟིག་ཟིག་རེད། དེ་འདི་ང་ཆ་གི་བླ་སེར་ཆ་གི་ནང་གི་སྒྲིག་ཁྲིམས་བཞག་དགོན་པ་ནང་གི་སྒྲིག་ཁྲིམས་བཞག་སོང་སྟེ་ཆོག་འདྲེ། ཁྱེད་རྣམ་པས་དེ་ཟིག་ན། དམ་པའི་ཆོས་གཞུང་གི་དབང་དུ་བྱས་ན་དེ་བླུན་པོའི་དད་པ་དེ་བཞག་ནས་ན་ཆོག་རྒྱུ་ཟིག་རེད། ད་ཁ་རྩང་དེ་ན་དུས་རབས་ཀྱི་འཁོར་ཕྱོགས་ཟེར་རྒྱུ་དེ་ཆི་མོ་ཟིག་གི་སྟེང་འགྱོ་བ་གི་ཟེར་ནས་ན། འདི་ན་བོད་བརྒྱུད་ནང་བསྟན་ཆོས་ལུགས་ཀྱི་དགེ་མཚན་དེ་གང་རེད། བོད་བརྒྱུད་ནང་བསྟན་ཆོས་ལུགས་འཛིན་ནི་ཆ་ག་ལ་ཕ་ཁྱད་ཆོས་ཟིག་ཆི་མོ་ཟིག་ཨ། དེ་མོ་ཟིག་གི་སྟེང་ནས་ཞིབ་འཇུག་ཡེ་སོང་དུས་གོ་རྒྱུ་རེད། ང་ཆ་རྙིང་མའི་ཕྱོགས་ནས་རེད། ད་གཞི་རུང་ན་དེ་རེད། མ་རུང་ན་དེ་རེད། འཛམ་བུ་གླིང་གི་སྟེང་ན་དེ་གྲྭ་བའི་དེ་ལས་ཀ་ལས་ལུགས་ཟིག་གི་སྟེང་ནས་མ་རེད། དེ་ཀྱང་འཛམ་གླིང་གི་སྟེང་དྲིལ་བསྒྲགས་མང་བོ་ཡིན་རེད། དེ་ན་ནིང་གཞེས་ནིང་འདྲ་ཟིག་ན་འདི་ན། དཀར་མཛེས་རང་སྐྱོང་ཁུལ་གི་སྟེང་ནས་མར་དེ་དཔོན་ཚང་མ་བོ་དེ་མྱི་གཅིག་གི་ལས་ལུགས་ཟིག་གི་མ་རེད། དེ་ཁྱེད་འོང་ནི་དེ་ད་གྲྭ་བ་ཆ་གི་ལས་ལུགས་དེ་འདི་མོ་ཟིག་རེད་ཟེར། ཁྱེད་འོང་ནི་དེ་མང་ཟིག་དེ་ཁ་ནས་གླེང་རྒྱུ་ཟིག་ཐོན་ནས་ཁྱེད་འོང་རེད། ཡིན་ན་ད་ང་ཆ་དེ་སུའི་ནག་ཉེས་རེད་ཟེར་ནས་ན། ད་གྲྭ་བ་ཡོངས་རྫོགས་གི་དེ་གི་ནག་ཉེས་ལོག་སོང་རེད། ཆི་ཟིག་རེད་ཟེར་ན། ཁྱིམ་ཚང་གཅིག་གི་མྱི་གི་མ་ཉན་ན་ཁྱིམ་ཚང་གཅིག་གི་ནག་ཉེས། ཁྱིམ་ཚང་གཅིག་གི་ཟོག་ཟོར་ཡོད་དགོས་ས་ཡིན་དུས། ང་ཆ་གི་དེ་གི་དགོན་པའི་དགོན་བདག་ཡིན་ན་རེད། གྲྭ་བ་ཡིན་ན། འདི་ན་རབ་བྱུང་ཟེར་དགོས་ན། གོས་དཀར་ལྕང་ལོའི་སྡེ། འདི་འདྲ་ཟིག་ན་ངོ་མས་བཤད་ན་གོས་དཀར་ལྕང་ལོའི་སྡེ་ཟེར་གྱི་དེ་མགོ་རལ་བ་བཟུང་། འོ་དེ་འཕྲོ་དེ་ལས་དེ་དུང་རྣ་བརྒྱབ། འོ་དེ་འཕྲོ་དེ་ན་གོས་དཀར་ལྕང་ལོའི་སྡེ་ཟེར་དེ་གོས་དཀར་པོ་འཆང་ངེ་ཁོང་རྣམ་པ་དེ་ཁ་ཁ་འདྲ་ཟིག་ས་གི་བསྡད་ན། ཁོང་རྣམ་པའི་ལས་ཀ་ལས་འོང་ན་དེ་ཁོང་རྣམ་པའི་དེ་མགོ་གི་ནག་ཉེས་བཟོས་ན་ཁོང་རྣམ་པ་རེད། འོ་དེ་ཅིག་དེ་ཡང་དག་པ་ལས་ན་ཁོང་རྣམ་པ་རེད། དེ་མ་ཡིན་པའི་ང་ཆ་གི་དགོན་པ་དེ་ཨ་ན་མ་ན་གཅིག་ཡིན་ད་དེ་ཁྱོད། དེའི་འཕྲོ་ནས་དཔེར་ན་ཡུམ་ཆེན་ཟིག་གི་ཁོ་ཡུམ་ཆེན་དེ་ནི་དེ་འདི་ཁོ་འདྲ་མི་འདྲ་སྔགས་པ་ཡིན་འདྲ་འདྲ་མི་འདྲ་ལས་ལས་དགོས་འདྲ་བཟོས་སོང་ནས་ན། ང་ཆ་རབ་ཏུ་བྱུང་བ་མ་ཆོག་མདོར་ན་བོད་གི་གྲྭ་བའི་ལས་ཀ་ཟེར་ཁྱོད་ནི་ང་ཆ་ཡོངས་རྫོགས་གི་མགོ་དག་ཆུ་དུ་ཁྱེར་དུ་ཁྱེར་འོང་འདྲ། ཆུ་ཁྱེར་ན་དེ་དེར་སྒུར་རེ་འདུག་ན་མ་གཏོགས་ལས་ཀྱི་མེད། ད་གྱོང་ད་ཕམ་ཁ་རང་གི་ཉོ་ཅན་པོ་ཟེར་ནས་ན། ང་ཆ་བསྟན་པ་ལ་འདང་རྒྱག་དགོས། བསྟན་པ་ལ་བསམ་བློ་བཏང་། བསྟན་པ་འདི་ངོ་མས་ཅིག་དེ་རྣམ་པར་དག་པ་དྲི་མ་མེད་པ། འདི་མོ་ཟིག་ཡིན་དགོས་ན། འདི་གང་ཟག་གི་སྐྱོན་འདི་བསྟན་པའི་སྟེང་དུ་འགོ་ཡོང་རྒྱུ་དེ་ད་སྔ་ད་བར་དུ་ང་ཆ་གང་ཟག་གི་མ་ཉན་ནི་རེད། ཁ་རྩང་དེ་རིང་འདྲ་ཟེར་ན། ཆོས་གི་དཔལ་འབྱོར་ལ་བཀག་འགོག་ཡེད་གི་ཡ་གི། ཆོས་གི་ཆབ་སྲིད་གི་སྟེང་ཉན་གི་མ་གི་ཟེར། འདི་ན་དེ་བོད་གི་བསྟན་སྲིད་ལ། བོད་གི་བསྟན་སྲིད་གཙོ་མི་ཞིག་ད་བོད་གི་སྲིད་ལ་འདང་རྒྱག་ནི་ཆ་གི་སྐད་ཆ་མང་བོ་བཤད་གཏོང་རྒྱུ་དེ་ཕྱོགས་གཅིག་ནས་ཁག་མ་གི་བསམ་གི། རང་འདྲ་ཟིག་དེ་ན་ཆི་ཟིག་རེད་ཟེར་ན། ད་ཅིག་དེ་སྔན་ཆད་ཚིག་ངོ་མའི་ཆོས་རྒྱལ་མེས་དབོན་རྣམ་གསུམ་རེད། དེ་ནས་བཟུང་སྟེ་རིམ་པ་བཞིན་དུ་བོད་འདི་ན་བསྟན་པ་ཉི་ཟླ་བཞིན་དུ་ཅིག་ཏུ་གསར་ནི་རེད། རེད། ད་དེ་ནས་བཟུང་སྟེ་རིམ་པ་བཞིན་དུ་རང་རང་སོ་སོ་ཅིག་ཏུ་རང་འདོད་ཏག་ཏག་ཏུ་ལས་བསྡད་དེ་བྱུང་ན། གསར་མ་དང་རྙིང་མའི་བར་འགལ་རྩོད་མང་བོ་ཡོང་། རྙིང་མ་དང་རྙིང་མའི་བར་འགལ་རྩོད་ཡོང་། ཅང་དགོན་པ་དང་དགོན་གྲྭ་བ་རེ་རེ་གི་དོན་ན་དུ་གྲྭ་བ་གཅིག་གི་དོན་ན་དགོན་པ་དགོན་བདག་ཕན་ཚུན་དུ་འགལ་བསྡད་དེ་བྱུང་། མཐར་སྔ་མ་མྱི་30་ཙམ་རེ་དུ་གསར་བྲིས་སོང་ནི་འདྲ། འདི་ཚོ་ང་ཆ་གི་བོད་གི་གྲྭ་བ་ཆ་གི་ནག་ཉེས་རེད་ཟེར་དགོས་པ། ད་གྲྭ་བའི་ནག་ཉེས་རེད་མི་ཟེར། ལབ་ཆེ་གི་ཟེར་ན། འོ་དེ་ཁྱད་པར་ཤེས། ཁྱབ་པར་བྱེད་དགོས་ནི་ཟེར། དགེ་འདུན་པ་སྐུར་འདེབས་རེད་རྒྱུ་རེད་ཟེར། དེ་ངོ་མ་ཕྱོགས་གཅིག་ནས་དགེ་འདུན་པ་སྐུར་འདེབས་རེད་རྒྱུ་རེད། ད་དེ་སྐུར་བ་འདེབས་ནི་ཁུར་གེ་གི་སྟེང་ནས་དེ་ཁུར་སྟངས་ཁུར་དགོས་རྒྱུ་ཟེར་མ་གཏོགས། དེ་གཞན་པ་སུ་ཅང་ཁུར་སྟངས་མ་གི། དེ་ངི་ཆ་གིས་དེ་འོ་དེ་ངི་ཆ་ག་ཟེར་མ་ཡོང་ཟེར། ཁི་ཅི་ཟིག་ཟེར་འོང་ན། ཁྱོད་མིན་ན་དེའི་བཙོག་པ་བར་ཚོ་ངི་སྟེང་ང་ཅིག་བཤད་མ་ཡོང་དེ་ཟེར་གྱི་མ་རེད་མ་གཏོགས། དེ་མྱི་སྡུག་གི་སྐད་ཆ་རེད། ངོ་མས་བཤད་ནས་ཁྱིམ་ཚང་གཅིག་ཡིན་ན་ད་དེ་མྱི་དེའི་མགོ་བ་དེ་ཁྱེར་གི། དེ་ཆད་པ་ཆོད་ཁྱེར་གི། སྒོར་མོ་དགོས་ན་དེ་དགོས། ཁོང་གི་ཅང་སྒོར་མོ་བྱིན་འདོད་མེད་ཀྱི་ན་དེ་མྱི་ངན་གི་ལས་ཀ་རེད། ཚོ་བ་ཟིག་གི་ནང་གི་མྱི་གི་ནག་ཉེས་ཟིག་བཟོས་ཀྱང་ན། ཚོ་བའི་མགོ་བ་བླངས་ན་ཚོ་བའི་ཚོ་དཔོན་དང་བཅས་པ་མྱི་བཟང་ས་འཇོག་པ་གི་མ་གཏོགས། དེ་མྱི་ཁུར་གེ་རེད་ཟེར་ཧ་ར་ནག་ཉེས་དེའི་མགོ་བ་དེ་དེ་ཀྱང་ཧ་ར་ཧབ་ཆག་ན་མྱི་ངན་གི་ལས་ཀ་ཟེར་བོ་དེ། དེ་འདྲ་ཟིག་ངི་ཆ་ག་ཡོངས་རྫོགས་གི་འདི་ཁུར་སྟངས་དེ་ཁུར་དགོས་དུས་དེ། འོ་དེ་ཁོ་གོས་ཁུར་ལྕང་ལོའི་སྡེ་རེད་ཟེར། སྐྱིད་པོ་མ་ཟིག་དེ་འདྲ་མི་འདྲ་ལས་གི་འདུག་ཆོག་རྒྱུ་ཟིག་ད། འོ་དེ་ཁོ་ཅིག་དེ་རབ་བྱུང་གི་སྡེ་ཟེར་སུ་ཟེར་ད་བསྡད་དགོས་ན། ཡང་མིན་ན་ནི་ཁ་ཚང་གི་སྟེང་ནས་དེ་གཅིག་གྱུར་རེད། འདི་ཚང་ནི་གོས་ཁུར་ལྕང་ལོའི་སྡེ་རེད་ཟེར་ཅིག་དེ། དེ་ཅིག་འགྲོ་སྟངས་ཡིན་ན་རེད། གོས་གོན་པ་ཟིག་གོན་སྟངས་ཐམས་ཅད་པོ་ཡང་དེ་གི་དེའི་སྟེང་གི་དེ་བསྡད་དེ། ཁོང་རིགས་ཚང་ཧ་ཟུར་དེ་དེ་གོས་ཁུར་ལྕང་ལོའི་སྡེ་ཟེར་སུ་ཟེར་དེ་སྡོད། རབ་བྱུང་ངུར་སྨྲིག་སྡེ་ཧ་ཟུར་དེ་དེ་གི་འདུག་རྒྱུ་ཡིན་ན། འོ་དེ་ཅང་དེ་གི་ཆོག་འདྲི། དེ་རེད། ད་ཁ་རྩང་དེ་རིང་འདྲ་ཟིག་ན་ད་ད་བྱེད་ཀྱི་དེ་རེད། དེ་ཡིན་དུས་ང་ཅག་གི་ཆི་ཟིག་འདྲ་ཟིག་ཡེ་དཀའ་གི་ཟེར་ནས་ན། མང་བོ་ཟིག་གི་ད་ཡུམ་ཆེན་ཡིན་ན་ཁོང་རྣམ་པ་ཐམས་ཅད་པོ་སྔགས་པའི་སྡེ་ཟེར་དགོས་ན་འདྲ་གི། འོ་དེ་གི་འདི་ན་འདི་དགེ་བསྙེན་གི་སྡེ་ཟེར་གྱི་དེ་མོ་ཟིག་ད་བཙུགས། རབ་བྱུང་གི་སྡེ་ཟེར་གྱི་དེ་སུ་ཟུར་དེ་ཅིག་བཞག། དེ་མོ་ཟིག་གི་སྟེང་ནས་འགྱོ་བ་གི། དེ་ཅང་སག་གཅིག་གི་ཅང་དེ་ནང་འགལ་ཡོང་གི་མ་གི། དགེ་འདུན་པ་ནང་འཁྲུག་ཡོང་གི་མ་གི། ཡོང་གི་མ་གི། དེ་ཚོ་ལའང་ཁྱེད་རྣམ་པས་ད་རེས་ཚོགས་ཐོག་འདིའི་སྟེང་ནས་ཡང་ཐུགས་སེམས་རེ་གཏོང་རྒྱུ། རྗེས་མ་ཡང་དེ་གི་ཁ་ཕྱོགས་དེ་ཕྱོགས་འགྱོ་ཐུབ་ཀྱི་རེད་དམ་མ་རེད། དེ་རེད། དཔེར་ན་བླ་རུང་སྒར་ལ་བསམ་བློ་བཏང་ནས་ན། སྟོད་ན་ལྔ་རིག་ནང་བསྟན་སློབ་གླིང་། དགེ་ཚུལ་སློང་ཏག་ཏག་རེད། འགབ་ན་ཉིས་ཚོགས་དེ་གི་རང་གྲོལ་གླིང་འདྲ་ཟིག་དེ་ན། འགབ་ན་ལེགས་ཚོགས་ཆོས་འཕེལ་གླིང་འདྲ་ཟིག་དེ་ན་དགེ་བསྙེན་ཏག་ཏག་གི་སྡེ་རེད། སྡེ་གཉིས་ཀྱི་ནང་དུ་ན་འགབ་ན་དེ་ཁྱིམ་པའི་སྡེ་བོ་དེ། བླ་ན་རབ་བྱུང་གི་སྡེ་དེ་གཉིས་ཁ་ཁ། དེ་གཅིག་ན་དེ་སྐྱིད་སྡུག་མཉམ་ཁུར་ཡེ་བསྡད་དེ་ཁྱོད་ནི་བླ་རུང་སྒར་གཅིག་ཟེར་གྱི་ཅང་པོ་དེའི་སྟེང་གི་འགྱོ་གོ། དེ་འདི་དགོན་པ་འདྲ་ཟེར་ན་དེ་ཚང་གི་དེ་གོས་ཁུར་ལྕང་ལོའི་སྡེ་ཟེར་དགོས་ན་འདྲ། འོ་དེ་འདྲ་སྔགས་པའི་སྡེ་ཟེར་དགོས་ན་འདྲ། འོ་དེ་འདི་དགེ་བསྙེན་གི་སྡེ་ཟེར་གྱི་ཟིག་ད། དེ་འཕྲོ་རབ་བྱུང་གི་སྡེ་ཟེར་གྱི་ཟིག་གཉིས་ཡོད་ཀྱི་ཅང་པོའི་སྟེང་ནས་སོང་། སྤྱིར་བཏང་གི་སངས་རྒྱས་ཀྱི་བསྟན་པ་ཐམས་ཅད་པོ་ལ་ཁྲག་སྟེང་དུ་འོས་ཟིག་རེད། དེ་མ་རང་རང་སོ་སོའི་མདུན་ལམ་གི་སྟེང་ན། རབ་བྱུང་འདྲ་ཟིག་ན་ཁྲིམས་253པོ་འདང་རྒྱག་དགོས་ས་ཟིག། སྔགས་པ་འདྲ་ཟིག་ན་ད་རྩ་བཞི་ཆ་ལྔ་དེ་ཐམས་ཅད་ཀྱི་ཡོངས་རྫོགས་དགེ་བསྙེན་གཞི་བཞག་ཟིག་གི་སྟེང་ནས། བསྐྱེད་རིམ་རྫོགས་རིམ་འདི་ཚོའི་སྟེང་ནས་སངས་རྒྱས་ཀྱི་བསྟན་པ་གི་ལྕགས་རི་ལྟ་བུ་ཟིག་གི་ཚ་གི་བསྡད་བསྡད་དེ་ཁྱོད་འོང་ན། དེ་འཕྲོ་གི་འགལ་བ་མཐུན་སྒྲིལ་ཅང་པོ་འདིའི་སྟེང་ང་དེ་འདུག་དགོས་ཀྱི་ཅང་པོ་དེ་མོ་འདྲ་ཟིག་གི་དེ་འགྱོ་དགོས་མ་གཏོགས། ད་འདི་ཁྱབ་ལུགས་རིས་ལུགས་ཡེ་བ་ཚོང་ནས་བཟུང་སྟེ་ཅང་ངོ་མས་བཤད་ནས་ན་ཅང་དེ་ཡག་པ་ཟིག་ཅང་རེད་མ་གི། དེ་འདི་སྔགས་པའི་ཕྱོགས་ཡིན་ན་སྔགས་པའི་ཕྱོགས་གི་བསྡད། རབ་བྱུང་ཕྱོགས་ཡིན་ན་རབ་བྱུང་ཕྱོགས་གི་འདུག་གི་ཅང་པོ་དེ་མོ་འདྲ་ཟིག་གི་སྟེང་ནས་དེ་སོང་ནི་ཡིན་ན། དེ་གི་ཅིག་དེ་ཅུང་ཟད་དེ་ཉན་གི་ཡོད་དེ། ད་ད་སྔ་ལས་ཀྱི་དེ་ང་ཅག་གི་འདི་ནང་དུ་ན་དེ་མ་རེད་ཀྱི་ཟིག་ད་མང་ཟིག་དེ་བཅོས་བསྒྱུར་མོ་ཟིག་དེ་རྒྱག་དགོས་ནི་ཡིན་ན། འོ་དེ་དགེ་འདུན་པའི་ཕྱོགས་ནས་འདྲ་ཟིག་ཡིན་ན། ཁྲིམས་འདི་ཐུན་མོང་དུ་དེ་དམངས་གཙོའི་སྒོ་ནས་ཡར་ར་ཡོང་ནི་ཟིག། དེའི་སྟེང་ནས་ཁྲིམས་འདི་བཞག་ད་དེ་ཁྱོང་ནི། དེ་གི་ད་དེ་གི་ཁྲིམས་དང་འགལ་སོང་ནས་བཟུང་སྟེ་ཧུད་དགོས་ན་ཧུད། འོ་ད་རྡུང་རྒྱུ་དང་བཤད་རྒྱུ་འདི་བླ་མ་ཡིད་བཞིན་ནོར་བུ་འདྲ། དཔེར་ན་སྒར་གི་དེ་སྒྲིག་ལམ་གི་སྟེང་ནས་བསམ་བློ་བཏང་ན། བཤད་རྡུང་དེ་ཅིག་ཕྱིར་ན་གྲྭ་ས་ཆེ་བོ་ཆ་ག་ལ་སྔ་ཆོས་སྤྲོད་ཡོད། ད་ཁོང་གི་གྲྭ་ས་འདིའི་མཚམས་གི་བཞུགས་ནི་ཟིག་ནས་བཟུང་སྟེ་བཤད་རྡུང་དགེ་བསྐོས་སུ་འབྱོར་ཡིན་ན་དེ་བྱེད་མི་ཆོག། མཐར་སྔ་མ་དེ་གི་གྲྭ་བ་ཟིག་འགྱོ་དགོས་ནས་ན། ཁོང་གི་དེ་གི་ཅིག་མ་གསན་ནས་བཟུང་སྟེ་གྲྭ་བ་དེ་འགྱོ་མི་ཉན། ཆི་རེད་ཟེར་ན། འདི་ན་ཡོང་རྒྱུ་དེ་ཁོང་ང་བལྟས་ཡོང་ནི་རེད། རང་ཅིག་གཅིག་གི་དེ་དགེ་བསྐོས་ཡིན་ན་ཕྱིར་བསྟན་པའི་དེ་གི་ལ་རྒྱ་ཟེར་དགོས་ན། བསྟན་པའི་དོན་དག་ཐུགས་ཁུར་བཞེས་ལོས་དགོས། ད་མཐར་སྔ་མ་མྱི་ཟིག་འགྱོ་དགོས་མི་དགོས། ད་ཧུད་དགོས་མི་དགོས་གི་དོན་དག་ཐུགས་ཁྱེར་ཡོང་དུས། ཁོང་གི་སྙན་སེང་དེ་གི་ཁོང་གི་ཞིག་གསན་དགོས་གསུངས་ནས། སྐོར་ར་ནས་ཡང་དེ་དེ་གསན་མྱོང་བ། དེ་གསུངས་མྱོང་བ། དེ་མོ་གི་སྲོལ་ཟིག་ཡོད་དེ། དེ་འདྲ་ཟིག་གི་དེ་རྒྱུན་སྐྱོང་ཡིན་ན། རང་གི་བསམ་ན་དེ་བླ་རུང་སྒར་གི་སྲོལ་དེ་ནི་དེ་བཟང་ནི་རེད་དེ་ཟེར་ནི་མ་རེད། ད་གནས་ལུགས་གང་ན་ཡོད་ན་ང་ཅག་གིས་ལེན་དགོས། ང་ཅག་གི་བོད་པ་ཆ་ག་ཆི་ཟིག་ཡོད་གི་ཟེར་ན། དགོན་པ་བླ་དེ་ཚང་གི་ཅིག་མཐོ་ཡི་ཀྱི་རུང་དེ། འགབ་གི་དེ་ཚང་ཟིག་མི་བདེ་ཡི་ཀྱི་རུང་ནི། དེའི་སྟེང་ང་ཅང་དེ་ཚང་གི་ལས་ལས་བཏབ་ལྟ་བུ་ཐམས་ཅད་པོ་ཕྱིན་ཅི་ལོག་ག་བསྒྱུར་རེ་རྒྱབ་སྐྱོར་ཟིག་རྒྱག་རྒྱུ་དེ་ག་ལ་སྲིད་དེ། དེ་ཅང་དེ་བཀག་འགོག་ཡེད་ཀྱི་ཅང་པོ་དེ་མོ་གི་སྲོལ་རྒྱུན་ལྕགས་ཀྱི་བཙོག་ངན་པ་ཟིག་ང་ཅག་ག་བོད་ད་དེ་དར་ཡོད་དེ་ནི། དེ་ཚོ་བསྒྱུར་བཅོས་བརྒྱབ་ད་དེ། ཅིག་ཐོབ་ང་དང་ཟིག་ད་ཅིག་མཚན་སྙན་གྲགས་དེ་དེ་བརྒྱུད་རིམ་ཟིག་གི་སྔ་ཆོས་ཚིག་ག་ཅིག་བཟང་ནི་རེད་ཟེར་གི། ད་དེ་ལྟ་བཟང་ན་ལྟས་ལུགས་བཟང་ནི་མ་རེད། དེ་བཟང་བའི་ངེས་པ་མ་རེད། དེ་རིང་འདི། ཅིག་སངས་རྒྱས་ཀྱི་བསྟན་པ་སེམས་ཅན་གྱི་བདེ་སྐྱིད་ཀྱི་དོན་ན་ཐུགས་འགན་བཞེས་ནས་འགན་ཁུར་ནི་ཟིག་ཡོད་ན། དེ་རྒྱབ་སྐྱོར་རྒྱབ་ཡི་འགྱོ་རྒྱུ་རེད། དེ་ཡིན་ན་དམ་གི་དེ་ཁྱེད་རྣམ་པས་ཐུགས་སྣང་རྒྱོབ། ད་བླ་རུང་སྒར་གི་ལས་སྟངས་དེ་བཤད་ན་བླ་མ་ཡིད་བཞིན་ནོར་བུ་ལས་ནི་རེད། བླ་མ་ཡིད་བཞིན་ནོར་བུ་ལས་ནི་ཡིན་ན་ཡང་ནི། ད་ད་རེས་ངར་ཆ་ག་འདི་ན་ཚོགས་ཀྱི་དེ་ཕལ་ཆེར་བླ་མ་ཡིད་བཞིན་ནོར་བུའི་སློབ་བརྒྱུད་མིན་ནི་ཟིག་ཡོད་ཀྱི་མ་རེད་མ་གཏོགས། འཛམ་གླིང་གི་སྟེང་ད་སྤྱི་ཁྱབ་ཀྱི་དེ་ས་དགེ་རྙིང་གསུམ་ཡོངས་སུ་རྫོགས་པ་ཐམས་ཅད་པོ་ངི་ན་སོང་། ངེད་ཀྱི་བླ་མས་གསུངས་ནི་རེད། ཁས་ལེན་སྟོན་དགོས། དེ་ལེན་ན་ལེན་སྟོན་དགོས། མ་བླངས་ན་ལེན་སྟོན་དགོས། དེ་ཟེར་རྒྱུ་ཡོད་མ། དེ་རང་རང་སོ་སོའི་དེ་གནས་ལུགས་ཡོད་མེད་ཀྱི་སྟེང་ནས་འགྱོ་དགོས་འདྲེ། ད་དེ་ལ་ཁྱེད་རྣམ་པས་གནས་ལུགས་ཡོད་དེ་མེད་ར་བསམ་རྒྱུ་མ་རེད། ད་དེ་དང་བཤད་པ་བརྒྱབ་པས་དེ་མོ་གི་སྒྲིག་ལམ་དེ་མེད་ཀྱི། བཤད་རྒྱུ་རྡུང་རྒྱུ་དེ་མོ་ཅན་པོ་དེ་མེད་ཀྱི། ཕྱི་རིགས་ནས་སངས་རྒྱས་བསྟན་པ་ཁྱོད་དེ་གོས་གོན་པ་གོན་མི་གོན་རང་དབང་རེད། དགོན་པ་དེའི་ནང་བཞུགས་མི་བཞུགས་རང་དབང་རེད། ད་ང་ཅག་གི་དེ་ཁམས་ཁུལ་གི་དེ་ནང་བསྟན་རིས་མེད་དར་བའི་གྲོས་ཚོགས་ཀྱི་སྟེང་ད་རུང་ཐག་ཆོད་ཅིག་ཡོད་ནོ་དེ། ད་ནས་བཟུང་སྟེ་ཁྱེད་ཀྱི་གྲྭ་བ་ཟེར་གྱི་ཟིག་ད་ངེད་ཀྱི་གྲྭ་བ་ཟེར་གྱི་ཟིག་མེད་ཀྱི། ཁུར་ག་གང་འགྱོ་བསམ་ན་ཁུར་ གི་དགེ་མཚན་གང་ན་ཡོད་ན། གྲྭ་བ་ཡེད་ཀྱི་དོན་དག་དེ་ཚོ་གི་དགོན་པའི་དོན་དག་ག་དེ་གྲྭ་བ་ཡེད་ནི་མ་རེད། དགོན་བདག་གི་དོན་དག་ག་གྲྭ་བ་ཡེད་ནི་མ་རེད། དེ་ཁུར་གི་ངོ་མས་བཤད་ན་སངས་རྒྱས་ཀྱི་བསྟན་པའི་དོན་དག་ག་གྲྭ་བ་ཡེད་ནི་ཡིན་རྒྱུ་རེད། སེམས་ཅན་གི་བདེ་སྐྱིད་གི་དོན་དག་ག་གྲྭ་བ་ཡེད་ནི། མྱི་རང་གི་དེ་ཕན་ཡོན་ཟེར་དགོས་ན་མྱི་རང་གི་ཅིག་རང་དོན་གི་དོན་དག་ག་གྲྭ་བ་ཡེད་ནི། དེ་མོ་ཟིག་ཡིན་དུས་རང་གི་ཁེ་ཕན་ལ་འདང་རྒྱག་རྒྱུ་མ་གཏོགས། ཁོ་དེ་ཁྱེད་ཀྱི་གྲྭ་བ་རེད། ང་དེ་འགབ་ཚང་གི་གྲྭ་བ་དེ་མོ་ཅང་ཟེར་རྒྱུ་ཅི་ཡང་མེད་ཀྱི། ཅང་པོ་རང་རང་སོ་སོ་རང་མོས་ཀྱི་སྒོ་ནས་འདུག་རྒྱུ། སྤྱིར་བཏང་གི་དེ་སྔན་ཆད་ཀྱི་གྲྭ་རྒྱུན་གང་ན་དེའི་སྟེང་གི་གྲྭ་བའི་ངོས་ནས་ཡང་འདང་བརྒྱབ་པས་དེ་ཚང་གི་ཟུར་གི་འདུག་རྒྱུ། གལ་ཏེ་འདུག་མི་བདེ་གི་ཡོང་ནས་ན་དེའི་ཟུར་གི་བུད་དེ་འགྱོ་རྒྱུ། བུད་ན་དེ་སྔན་ཆད་ལྟར་ཡིན་ད་དེ་དགོན་པའི་དགོན་བདག་ཆ་གི་དམོད་བཅོལ་རྒྱག་རྒྱུ། དེའི་འཕྲོས་ཅང་དེ་ཚང་ཅང་ཆོས་ནི་མི་བྱ་རྒྱུ། གྲྭ་བ་དམ་ཉམས་མ་བརྩི་རྒྱུ། དེ་མོ་གི་ལས་ཀ་ལས་རྒྱུ་མེད་ཀི། དེ་ལྟ་མ་གྲྭ་བའི་ངོས་ནས་འདྲ་ཟེར་ན་རང་གི་དགོན་པ་དེའི་ནང་གི་བསྡད་དེ་དགོན་པའི་དགོན་བདག་མན་ཆད་ད་དབང་ཞུས་ཁྲིད་ཞུས་དེ་རིགས་ད་དོ་ན་ཆོས་དམ་ཚིག་གི་འབྲེལ་བ་ཟེར་གྱི་ད་ལྟར་དགོས་ཀྱི་རེད། དེ་ཆོས་དམ་ཚིག་གི་འབྲེལ་བ་མ་སྐྲངས་ནས་བཟུང་སྟེ་དམ་ཉམས་ཟེར་གྱི་ད་ལོག་རྒྱུ་རེད་མ་གཏོགས། སྤྱིར་བཏང་གི་དགོན་པའི་དེ་ཚང་གི་དགོན་བདག་ཟིག་ཡིན། དེའི་གྲྭ་བ་ཟིག་ཡིན་དུས་དེ་དགོན་བདག་གི་ཆི་ཟིག་བཀའ་སྩལ་གི་བསྡད་ན་ཆོག་རྒྱུ་ཟིག་མ། ཁུར་གི་ཁེ་ཕན་ལ་ཞིག་ལྟ་དགོས་འདྲེ། ད་ནས་བཟུང་སྟེ་རང་རང་སོ་སོ་དེ་རང་མོས་གི་ལམ་མ་དེ་འགྱོ་བ་འཇུག་རྒྱུ་ཅན་པོ། གྲྭ་ས་གང་ལ་སོང་ནས་ན་གྲྭ་ས་དེ་རང་མོས་གི་སྒོ་ནས་མངགས་རྒྱུ་ཅན་པོ། འོ་དེ་ཕྱོགས་ནས་ཐག་བཅད་དོ་འདྲེ། དེ་རིང་འདི་དེ་ཁྱེད་རྣམ་པས་དེ་ཕྱོགས་ནས་ཡང་དེ་ཐུགས་སེམས་ཟིག་དེ་བཏང་རོགས་ཟིག་ཡིན་ན་ཅིག་ཅིག་བཀའ་དྲིན་ཆེ་གི་བསམ་གི། དེའི་འཕྲོ་ནས་ད་གང་ལྟར་སྐད་ཆ་ཉོག་འགྱོ་བ་གི་ད་འདི་ན། ད་རིང་རང་གི་འདྲ་ཟིག་ན་སྐད་ཆ་འདི་དེ་ཁ་བྱང་ལ་ཆི་ཟིག་ན་བསྒྱུར་བཅོས་ཟེར་གྱི་དེ། ད་དམ་ཡུལ་ཕྱིན་མོ་ཕྱི་ཏག་ཏག་ཟིག་གི་ལོག་ད་བསྒྱུར་བཅོས་ཟེར་གྱི་ཟིག། ཆི་ཟིག་བསྒྱུར་བཅོས་རྒྱག་དགོས་ཟེར་ན། གཅིག་ན་དེ་དགོན་པའི་དགོན་བདག་ནས་བཟུང་སྟེ་ང་ཆ་ག་མང་བོ་ཟིག་བསྒྱུར་བཅོས་རྒྱག་ཡི་འགྱོ་དགོས། གཉིས་ན་དེ་མང་ཚོགས་ཀྱི་ལམ་ནས་བསྒྱུར་བཅོས་རྒྱག་ཡི་འགྱོ་དགོས། ད་གཙོ་བོ་དེ་དགོན་པའི་དགོན་བདག་མགོ་ཡིས་ད་དེ་ཁྱོད་ང་ཆ་བསྒྱུར་བཅོས་རྒྱག་དགོས་ཀྱི་དེ་མང་བོ་ཟིག་དེ་ཡོད་གོ། དེ་རིགས་ཡིན་དུས་དེ། ད་ཅིག་དེ་བསྒྱུར་བཅོས་རྒྱག་དགོས་ས་ཟིག་ད་འདི་ན་དེ་དམངས་སེམས་མཐུན་སྒྲིལ་ཟིག་ཟིག། མཐུན་སྒྲིལ་གི་སྟེང་ནས་འདང་བརྒྱབ་པའི་ཁྱེར་འོང་ནས་ན་ད་འདི་ཀུན་སྤྱོད་གི་ནང་བཞག་ན་ཆོག་རྒྱུ་ཟིག་རེད། ད་སྔ་ང་ཆ་གི་དགོན་པའི་དགོན་བདག་འགའ་དང་འགས་ཆི་ཟིག་འདྲ་ཟིག་ཡེད་གི་ཟེར་ནས་ན། ད་ཅིག་ཁི་ཆི་ཟིག་རེད་མ་རེད། དེ་གོ་ཐོས་ལ་ཅིག་ཧོར་རྟ་ཚོ་ཅིག་དེ་གཅིག་ག་ཧོར་རྟ་དེ་ཅིག་ཐུ་མོ་གོང་ཆེན་ཟིག་བྱིན། གཅིག་ག་ཧོར་རྟ་དུ་གོ་ཟིག་བྱིན། ད་འདི་དེའི་སྟེང་ང་དེ་རྩོད་པ་བརྒྱབ། ད་དེ་མྱི་ཚེའི་མགོ་གང་དེ་ཅང་མགོ་གཉིས་ཞབས་ཀྱི་རྡོ་ལ་ཡིབ། ད་དེ་ཚེ་ཕྱི་མ་གཤགས་འགྱོ་ནི་དེ་མོའི་དགོན་བདག་ཡོད་རེད་ཟེར་གྱི་གོ། ནོར་འཁྲུལ་རེད་བསམ་གི། 100%་གཅིག་རེད། གཉིས་རེད། ཁ་རྩང་དེ་རིང་དུས་རབས་འདི་མཚོན་ནས་ཁྱེར་འོང་ནས་ན། ད་ཡོད་ན་དེ་འདི་ཆབ་མདོ་ཁུལ་རེད། དེ་ཐམས་ཅད་པོ་ཅང་དེ་མཚན་ན་བཟུང་ཡང་ཅིག་དགེ་འདུན་པ་ཕན་ཚུན་དེ་ག་རེད་མ་རེད་ཡོད་ན་དེ་རེད་མ་གཏོགས། དེ་ཕྱིར་ནམ་ཐོང་མངོན་གྱུར་རེད། ཁོང་རྣམ་པ་ཚོ་ཁ་རྩང་གཞི་ནས་ཡིན། ཁ་རྩང་ཁེ་ཉིན་ཟིག་སྡེ་བ་གཉིས་ནང་ཐུག་ད་དེ་སྒམ་མྱི་ལོ་20་ལོག་ག་གི། དེ་གྱོད་སྐོར་དེ་གསུམ་མ་བྱ་ཚིག་མ་འགྲིག་ཟིག། ཁ་རྩང་ཁེ་ཉིན་དེ་བླ་རུང་སྒར་གི་དེ་མཁན་པོ་ཟིག་དེ་དེ་ན་རྒྱུན་ལྡན་དུ་དེ་བཞུགས་འདྲེ། ད་དེ་ལོ་རྒྱུས་ཞིབ་ཅིང་ཕྲ་བ་གྲག་གི། དེའི་དགོན་པའི་ཨུ་ཁུ་ཚིག་གཅིག་ཚང་གི་དགོན་པའི་དགོན་བདག་གི་ཟེར་ར་སོང་བསྡད་དེ་ཁྱེར་འོང་ན། ད་ཅིག་དེ་ད་རེས་ཡང་གྱོད་དེ་ཆད་སོང་ཟིག། ད་གྱོད་དེ་འགྲིག་དགོས་ག། དེ་འགྲིག་ནི་ག་ཟེར་མི། ད་ཁ་རྩང་དེ་ན་བོད་གངས་ཅན་གི་ལ་རྒྱ་གི་སྟེང་ནས་འདྲ་ཟིག་ན་མཐུན་སྒྲིལ་ཡོང་དགོས་ཟིག། མི་རིགས་མཐུན་སྒྲིལ་དགོས་ཟིག། འཛམ་གླིང་གི་འགྲོ་ལུགས་འདྲ་ཟིག་ན་རེད་གི་མ་གི། དེ་རིང་འདི་ཁོང་གཉིས་ཀྱིས་100%་དེ་ཐག་བཅད་དགོས་ཟེར་དུས་དེ། འོ་ད་ཁོ་ཅང་མང་བོ་བཤད་དོན་གྱི་མེད། ཆི་ཟིག་རེད་ཟེར་ནས་ན་དགོན་བདག་གི་ཟེར་འདྲེ། དགོན་པའི་དགོན་བདག་གི་སོང་ནས་ན་མང་བོ་མི་བཤད། མདོར་ཟེར་ར་དེ་དུས་ཁོ་ང་རྒྱལ་བསམ་སྟོན་གྱི་ཟིག་ཡོད། དེའི་སྟེང་ང་ཐག་བཅད་ན་བཅད་རེད། ཐག་གཅིག་མ་བཅད་ནས་བཟུང་སྟེ་ཁོང་གི་སྡེ་བ་དེ་སྡེ་བ་ཀྱག་ཀྱི་དུད་ཚང་སྟོང་ཕྲག་ཡན་ཆོད་བུད་དོ་ནི་ཟིག་རེད་ཟེར། ཁོང་གི་སྡེ་བ་འདི་ཧོ་ཟ་དུས་མོ་ཐུག་སོང་ནས་ན་ཁོ་འགྱོད་པ་མེད། དེ་ཁྱོད་གོ་བ་ཞིག་ཟེར་གྱི་སྐད་ཆ་དེ་བཤད་ཚིག། ད་ཁྱེད་རྣམ་པས་ཐུགས་སེམས་ཟིག་ཐོངས་ད། དེ་དགོན་པའི་དགོན་བདག་གི་དེ་སྐད་ཆ་རེད། ད་དེ་མོ་ཟིག་གི་སྟེང་ནས་ང་ཅག་གི་དགོན་པའི་དགོན་བདག་ཟིག་ཡིན་དུས། དགོན་པའི་གྲྭ་ཚང་གི་མགོ་ལྟ་དགོས་ན་ང་ཅག་གི་བསྟན་པ་དེ་ཆི་མོ་འདྲ་ཟིག་མཛད་གོ། ང་ཅག་བོད་གངས་ཅན་གི་ལ་རྒྱ་དེ་ཆི་མོ་འདྲ་ཟིག་མཛད་གོ། ང་ཅག་སེམས་བསམ་པའི་སྟེང་ནས་དེ་འདང་རྒྱག་དགོས། དེ་ཅང་ཁུར་བཏང་འོང་ནི་མ་རེད། དེ་ཁོང་རིག་གི་ཡུལ་ན་དེ་ཆབ་མདོ་ཁུལ་ཟིག་གི་ཅིག་དེ་བླ་རྒན་ཟིག་གི་ལས་ཀ་ཟིག་དང་སྐད་ཆ་ཟིག་རེད་དེ་ཟེར་གྱི་མེད་ཨ། ང་ཅག་བོད་གངས་ཅན་གི་ཅིག་དེ་འདི་ན་དགོན་པ་ཡོངས་སུ་རྫོགས་པ་ཐམས་ཅད་པོ་དེ་འཇིག་རྟེན་པའི་དཔེ་ཟིག་ཡ། མདུང་ཡིག་ཅན་མཆིལ་མ་མཉམ་སྡེབ་ཅན་པོ། བོད་ཐོག་ཅག་རྡོ་ཧ་མཉམ་དུ་ཅན་པོའི་སྟེང་ནས་ང་ཅག་ཁ་ཕྱོགས་གཅིག་དང་དམིགས་ཡུལ་གཅིག་གི་སྟེང་ནས་འགྱོ་དགོས་ན། འདིའི་སྟེང་གནོན་ཤུགས་ཆི་སྤྲད་དགོས་ང་ཅག་གིས། འདིའི་སྟེང་དགག་པ་ཆི་བརྗོད་དགོས། དགག་པ་བརྗོད་དགོས་པ་མ་གཏོགས་མ་ཡིན་ནས་བཟུང་སྟེ་བོད་གངས་ཅན་གི་དེ་ཞབས་འདྲེན། འོ་དེ་འདི་ན་ཙིག་སངས་རྒྱས་བསྟན་པའི་ཞབས་འདྲེན་རེད་ཨ། དེ་དགོན་བདག་དེའི་ལས་ཀ་དེ། དོན་གི་སྟེང་ནས་གོ་ནི་མ་རེད། ང་ཆོ་གྲྭ་ཟིག་དེ་ན་འོ་ཅིག་ཀ་ཞིག་དེ་མྱི་སྲིད་སྟབས་ཀྱིས་མང་བོ་ཡིབ་ད་དེ་དགོན་པ་མང་བོ་ཐོ་དེ་གི་དེ་དུས་ཅིག་དེ་ལུང་བསྟན་པའི་ཚོགས་ཟིག་དེ་ཡོད་ན་བདེ་བ་ཅན་གི་ཞིང་ཁམས་མ་དེ་མང་བོ་དེ་ཤར་སོང་། དེ་ཅིག་དེ་ཧ་ར་གི་འཁོན་པ་ཟིག་བསྡུམ་བཏང་དུས་དེ་བདེ་བ་ཅན་གི་ཞིང་ཁམས་མ་འགྱོ་གི་རྒྱུན་ཚོ་ཆད་སོང་རེད་ཟེར་གི་དེ་མོ་ཡོད་རེད། ད་དེ་ལྐོག་གྱུར་ཟིག་རེད། སངས་རྒྱས་གི་བསྟན་པ་ལྐོག་གྱུར་ཏག་ཏག་གི་སྟེང་ནས་འཛིན་དགོས་ནི་རེད་ཟེར་ན། དེ་སངས་རྒྱས་ཤཱཀྱ་ཐུབ་པ་བསྟན་པའི་བདག་པོ་ཁོང་རིག་གིས་བཟུང་བོ་ནི་མ་རེད། ཁྱིམ་པ་ཆ་གིས་དེ་མ་དད་པ་སྐྱེ་རྒྱུ་དེ་གང་ཚོ་གང་ཚོ་རེད་ད་གི། ཁྱིམ་པ་ཆ་གིས་རྒྱུ་ད་དད་པ་སྐྱེ་རྒྱུ་པོ་གང་ཚོ་གང་ཚོ་རེད་ད་གི། དེ་གཙོ་བོ་ཐམས་ཅད་པོ་ཁྲིམས་253་དེ་ཏག་ཏག་གི་སྟེང་ནས་བཞག་ཡོང་ཟིག་ཟེར། ལྐོག་གྱུར་ཟིག་གི་སྟེང་ནས་འདི་ན་མངོན་གྱུར་ཅིག་ཆི་ཟིག་ཅིག་མྱིག་གིས་རིག་རྒྱུ་རྣ་གིས་ཚོར་རྒྱུ་འདི་ཆ་ག་ཚང་དེ་དུས་མཚམས་དེ་བསྐྱུར་ད་དེ་ལྐོག་གྱུར་ཏག་ཏག་གི་སྟེང་ནས་ཡང་མ་སོང་ཟིག། ལབ་བཤད་གི་ཟེར་ཟེར་ཡིན་ད་དེ་མངོན་གྱུར་ཟིག་མ་གཏོགས་ལྐོག་གྱུར་གཅིག་ཀྱང་མི་དགོས་ཟེར། རྒྱང་འཕེན་གི་ཟེར་ཟེར་དེ་མོ་ཡང་དེ་མ་ཡིན་ཟིག། བཅོམ་ལྡན་འདས་དེ་དབུ་མའི་ལམ་འདི་ན་འགྱོ་བོ་ན་ང་ཅག་གིས་ཡང་བ་རུང་མ་བ་རུང་དེ་གི་དེའི་རྗེས་སུ་འབྲང་དགོས་ནས་བཟུང་སྟེ། དགོན་བདག་དེ་ཚོ་ཆེན་པོ་འདྲ་ཟེར་ན་ཁྱེད་རྣམ་པས་ཆི་བསམ་གི། དེ་དགོན་བདག་གི་ས་གི་འདུག་གི་དབང་ཆ་ཡོད་ཙ་གི་ད་དབུགས་ངན་དེ་ཐོབ་ཐང་ཆི་མོ་འདྲ་ཟིག་རེད་ད། དེ་རང་འདྲ་ཟིག་ནོ་དེ་100%དེ་ཅན་པོ་དགོན་བདག་དེ་མ་ར་ཧད་ཀྱི་ཅན་པོ་དེ་ནག་ཉེས་ལྕགས་ཀྱི་ཆེ་བོ་ཟིག་དེ་ཁ་རྩང་དེ་རང་ཚོའི་རྒྱལ་ཁམས་ཀྱི་ཁྲིམས་དང་འགལ་མི་འགལ་ཟིག་གི་སྟེང་ནས་བལྟས་ན་མགོ་བོ་བྲད་ཀྱི་ཅན་པོ་ནག་ཉེས་དེ་རེད་བསམ་གི། དྲང་མོ་བཤད་ན། དེ་ཟེར་རུང་ན་དེ་རེད། མ་རུང་ན་དེ་རེད། དེ་མོ་གི་ངོ་མས་དེ་རེད། གཅིག་ངས་བསམ་ནས་ཡིན་ན་དེ་ཆི་ཟིག་རེད་ཟེར་ན། ཁྱེད་རྣམ་པ་ལ་བཤད་ཀྱི། དགོན་པ་ལ་ཁྲིམས་སྒྲིག་ལམ་ཡོད་དགོས་གི་རེད། ད་གཅིག་ན་སངས་རྒྱས་ཀྱི་བསྟན་པ་དཔང་པོ་རེད། གཉིས་ན་དགོན་པའི་དེ་ལྷར་སྡེ་བ་དང་ནི། གཙོ་བོ་དགོན་པའི་དེ་གྲྭ་བ་ཐམས་ཅད་པོ་དེ་བསམ་འཆར་བསྡུ་ལེན་ཡེད་དགོས། དགོན་པའི་གྲྭ་བ་རྣམ་པའི་འདྲ་ཟིག་ཡིན་ན་ཅིག་སངས་རྒྱས་ཀྱི་བསྟན་པ་དང་དཔང་པོ་ཡིན། ཁ་ཚང་གི་དེའི་སྟེང་ནས་ཐག་བཅད་ཡོང་དགོས་ཀྱི་ཟིག་མ་གཏོགས། དགོན་པའི་དགོན་བདག་མྱི་གཅིག་གི་སྟེང་ནས་དེ་གི་ཐག་བཅད་དེ་འགྱོ་རྒྱུ་དེ་ཡང་དེ་གི་མ་རེད། དེ་གི་ནོར་འཁྲུལ་ཟིག་རེད། བཅོམ་ལྡན་འདས་ཀྱི་དགོངས་པ་ཡང་དེ་གི་རེད་མ་ཁི་ཟིག་དེ་རེད། དེ་རེད། འདི་ནས་བཟུང་སྟེ་ད་ལྟ་ལས་ཀྱི་དེ་གི་དགོན་པའི་དགོན་བདག་གི་ལས་ཀ་དེ་མོ་ཟིག་གི་སྟེང་ནས་སོང་ན། ང་ཆ་གི་ཅིག་བོད་གི་རབ་ཏུ་བྱུང་བ་ཆ་གི་ཟེར་གོ། བོད་གི་དེ་གི་གྲྭ་བ་ཆ་གི་ལས་ལུགས་དེ་ཆི་མོ་འདྲ་ཟིག་གི་ལོག་འགྱོ། འཛམ་བུ་གླིང་གི་སྟེང་ན་ཆི་མོ་འདྲ་ཟིག་དེ་གི་གྲགས་ཡོང་ས་གི། དེ་ཁྱེད་རྣམ་པས་ཐུགས་སེམས་ཟིག་ཐོངས་དང་། དེ་མོ་འདྲ་ཟིག་སྟེང་ནས་ཡིན་དུས་དེ་དེ་གི་འདི་བསྒྱུར་བཅོས་ཟིག་དེ་གི་མ་བརྒྱབ་རང་བརྒྱབ། འོ་དེ་མོ་ཟིག་གི་དེ་གི་ལོག་བསྡད་ཡོད་དྲན་ནི། དེ་ཡིན་དུས་དེ་རང་གི་བསམ་ནས་ཡིན་ན། འོ་ཅིག་དེ་དེའི་ད་ནས་བཟུང་སྟེ་ཚང་མ་དེ་ངོ་མས་ཅིག་དགོན་པ་ཟིག་ཆགས་ཀྱི་དམིགས་ཡུལ་དེ་ཆི་ཟིག་རེད་ད་གི། དགོན་པ་དེ་ཆི་ཟིག་གི་དོན་ན་ཆགས་དགོས་རེད། དགོན་པ་ཟིག་གནས་རྒྱུ་དེ་གང་གི་དོན་དག་རེད། སངས་རྒྱས་ཀྱི་བསྟན་པ་དང་སེམས་ཅན་གྱི་བདེ་སྐྱིད་ཀྱི་དོན་དག་དགོན་པ་ཟིག་དེ་མྱི་10་མི་མེད་ན་དེ་གནས་ཐུབ་ན་དེ་ཉན་གི་མ་གཏོགས། སངས་རྒྱས་ཀྱི་བསྟན་པའི་འགལ་ཟླ་ཉིད་དུ་ལོག་བསྡད་དང་། སེམས་ཅན་གྱི་བདེ་སྐྱིད་ཀྱི་འགལ་ཟླ་ཉིད་དུ་ལོག་བསྡད། དེ་མོ་གི་དགོན་པ་ཟིག་དང་དེ་མོ་གི་དགོན་བདག་ཟིག་དེ་མེད་སོང་ནས་དགའ་གི། དེ་འདི་དེ་ཐམས་ཅད་པོ་དེ་བྱ་བ་མཉམ་འབྲེལ་གྱི་སྒོ་ནས་དེ་གནོན་ཤུགས་རྒྱག་ས་བོ་གནོན་ཤུགས་རྒྱབ། བསྒྱུར་བཅོས་རྒྱག་ཐུབ་ས་བོ་སྒོ་ནས་ཐམས་ཅད་པོ་དེ་བསྒྱུར་བཅོས་རྒྱག་དགོས་བསམ་རྒྱུ་དེ་སེམས་བསམ་པའི་སྟེང་གི་དེ་གཞི་ནོ་ཡིན། དེ་ལྟར་ཡིན་ན་དེ་ང་ཆ་གི་དེ་འདི་ན་དེ་དགོན་པའི་ཕྱོགས་ནས་ཡིན་ན་ཅིག་དེ་མ་རེད་ཚ་དེ་མོ་ཟིག་རེད། མཐུན་སྒྲིལ་གྱི་ཕྱོགས་ནས་འདྲ་ཟིག་ན་དེ་མྱི་དེ་ཅན་པོ་མཐུན་སྒྲིལ་གྱི་ཕྱོགས་ན་ཆི་མོ་འདྲ་ཟིག་ལས་ཨ་གི། དེ་ཁྱེད་རྣམ་པས་ཐུགས་སེམས་ཟིག་ཐོངས་དང་། དེ་མིན། དེ་དང་དེ་འདྲ་བའི་དེ་ཅིག་ཁ་རྩང་དེ་རིང་དགོན་བདག་གཉིས་ཀྱི་གཅིག་དེ་ད་གཅིག་གི་འདུག་ནོ་ཡིན་ནི་མ་རེད་ཟེར། དེ་གཅིག་དེ་གཡས་གི་བཞུགས། དེ་གཅིག་དེ་གཡོན་དུ་བཞུགས། ཁྲི་གཉིས་ཀ་ཡོད་ཚ། དེ་གཉིས་ཀྱི་ནང་ན་བཞག་ན་བུ་ཁབ་ཅན་རེད། དེ་བུ་ཁབ་ཅན་ནི་འདྲ་འདྲ། དེ་འཕྲོ་ཅང་དེ་དགོན་པའི་དགོན་བདག་མ་རེད། དེ་ཁྱེད་ནི་དེའི་རྒྱབ་བ་ཅིག་དེ་ལྷ་སྡེ་ཆ་མང་ཚོགས་ཆ་ཀ་འབུད་ཀ་བཞུགས་ནི་འདྲ་འདྲ། ད་དེ་ལབ་ཞིག་གི་ཅིག་མི་དོ་གི་ཟེར་གོ་འདྲ་འདྲ། དེ་མོ་ཅིག་དེ་ཁ་མི་ཉན་གི་ཟེར། བླ་རྒན་ཆ་གི་དེ་མོ་ད་འདྲ་མི་འདྲ་མང་བོ་ཟེར་གི། ད་དྲང་མོའི་སྒོ་ནས་བསམ་བློ་བཏང་ན། དེའི་ད་ནས་བཟུང་སྟེ་ང་ཆ་གི་ཁྲིམས་སྒྲིག་ལམ་ཟིག་བཞག་ད་དེ། མཐར་ང་མ་ཧུ་འཇིག་རྟེན་གི་ཕྱོགས་གི་ཡར་ར་ལངས་གི་ཁྱེར་འོང་ནི་བུ་ཡིན་ན་ཅི་ཡིན་ན་བཟུང་ཁྱོང་དེ་ང་ཆ་འགབ་གི་བསྡད་དེ་ཕྱག་འཚལ་རྒྱུ་དེ་རེད་བསམ་གི། དྲང་མོ་བཤད་ན། འོ་དེ་དགོན་པའི་དགོན་བདག་ཡིན་ནི་ང་ཁྲི་ཐོག་ན་བསྡད་དེ་བསྡད་དོན་དེ་ནི་ངས་ཕྱག་མི་འཚལ་ཟེར་གྱི་ཅན་པོ་ཡིན་དུས། ད་འཇིག་རྟེན་གི་ལ་རྒྱ་མཚོ་གོ་དེ་ད་དེ་ཅན་པོ་དེ་དམ་པའི་ཆོས་དེ་སྒྲུབ་ནི་ཅན་པོ་ད་དགོན་པའི་དགོན་བདག་གི་ས་ཚིགས་གི་བསྡད་ན་མི་རིགས་གི། དེ་ཡིན་དུས་ཁྲིམས་སྒྲིག་ལམ་སངས་རྒྱས་གི་བསྟན་པ་ཆི་མོ་ཟིག་གི་སྟེང་ནས་དེ་འདུག་དགོས་ནས་ན། ཆི་མོ་ཟིག་གི་སྟེང་ནས་སྐྱོང་གཏོར་དགོས་ན། དེ་མོ་གི་ཁྲིམས་སྒྲིག་ལམ་ཟིག་ཡོད་དགོས། དེ་ཡིན་དུས་ད་ལྟ་དེ་ཁ་སང་དེ་དེ་བན་དེ་གི་དེ་གྲྭ་བ་དེ་དྲི་བ་ཡིན་ནི་འདྲ་ཟིག་ཡིན་ན། ཁྲིམས་སྒྲིག་ལམ་ཟིག་དགོས་ནི་རེད་ཟེར་ན། ཁྲིམས་སྒྲིག་ལམ་ཟིག་དགོན་པ་རང་རང་སོ་སོ་ལ་སངས་རྒྱས་ཀྱི་བསྟན་པའི་དེ་གི་བཅའ་ཁྲིམས། དགེ་འདུན་སྒྲིག་ཁྲིམས་ཟེར་གྱི་ཟིག་ཡོད་དགོས་རེད། རེད། ད་ནི་ང་ཆ་གི་ད་སྔ་སྒྲིག་ཁྲིམས་གི་ནང་དུ་ན་མ་རེད་ཚ་མ་ཉན་ཚ། ཅིག་དེ་མྱི་རང་གི་སྒེར་གི་ཏག་ཏག་གི་དོན་དག་ཁེ་ཕན་ཏག་ཏག་གི་དོན་དག་རྐུབ་སྟེགས་ཟིག་གི་དོན་དག་ད་ཁ་ཟ་གི་ཅམ་ཕོར་རེ་གི་དོན་དག་གི་སྟེང་ནས་ཅིག་དེ་གི་ཁྲིམས་སྒྲིག་ལམ་མང་བོ་བཞག་གི་ཁྱེར་འོང་གི་ཡོད་ནི་འདྲ། དེ་མོ་དེ་ཚོ་ཐམས་ཅད་པོ་མ་རེད། ད་མེད་ཀྱི་གོ། སྤྱིར་བཏང་གི་ཁྲིམས་སྒྲིག་ལམ་ཟིག་གི་སྟེང་ནས་སོང་བས། བཅོམ་ལྡན་འདས་ལ་དགག་པ་བརྗོད་དོ་ནི་ཟིག་ལས་རྒྱུ་འབྲས་ཁས་མི་ལེན་ཟིག་ཡོད་ན། འོ་དེ་འདི་ན་ད་ཅིག་བོད་བརྒྱུད་ནང་བསྟན་ཆོས་ལུགས་ཀྱི་གྲྭ་བ་ཟིག་དང་། བོད་བརྒྱུད་ནང་བསྟན་ཆོས་ལུགས་ཀྱི་ཆོས་ར་ཟིག་གི་ནང་གི་འདུག་མི་ཆོག་གི། དེ་དབང་ཆ་དེ་དེ་ཚང་དེ་ཡོད་དགོས་ཀྱི་རེད་བསམ་གི། ཨ་བོ་དེ་རིགས་ཡ་ཞོག་ད་ལྟ་བ་མཉམ་གནས་ཟེར་རྒྱུ་ཁོར་ཡུག་བསྐྲུན་རྒྱུ་མེད་ཀྱ་ལོག་ཉོ་ཟེར་ན། ལྟ་བ་མཉམ་གནས་ཀྱི་ཁོར་ཡུག་ཟེར་རྒྱུ་དེ་དེ་མོ་ཟིག་ཟེར་བོ་མ་རེད། ལྟ་བ་མཉམ་གནས་ཟེར་དུས་ལྟ་བ་ཆི་མོ་འདྲ་མི་འདྲ་འགལ་བ་ཟིག་ཐོན་ན། དེའི་སྟེང་ཕན་ཚུན་ལུང་རིགས་ཀྱི་སྒོ་ནས་དགག་པ་བརྗོད་མི་ཆོག་རྒྱུ་ཟིག་བཏང་ན། དེ་འཕྲོ་དེ་ཆ་ག་གང་ཡོང་ན་འདུག་ཆོག་རྒྱུ་ཟིག་ན། དེ་ན་བཅོམ་ལྡན་འདས་ཀྱིས་མ་ཉན་ནི་འདུག་བཅོམ་ལྡན་འདས་ཀྱིས་འདི་ན་སངས་དཀོན་མཆོག་གསུམ་ལ་སྐྱབས་སུ་སོང་སྟེ་གྲོགས་མི་རྟག་པ་དང་མི་འགྲོགས་ཟེར་གྱི་ཅན་པོ་དེ་དང་འགལ་འདི་ལ་ཀ་དེ་མོ་ཟིག་ཟེར་གི་མ་གི། དེ་ལྟ་བ་མཉམ་གནས་ཟེར་གྱི་འདི་ན་ཁ་རྩང་དེ་རིང་ཟེར་གྱི་ལྟ་ལོག་པ་ཟེར་གྱི་དམ་ཉམས་གཏམ་ཞིག་འདི་མོ་གི་སྐད་ཆ་ཆ་ག་མེད་ཀྱི། ང་ཆ་གི་ཁོང་རྣམ་པས་ཡང་བོད་གི་བསྟན་སྲིད་གི་དོན་དག་ལ་འདང་བརྒྱབ་ན་ཀླད་དེ་བཞག་གུས་པ་ཡིན། དེ་འཕྲོ་ཆི་ཟིག་དགོས་ཟེར་ན། རང་རང་སོ་སོ་རང་རང་སོ་སོའི་མདུན་ལམ་བསྐྱངས་སོང་ནས་ན། བོད་གངས་ཅན་ན་དེ་ཁྱོད་གནས་མི་ཆོག་ཁྱོད་རྒྱུ་དང་མི་རྟག་པའི་ལྟ་བ་སྐྱེ་མི་ཆོག་ཟེར་ནི་ང་ཆ་གི་ཡོང་ནི་མ་རེད། སངས་རྒྱས་ཤཱཀྱ་ཐུབ་པ་སྐྱོན་ཀུན་ཟད་ཡོན་ཏན་ཀུན་ལྡན་དུ་འཇིག་རྟེན་གྱི་ཁམས་སུ་བྱོན་གི་ཐ་ཚོ་ཡང་ནི། མི་རྟག་སྟོན་པ་སྡེ་དྲུག་གི་རྗེས་འབྲང་དང་། སངས་རྒྱས་ཤཱཀྱ་ཐུབ་པའི་རྗེས་འབྲང་དང་། འཛམ་བུ་གླིང་གི་སྟེང་ཆོས་ལ་དད་ནི་དང་མི་དད་གཉིས་ཀ་བརྒྱ་ཆ་ལ་བཞག་འོང་དུས། 90%་དེ་ཆོས་ལ་མི་དད་ནི་དང་ཆོས་ཁས་མི་ལེན་ནི་ཏག་ཏག་ཡིན་ཟིག། དེ་འདི་ད་ང་ཆ་གི་ཁ་རྩང་དེ་རིང་འོ་ཁྱོད་ཆོས་ལ་དགག་པ་བརྗོད་གི་ནི། ཁྱོད་ཟེར་གྱི་འོང་དེའི་སྟེང་ཅང་དེ་དམའ་འབེབས། དེའི་སྟེང་བརྙས་བཅོས་ཁྱད་གསོད་ཞེ་སྡང་དེ་མོ་ཡེད་ཀྱི་མེད་དེ། དེ་སློབ་དཔོན་ཕྱོགས་ཀྱི་གླང་པོ་ཡ་སངས་རྒྱས་ཀྱི་བསྟན་པའི་དོན་དག་ཅང་དེ་ཁུ་ཚུར་གི་ལ་རྒྱ་བཀྲོངས་ཏེ་དེ་ཟེར་གོ། སངས་རྒྱས་བསྟན་པའི་དོན་དག་མེ་བརྒྱབ་ན་ཨེ་ཆོག་ཟེར་ན། འོ་སངས་རྒྱས་ཀྱི་བསྟན་པ་སྲུང་བའི་ཕྱིར་དུ་ཡང་མཚོན་ཆ་དབྱུག་པ་རྡོ་ཚིག་ངན་བརྗོད་ཀྱི་སྟེང་ནས་སངས་རྒྱས་ཀྱི་བསྟན་པ་ཡང་དེ་འཛིན་རྒྱུ་མེད། དེ་ཅན་པོའི་སྟེང་ནས་དེ་སངས་རྒྱས་ཀྱི་བསྟན་པ་འཛིན་ལུགས་མིན། དེ་ན་ཆི་ཟིག་དགོས་ཟེར་དུས། སངས་རྒྱས་ཀྱི་བསྟན་པ་དང་འགལ་བ་འདི་ཟེར་ན། ལུང་དང་རིགས་པའི་ལམ་ནས་བགྲོ་གླེང་བརྒྱབ། དཔང་པོ་གཉིས་དེ་ཁས་ལེན་གྱི། དཔང་པོ་ཀླད་དེ་བཞག་འགབ་དེ་དེ་བཞག་འདི་ན་དགའ་བོ་ཆ་གི་ལས་ལས་གཟུ་བ་ལ་གི་བཞག་གྱོད་པ་ཐག་གི་བྲིས་བཤད་ཀྱི་ཟིག་ག། དེ་རིགས་བཤད་ད་དེ་ཐག་བཅད་ཡེད་ཀྱི་ཟིག་རེད་མ་གཏོགས། ངི་ཆ་གི་བོད་ཆ་གི་ལས་ལས་ཀྱི་འོ་ན་གཅིག་གི་གཅིག་གི་སྟེང་དམའ་འབེབས་སྒྱིད་ལུག་ཏག་ཏག་ཡེད་དེ། ཁ་རྩང་དེ་ན་ཆི་མི་འདྲ་ཟིག་གི་ལོག་ག་གི་ཟེར་ན། འཛམ་གླིང་ཡིན་ན་རེད། བོད་གི་ན་གཞོན་མང་བོ་ཟིག་ད་ནི། བོད་གི་དགོན་པའི་ཅིག་དེ་བླ་རྒན་མང་བོ་ཟིག་ཆ་ག་ཕན་ཚུན་འགལ་བ་ལྟག་སྤྲོད་དུ་ལོག་གཅིག་གི་གཅིག་གི་སྟེང་ཁྱེད་རྣམ་པས་ཡང་རིག་གོ་ཁྱེར་གློག་དྲ་འདི་ཆ་གི་སྟེང་མར་དགག་པ་བརྗོད་བྲིས་ཏག་ཏག་ཡེད་གོ་བྲིས་དང་། ཅང་དེ་འདི་ན་དེ་གསར་བ་ལྟ་བ་གསར་བ་ཟེར་དགོས་ན་འདྲ། འདྲ་མི་འདྲ་ཆ་གི་དགོན་པའི་དགོན་བདག་མང་བོ་ཟིག་འོ་དེ་ཅང་རྒྱལ་པོའི་རིང་ལུགས་རེད། འདི་ན་སྔན་ཆད་རིག་གནས་གསར་བརྗེ་ཆེན་པོའི་ཐ་ཚོད་ཀྱི་ལས་སྟངས་དེ་རེད་ཟེར་དེ་ཏག་ཏག་གི་བཏང་འཇོག་གོ། འདི་ན་བན་དེ་ཆ་ག་མང་བོ་ཟིག་གི་ཆི་ཟེར་གི་ཟེར་དུས། འདི་ན་གཏམ་ཞིག་ལྟ་ལོག་པ། འོ་ད་འདི་ཆ་ག་ཅང་དག་མི་ཉན། འདི་ཆ་གི་སྟེང་ད་དགོ། འདི་ཆ་ག་ཅང་དག་མ་ར་ཅང་ཕལ་ཆེར་ལ་གསལ་སྟོན་དགོས་ཅན་པོ། དེ་མོའི་སྐད་ཆ་དེ་བཤད་ད་དེ། ད་མཐུན་སྒྲིལ་གི་སྟེང་རྨ་ཁ་ནར་གྱིས་ཆེ་བོ་ཟིག་ཏུ་དག་བཟུང་ཡོང་གི་ཡོད་དྲ། དེ་རིང་འདི་དུས་ད་ནས་བཟུང་སྟེ་དེ་མོ་གི་ལས་ཀ་དེ་ཕྱོགས་གཉིས་ཀ་གཞི་ནས་མ་གཏོགས་མི། ད་ཅིག་ཕྱོགས་གཅིག་ཏུ་རེད་གི་མེད་གི་ཟེར་ན། མྱི་རང་འདྲ་ཟིག་ཡིན་ན་ཅིག་ལྟ་བ་རྙིང་བ་ཅན་པོ་དག་ཕྱོགས་ན་ལུས་བསྡད་དོན་ནི། ལྟ་བ་རྙིང་བ་རྒྱུད་ན་ནི་མེད་ནི། དེ་ཅིག་ཨུ་ཚུགས་གི་བཟུང་བར་བསྡད་དོན་ནི་ཟིག་ད་སྔ་ད་བར་དུ་ཡང་ཡིན། ད་རུང་ཡང་དེ་ཡིན། མ་འོངས་པ་ན་དེ་ཕྱོགས་མ་གཏོགས་མི་ལ་ཕྱོགས་གཅིག་ག་དེ་གི་འགྱོ་རྒྱུ་མ་རེད། ཅང་འགྱོ་ཐུབ་ཀྱི་མ་རེད། གཅིག་ན་བློ་ཡིན་ན་རེད། རྣམ་དཔྱོད་ཡིན་ན་རེད། གང་གི་སྟེང་ནས་ཡང་དེ་མོ་འདྲ་ཟིག་གི་ས་ན་བསྡད་དོན་ནི་ཟིག་ཡིན། ད་གང་དགོས་གི་ཟེར་ནས་ན། ང་ཆ་ཕན་ཚུན་མཐུན་སྒྲིལ་དེ་ཀྱག་ཀྱག་གལ་ཆེ། མཐུན་སྒྲིལ་དགོས་ན་དོན་ཕྱི་དོན་མཐུན་ཟེར། འཕགས་པའི་དགེ་འདུན་པ་ཟེར་གྱི་ད་ང་ཆ་གི་བོད་གི་དགོན་པ་ཟེར་གྱི་ད་སྣེ་ཁྲིད་པ་ཟིག་གི་ལོག་ལོ་རྒྱུས་གི་སྟེང་ནས་བཤད་ནས་ན། དགོན་པའི་དེ་དབང་བསྒྱུར་ཟེར་དགོས་ན་རེད། དགོན་པའི་སྣེ་ཁྲིད་ཡེད་བསྡད་དེ་བྱུང་ན་མང་ཚོགས་ཡོངས་སུ་རྫོགས་པ་དེ་བརྒྱ་ཆ་གི་སྟེང་ནས་བཤད་རུང་ན་ང་ཆ་དགོན་པའི་ཕྱོགས་དེ་འགྱོ་ཡོད་རེད། ད་རུང་ཡང་དེ་བརྒྱ་ཆ་མང་བོ་ཟིག་དེ་དེ་རེད། དེ་འདི་ང་ཆ་དགོན་པའི་དགོན་བདག་དེ་འཕྲོའི་དགོན་པའི་གྲྭ་བ་འདི་ཡང་དག་པ་ཟིག་དང་འདི་ཡང་དག་པའི་ས་འདུག་དགོས་མ་གཏོགས། དགའ་བོ་ལ་ཞིག་གི་ཟེར་གི་དེ་དྲང་མོ་བྱས་ན། ཁོང་ཆ་ག་དགའ་བོ་མང་ཚོགས་ཆ་ག་ད་ཆི་ཟིག་ཟེར་གི་བསྡད་ན། དེ་ཁྱེད་ཆ་གི་ཅིག་དེ་ཆུ་ལམ་བཅད་ནས་ཅིག་རེ་མིག་རེ་བཟོས་ན་དེ་སྐྱིད་པོ་ཡིན་འདྲེ། ཁྱེད་ཆ་ག་ཁོང་ཆ་ག་ཁ་ཉན་འདྲེ་ཟེར། རེད། ད་ཁྱེད་ཆ་བླ་རྒན་ཆ་ག་ཐུག་མི་ཉན་མ་གཏོགས་མི། ཁྱེད་ཆ་བླ་རྒན་ཆ་ག་ནང་ཞིག་ཐུག་ག་ཞིག་ད་དེ་དེ་འགྲིག་གི་མེད། འགྲིག་གི་ཅིག་ཨེ་ཡག་གི་ཅིག་ཅིག་ཅིག་རེ་མིག་མིག་མིག་རེ་ཟེར། མཚང་ཞུ་རིམ་པ་བཞིན་དུ་བཞག་འོང་དུས། མ་རེད། ཅང་ངོ་མེད། ཅང་ཆི་ཟེར་འདི་ཟེར་མེད་ཀྱི་འདྲ་ན། བདེན་ག་བསམ་ཀྱང་ལས་ང་ནི་མིན་ཟེར་ན། དེ་ལྟ་ནི་ཅང་ཆི་ཟེར་འདི་ཟེར་མ་གི་ཁྱོད་ར་རེད་ཟེར་ག་འོ་མ། ད་ཁྱེད་ཆ་ག་གྲྭ་བ་ཆ་ག་ད་ཁྱེད་ཆ་ག་དགོན་པ་ཆ་གི་ཉན་གི་མ་གི། འོ་ད་ང་ཆ་དགོན་པ་ཆ་ལགས་སོ་ཟེར་གྱི་འདྲ་ཟིག་མ་གཏོགས་ན། འོ་ད་ཅང་ངོ་མས་ང་ཆ་བསྒྱུར་བཅོས་འདྲ་རྒྱག་ཟེར་གྱི་མ་གཏོགས། དེ་མ་ན་བ་དེ་ང་ཆ་དེ་ལས་མ་མྱོང་ནི་ཟེར་གྱི་མ་གི། དགོན་པའི་དགོན་བདག་ཆ་ག་ནང་ཐུག་གི་ཁ་ཡ་མེད་དེ་མོ་འདུག་ནི་ཡོད་གི། དགོན་བདག་ཆ་ག་གར་འགག་ལ་ཐུག་ནས་ཉིན་པར་ཅང་ངོ་མས་བཤད་ནས་ན་ཅིག་ཨ་ཙི་ཟིག་ཆུ་གི་ས་ནས་འདུག་གི། ཧ་ར་བལྟས་ན་ཅང་འདུག་དོ་གི་མེད་ནི་འདྲ་ཟིག་རེད། དོན་གི་འདུག་གོ་ན་ཐང་། གང་ལྟར་ཡང་དེ་དོན་སེམས་ཟིག་གི་སྟེང་ནས་འདུག་གོ་དང་ཐང་ཟིག་ད་དེ་མོ་ཟིག་གི་མོ་བ་ང་ཆ། འགག་ལ་ཐུག་ནས་ཉིན་པར་དགོན་པའི་དགོན་བདག་ཡིན་མ་ཡིན་མ་གི། གྱོང་དང་ཕམ་ཁ་རང་གིས་ཉོ་ཟེར་གྱི་ཅན་པོ། ཁེ་དང་རྒྱལ་ཁ་གཞན་ལ་སྦྱིན་ཟེར་གྱི་དང་། ངོ་མས་སེམས་བསམ་པའི་སྟེང་ནས་མ་བ་དང་དངོས་སུ་ལུས་ངག་གི་སྟེང་ནས་ལས་སྟོན་དགོས། དེ་དེར་རྒྱ་ཞོག་ད་སེམས་གི་མ་བསམ་ན་ལུས་ངག་གི་ལས་གི་དོ་ད་ཚུར་འཆུ་བ་ལོག་འགྱོ་ཟེར། ང་ཆ་སངས་རྒྱས་བསྟན་པའི་ལ་རྒྱ་སྐྱོང་དགོས། སངས་རྒྱས་བསྟན་པའི་དོན་དག་གི་སྟེང་ནས་མང་ཚོགས་མང་བོ་ཟིག་གི་ཆི་བསམ་ག་ཟེར་ན། བོད་གི་དེ་བོད་བརྒྱུད་ནང་བསྟན་ཆོས་ལུགས་འཛིན་ནི་གྲྭ་བའི་ཀུན་སྤྱོད་འདི་ཚོ་ལ་བསམ་བློ་བཏང་ད་དེ། འདིའི་ཆ་རེ་ལ་འདང་བརྒྱབ་པས་བོད་གི་གྲྭ་བ་ཡོངས་རྫོགས་དེ་ལྟར་རེད་ཟེར། མང་ཚོགས་ཀྱི་ཡིན་ན་དེ་བསམ། ཁྱེད་ཆ་ག་དགོན་པ་ཆ་ག་རྩ་བ་མེད། གྲྭ་བ་ཆ་ག་རྩ་བ་མེད་ཟེར་གྱི་དང་། ང་ཆ་གྲྭ་བ་གཅིག་གཉིས་ཟིག་གི་དེ་ལས་ཀ་གི་སྟེང་ནས་རེད་མ་གཏོགས། གྲྭ་བའི་ནང་ན་ཆི་འདྲ་འདྲའི་དེ་ཡོན་ཏན་ཅན་ཟིག་ཁྱེད་རྣམ་པས་ཧ་གོ་རྒྱུ། ཁ་རྩང་དེ་རིང་འདི་ན་འཇའ་ལུས་ལ་བཏང་བཏང་བཏང་བཞིན་པ། སྐུ་ལུས་ཀྱག་ཀྱི་ད་ཆེ་ཆུང་། སྐུ་ལུས་ཧ་ལས་པ་དེ་ཆེ་བོ། འོ་དེ་དེ་མོ་ཅན་ཆ་ག་འདྲ་ཟིག་ན། ད་ཁ་རྩང་དེ་རིང་འདྲ་ཟིག་ན་དེ་ཁ་རྩང་ཁེ་ཉིན་ཅུང་རེད། དེ་འདིའི་དགུན་ཁ། འོ་དེ་མྱ་ངན་ལས་འདས། སྐུ་གདུང་གྱི་གང་མི་མེད་ནི་ང་རང་གི་མངོན་སུམ་གཉིས་ཀྱིས་རིག་ནོ་ཡིན། དེ་ཁྱེད་རྣམ་པ་ལ་ཤོད་མི་འཛིན་ནི། དེ་མོ་འདྲ་ཟིག་གི་སྒོ་ནས་དེ་བོད་བརྒྱུད་ནང་བསྟན་ཆོས་ལུགས་ཀྱི་ཁྱད་ཆོས་དང་གཟི་བརྗིད་རེད་ན། དེ་དང་དེ་འདྲ་བའི་བོད་བརྒྱུད་ནང་བསྟན་ཆོས་ལུགས་ཉམས་སུ་བླངས་ནི། བོད་བརྒྱུད་ནང་བསྟན་ཆོས་ལུགས་ཀྱི་འཕྲིན་ལས་ཀྱི་ཉི་འོད་དེ་གང་ཟག་འགའ་རེ་འགའ་རེ་གི་འཛམ་གླིང་གི་སྟེང་། འཛམ་གླིང་གོ་ལ་ཟླུམ་པོའི་སྟེང་དུ་ཁྱབ་གོ་རྒྱུ་དེ་བོད་བརྒྱུད་ནང་བསྟན་གྱི་ཆོས་ལུགས་ཀྱི་ཁྱད་ཆོས་རེད། དེ་རིང་ན་འདི་ང་ཆ་གི་མྱི་གཅིག་གཉིས་ཟིག་གིས་ཆི་ཟིག་ལས་ན་ཆི་ཟིག་ལས། ང་ཆ་ག་དེ་ག་གཟབ་གཟབ་ཡེད་འདུག་འདུག་ཟེར་གྱི་དུས་ཚོད་རེད་མ་གི། དེ་རིང་འདི་ང་ཆ་ཚང་མ་བོ་དེའི་དེ་ག་བྱ་བ་མཉམ་དུ་སྒྲུབ་དགོས་ཀྱི་ཟིག་ལོག་དེ་རིང་ཡིན་དུས་དེ་དུས་ད་ནས་བཟུང་སྟེ། ཐམས་ཅད་པོ་རྡོག་རྩ་གཅིག་སྒྲིལ་གྱི་སྟེང་ལས་ཀ་ལས་དགོས་ནི་ཡིན་ན། དེ་རིང་འདི་ང་ཆ་གི་དེ་དགོན་པའི་དགོན་བདག་དང་ནི་དགོན་པའི་གྲྭ་བ་ཆ་གི་འདྲ་ཟིག་ན་ཆི་ལས་ཡག་གྲྭ་བ་ལ་ཞིག་གི་དེ་རྐུ་ཡེད། རྨས་བརྒྱབ། ཤོར་རྒྱག་ཁུག་སྒམ་མོ་ཁྱེར། དེ་འདྲ་དང་མི་འདྲ། སྒམ་མོ་གཅིག་གི་མི་ཚད་གཉིས་ཁྱེར། གཉིས་གི་མི་ཚད་གསུམ་ཁྱེར། ད་རུང་ཅང་དེ་ཁྱིམ་ཚང་དང་ཁྱིམ་ཚང་གི་བར་གཏོར་བཤིག་བརྒྱབ། སངས་རྒྱས་བསྟན་པའི་སྟངས་འདྲ་ཟེར་གྱི་དེ་རེད། དེ་ཁྱེད་རྣམ་པས་ཐུགས་བསམ་ཐོངས། འདི་བསྒྱུར་བཅོས་མ་བརྒྱབ་ནས་ན་ང་ཆ་གི་དེ་སངས་རྒྱས་བསྟན་པ་འཛིན་ཟེར་ན་ཤོབ་རེད། དེ་ཤོབ་བྱ་དགོས་རེད། རང་ཁ་གཏོང་བ་བྱ་དགོས་འགྲིམ། སངས་རྒྱས་བསྟན་པ་ལ་དེ་ཕངས་སེམས། སངས་རྒྱས་བསྟན་པ་ལ་གཅེས་སྤྲས་ཟིག་གི་སྟེང་ནས་རང་གི་སྲོག་ལ་ཡང་མི་ལྟ་ནས་དེ་ཁྲིམས་སྒྲིག་ལམ་བཞག་མཐར་སྔ་མ་དེའི་སྟེང་གྱོད་བྱ་དོན་ནི་ཟིག་ད་དེའི་སྟེང་དཔེར་ན་ད་གྲྭ་བ་ཡིན་ན་དེའི་ནང་ཡོད་ཀྱི་རེད། དགོན་བདག་ཡིན་ན་ཁོ་གཅིག་བཟེས་ཐ་སྡུག་ཆེ། འོ་དེ་མང་ཚོགས་ཡིན་ན་ད་ཁྱོད་གཅིག་དེ་ཉན་མ་ད་བྱ་རྒྱུ་ཡིན་ཟེར་ནས་ན་མྱི་རང་འདྲ་ཟིག་ན་བསམ་གི་ཡོད། འོ་དེ་འགབ་དེ་བསྡད་བསྡད་དེ་ཁྱོང་ན་ཕྱག་འཚལ། རང་གཅིག་དེ་རྒྱུ་རྫས་ལོངས་སྤྱོད་ཡོངས་སུ་རྫོགས་པ་བོ་ཡོད་ཡོད་མེད་མེད་པོ་དེ་ཐུག་ག་ཟིག་ཨེ་གང་ཟིག་ལྟ། དྲང་མོ་བཤད་ན། དེ་དག་སེམས་ཁ་གང་ད་དེ་དུ་མ་གང་ན་ད་ཅང་དེ་མོ་མྱི་སྙིང་ཡོད་མ་རེད། ད་ངོ་མས་བཤད་ན་སངས་རྒྱས་བསྟན་པའི་དོན་དུ་དེ་ཁིར་ག་ཟ་ག་འཇུག། ངོ་མས་དེ་གྲི་གིས་རྒྱག་ན་རྒྱག་ག་འཇུག། དབུགས་འཕེན་ན་འཕེན་ག་འཇུག། དེའི་སྟེང་གི་བསྡད་དེ། རང་དེ་འགབ་གི་མ་སེ་བསྡད་བཞག་ན། གཅིག་ན་དགེ་འདུན་པའི་ནང་འགལ་བ་ཟིག་ཅང་འགྱོ་རྒྱུ་མ་རེད། མང་ཚོགས་ཀྱི་སྟེང་ན་འགལ་བ་ཟིག་འགྱོ་རྒྱུ་མ། དེ་མོ་ཟིག་གི་སྟེང་ནས་ང་ཅག་གི་དེ་ལས་ཀ་ཟིག་ལས་འགྱོ་དགོ་ནས་ན། ད་སྔ་ང་ཅག་གི་ལས་ལུགས་གི་སྟེང་དུ་ན་དེ་མ་རེད་ཀྱི་མང་ཟིག་ག་ཁན་དེ་འདི་འདྲ་བསྒྱུར་བཅོས་ཟིག་དེ་རྒྱག་དགོ་གི། འོ་དེ་དེ་ཞུས་ནོ་ཡིན། དེ་ལྟར་ཡིན་ན་དེ་ཁྱེད་རྣམ་པས་ཡང་དེ་ཕྱོགས་ནས་འདང་བརྒྱབ་པའི་ད་དགེ་བཅུའི་ཁྲིམས་སྲོལ་གི་སྟེང་ན་ང་ཁ་ཁ་ཟིག་འདི་ན་ཅིག་དེ་དགོན་པ་ཆ་གི་འདི་ཟིག་ན་དེ་འདི་མཐའ་གཅིག་ཏུ་ལས་སྟོན་དགོ་གི། འདི་མ་ལས་ན་མི་ཆོག་ཟེར་ཡོང་གི་ཟིག་ད་ཚིག་གཅིག་ཀྱང་ག་ལ་ཡོད། ད་རང་གི་གོ་ཐོས་དེ་ཁྱེད་རྣམ་པ་ལ་ཅུང་ཟད་ཙིག་ཞུས་ནི་ཡིན་ན། ཅིག་ཉན་གི་མ་གི་ནམ་རྒྱུན་འདི་དེ་བསམ་གི་འདུག་གི། རང་གི་ཡང་རེད་གི་མ་གི། དེ་ཁྱེད་རྣམ་པ་ལ་དེ་ད་དེ་དུས་ཚོད་དེ་རེད་གི་མ་གི། གཏམ། འོ་ད་འཆོར་རྒྱུ་བ་གི་ད་ཆི་ཟིག་རེད་ཟེར་ནས་ན། འདི་ན་དེ་འདི་གངས་ལྗོངས་མཁས་པའི་ལྷན་ཚོགས་ཟེར་གྱི་ཟིག་དེ་འདི་གསར་མའི་དེ་འབུམ་ཉང་དགོན་ནང་དེ་གསར་མའི་དགོན་པ་ཆེ་བོ་ཟེར་དེ་ཙི་གི་འཚོགས་ཐལ། དེའི་ཐ་ཚོད་དེ་རང་འདྲ་ཟིག་ན་དེ་ཐེངས་གཅིག་ག་དེ་ཐོན་མྱོང་བ། ཚོགས་དུས་དེ་མང་ཚོགས་གི་ལྷ་སྡེ་ཐམས་ཅད་པོ་ཅིག་ཉི་མ་རེ་རེ་བཞིན་དུ་ཡར་ར་ཅིག་འདི་ད་སྤྱིར་ན་ཡང་དེ་གསར་མ་ལ་དེ་མོ་གི་སྲོལ་ཟིག་ཡོད་གི། ཐོག་དང་པོ་རྒྱལ་བ་རིན་པོ་ཆེ་བར་ཟིག་དེ་ཡར་ར་སྔ་ན་དེ་ཁྲི་ཐོག་ག་བཞག། དེ་འཕྲོ་དེ་ཅིག་མང་ཚོགས་ཆ་གི་ཡར་ར་ཅིག་འདི་ན་ད་ཆི་ཟེར་དགོ། རྒྱུགས་གྲངས་འདྲེན་ཟེར་དགོ། གཙོ་བོ་སྒོར་མོ་རེད། འདི་ཕྱོགས་གི་སྟེང་ནས་སྡེ་བ་ཆེ་གི། དེ་རིང་འདི་དེ་སྡེ་བ་མང་རེད་གི། ཉིན་རེ་སྒོར་མོ་གཅིག་གཉིས་གསུམ་ཡོད་ནི་ཆ་གི་དེ་གཅིག་གཉིས་རེ་བྱིན། མེད་ནི་ལྔ་དྲུག་ཡོད་ནི་ལྔ་དྲུག་དྲུག་བདུན་དེ་ཡན་ཆོད་བརྒྱ་ལྔ་བཅུ་དེ་མོ་དེ་མང་ཚོགས་ཆ་གི་ཡར་ར་དེ་བྱིན་ནས་ཁྱེར་འོང་རེད། བྱིན་ནས་ད་ལྟ་སྔ་མ་བུད་དེ་ཁྱེར་འོང་དུས་ཆི་མོ་ཟིག་གི་ཟེར་དུས་དེ་ད་སྒོར་མོ་600 700། འོ་དེ་400མ་ན་ཅང་བུད་ནི་ཟིག་གོ་ནི་ཡོད་མ་ཐལ། ཉི་མ་གསུམ་འདི་ཟིག་བསྡད་ད་ཉིན་ད་ཉིན་ད་དེ་གི་དེ་མོ་ཡོད་གི། དེ་རིང་འདི་ཅིག་རང་གི་སེམས་ཟིག་ད་ལྟ་ནམ་ཡིན་ན་དཀོར་ཟ་གོ་དེ་དཀོར་ཟན་ཟིག་རེད། དེ་རེད་ད་ནི་འདང་ཟིག་བརྒྱབ་འོང་དུས་ངོ་མས་ཅིག་དེ་ཕྱི་སོ་སོར་ཐར་བའི་སྡོམ་པ། ནང་བྱང་ཆུབ་སེམས་དཔའི་བསླབ་པ། གསང་བ་སྔགས་ཀྱི་དམ་ཚིག་གང་ཅིའི་ཐད་ནས་ཡང་ཅིག་སངས་རྒྱས་བསྟན་པའི་བསྟན་འཛིན་གྱི་སྐྱེས་བུ་ཟིག་གི་ས་གོ་བསྡད་ཡོད་གི་ཟེར། རྩ་བ་ནས་དེ་མ་གི། དེ་འདི་ཡོན་བདག་རྣམ་པས་དེ་འདུ་ཤེས་ཀྱི་སྟེང་ནས་བསམ་བློ་བཏང་ན་དད་པས་ཀུན་ནས་བསླངས་ཏེ། ཁོང་རྣམ་པ་ལ་དད་པ་ཏག་ཏག་གི་སྟེང་ནས། རང་འདྲ་ཟིག་ཡིན་ན་དད་པའི་ཡོན་ཞུ་གི་ཡོད་གི་ཟེར་ན་ཡེ་གི་མ་གི། ད་ཁོང་རྣམ་པའི་དད་པ་གིས་ཁོང་རྣམ་པར་སྐྲག་ཅི་ཟིག་ངས་བསླུ་འགྱོ་རྒྱུ་རེད་མི་བསམ་གི། དྲང་པོ་བཤད་ན། ཁོང་རྣམ་པའི་དད་པ་དང་ཁོང་རྣམ་པའི་ཡིད་ཆེས་ཀྱི་སྟེང་ནས། རེད་ད་ནི་འོ་དེ་རང་གི་ངོས་ནས་བསམ་བློ་བཏང་ན། ད་ངོ་མས་ད་ཟས་འདི་མོ་ཟིག་དང་གཤིན་ཟས་འདི་མོ་ཟིག་གི་སྟེང་ནས་སྔར་ནས་ད་བར་དུ་ལོ་འདི་མོ་ཟིག་གི་བར་དུ་ཅིག་དེ་མང་ཚོགས་དེ་མགོ་སྐོར་ཡོང་ཟིག། དེ་འདི་རང་ལྟ་བུ་འདྲ་ཟིག་དེ་ན་ད་འདི་མོ་ཟིག་ལ་ཅིག་དེ་ཡེད་ཀྱི་མ་གོ། ཕྱོགས་གཅིག་ནས་དེ་ཆུང་ཆུང་སྒོར་མོ་500 600 དེ། ཕྱོགས་གཅིག་ནས་ཆུང་ཆུང་ཡིན་ན་ཆུང་ཆུང་ཟིག་རེད། ད་ཆེ་བོ་ཡིན་ན་ང་ཆ་ག་དེ་བོད་གི་དེ་སྤྱི་ཚོགས་གི་དེ་དཔལ་འབྱོར་འདིའི་སྟེང་འདང་བརྒྱབ་པའི་ཁྱེར་འོང་ན་ཆེ་བོ་ཟིག་རེད། དེ་རིང་འདི་འདི་མོ་ཟིག་དེ་བླང་རྒྱུ་བོ་དེ། ཨ་ལས་ཅིག་ངོ་མས་ཅིག་དེ་རང་རང་སོ་སོའི་ངོས་ནས་ཐུགས་སེམས་རེ་བཏང་ཡེ་ཁྱེར་འོང་ན་ཅིག་མགོ་མི་སྐོར་ཤག་ཤག་ཟིག་ཡེད་དགོས་ས་ག་བསམ་རྒྱུ་དང་། འཕགས་པ་དགེ་འདུན་པ་ཟིག་གིས་ཟིག་གཞན་དང་མ་འདྲ་བ་ཟིག་དེ་དགོས་མ་གཏོགས། འདི་མོའི་མང་ཚོགས་ཀྱི་ནི་ཅིག་དེ་རེ་བ་ཆེ་བོ་ཟིག་དེ་བཞག་འོ་དེ། དེ་ནི་ང་ཅག་འཕགས་པ་དགེ་འདུན་པ་ཅག་རང་འདུག་གི་མ་ག། དགོན་པའི་དགོན་བདག་ཡིན་ན་དེ་རེད། ཧུ་ན་དེ་ཧོར་ཁོག་ཕྱོགས་ན་རེད་དེ། དགོན་པ་ཡང་དེ་ནང་ཐུག་བརྒྱབ་དེ། དགོན་པའི་དེ་ཅང་དེ་དགོན་པའི་མྱིང་གི་མི་འཛིན་དེ། དེ་གང་ཟག་སྒེར་གི་མྱིང་མི་འཛིན། དགོན་པའི་དགེ་བཤེས་དང་ནི་དེ་འདི་སྐུ་ཞབས་ཟེར་དགོས་ན་དེ་སྤྲུལ་སྐུ་ནང་ཐུག་སོང་དེ། ནང་ཐུག་གི་ད་ཕལ་ཆེར་ཅིག་རེད་མ་རེད། ཁི་ཆི་ཟིག་གི་དོན་དག་གི་སྒམ་ཉོ་10ཙམ་ཟིག་སོང་ད་དེ། ན་ནིང་གན་གི་ཐུག་ནས་ཉིན་པར་འཐོར་སོང་རེད་དགོན་པ། དགོན་པ་འཐོར་སོང་བའི་ཁྱོན་ནི་དེའི་ཐ་ཚོད་དེ་དགོན་པའི་དེ་སྡེ་བ་དེ་དུད་ཚང་མང་རེད། དེ་ནང་གི་དེ་ཧོ་སེར་ལོ་ཉུང་འདི་མོ་ཆ་ག་འདྲ་ཟིག་ཡིན་ན་ཉི་མ་གསུམ་ཙམ་རེ་དགོན་པ་དེ་འཐོར་སོང་རེད། ཁོང་ཆ་ག་དེ་གཉིད་མ་ཡོང་ཟིག། དེ་མོ་རེད། རྗེས་མ་བཤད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 ་ད་དེ་ཁྱོན་ནི་ད་དགོན་པའི་དགེ་བཤེས་དང་ཅིག་གཉིས་ཀ་ཅིག་ནང་འགྲིག་ཁ་ཡིན་རེད་དེ། ནང་འགྲིག་མོ་འདྲ་ཟིག་ཡོང་ཅིག་དང་དེ་ཅང་དེ་ཅང་འདྲ་མི་འདྲ་དེ་རྒྱས་པ་བརྒྱབ་ཐ་ནུབ་ནུབ་ནུབ་ནས་སྔ་མ་ད་ཁི་ཆི་འགྲིག་སོང་རེད། ནང་འགྲིག་ད་དེ་ཡོངས་སུ་རྫོགས་པ་ལྷ་སྡེ་ད་ཁ་ཚང་མཉམ་དུ་ཟེར་ར་ཞིག་བསྡུས། ད་དགོན་པ་ནང་འགྲིག་ནི་ཡིན། དགེ་བཤེས་དང་དེ་འདི་ན་ཆི་རེད་ཟེར་དུས་སྐུ་ཞབས་ཁོང་རྣམ་པ་ཐམས་ཅད་པོ་ནང་མཐུན་མོ་ཡིན་ཟེར་བཤད་དོན་དེ། རང་གི་མྱིག་གིས་རིག་རྒྱུ་དེ། འོ་ཡ། དེ་ཧོ་སེར་ལོ་ཉུང་ཞི་མོ་ལོ་ཉུང་ཁ་ཚང་གི་སྙིང་ནང་གི་མཆི་མ་མ་ཡོང་ན་གཅིག་ཀྱང་མ། ཆི་ཟིག་གི་དོན་དག་ཡོང་དེ་དགའ་ཆེ་སོང་། ད་དགོན་པ་འཐོར་སོང་ཉི་མ་གཉིས་གསུམ་ཟིག་རེད། དེ་འཕྲོ་ཕྱིར་ར་ཟིག་རིག་རིག་ཡེད་དུས་དེ། མང་ཚོགས་ཀྱི་སེམས་མ་དེ་ནས་ཅིག་དེ་དགོན་པ་དེ་ཕངས་སེམས་ཟིག་དང་དགོན་པ་དེ་གཅེས་སྤྲས་ཟིག་ཡེད་གོ་དེ། ཡིན་ན་ང་ཅག་དགོན་པ་ཆ་ག་རང་འདུག་གི་མེད་ཀ། ཁྱེད་རྣམ་པས་ཐུགས་སེམས་ཐོངས་དང་། དགོན་པའི་དགོན་བདག་ཡིན་ན་རེད། དགོན་པའི་གྲྭ་བ་ཡིན་ན། ཅིག་སྐྱིད་པོ་མ་ཟིག་དེ་གི་ཟ་ཆི་ཐུབ་རེ་ཟོས། གོན་ཆི་ཐུབ་རེ་གོན་ནས། དེ་གི་ཅང་དེ་གི་ད་ཟས་གི་དེ་གི་འདི་ན་དེ་གི་རྫ་ཆུ་ཁ་ཚོ་དེ་གི་བླ་མ་ལ་ཞིག་གི་སོང་དུས། ད་ཁ་རྩང་དེ་རིང་ཇ་འགྱོ་རྒྱུ་མ་གི། ཇ་གཅིག་སོང་ཚར་ནས་བཟུང་སྟེ་ཆི་ཟིག་ཡེད་གི་ཟེར་དུས་དེ། ཅང་དུད་ཚང་གི་ཡང་མིན་ན་ཅང་དེ་གི་འདི་ན་ནད་པ་སྐྱག་གི་གཟེར་རེ་ལས་སོང་བ་ནི་ཟིག་ད་ཡང་མིན་ན་ཤི་བོ་དེ་འཁྱག་རེ་ལས་སོང་བ་ནི་ཟིག་དེ་མ་གཏོགས་མི་ང་ཆ་ག་རང་རང་སྐྱིད་པོ་མ་ཟིག་ཅང་སུས་ཅང་བྱིན་ནོ་གོ་ནི་མ་རེད། འཇིགས་སྐྱོབ་ལག་མིན་ཏག་ཏག་གི་སྟེང་ནས་ང་ཆ་མང་ཚོགས་འགྱོ་བོ་དེ། བླུན་དད་ཟེར་རྒྱུ་ད་ལྟ་དེ་རེད། བླུན་དད་ཏག་ཏག་གི་སྟེང་ནས་འགྱོ་བོ་དེ། ང་ཆ་མང་ཚོགས་ཆ་ག་འགྱོ་གི་ཡོད་དུས་ད་དུད་ཚང་གི་ཡ་ལོག་གི་བསྡད་བསྡད་དེ་ཁྱོང་ནི་ཁ་པར་རེ་བརྒྱབ། འོ་དེ་འཕྲོ་ད་རུང་ཅང་དེ་གི་མར་ར་མ་ལོག་གི་དུད་ཚང་གི་མི་འགབ་ན་དེ་གི་ཅིག་ཇ་མ་འདྲ་འདི་མི་ཆ་ག་མར་ར་སྙིགས་ཟེར་དྲན་ཕང་ཅང་དེ་གི་ཁ་ཚིག་སྙིགས་ཚིག་ཡིན་འདྲ་མི་འདྲ་བཤད་ཤོད་བཙོག་པ་ཆ་ག་དེ་གི་ལས་ཁྱེར་ཡོང་གི་སོང་བ། དེ་གི་དེ་བླ་མ་དེ་དེ་གི་སྙིང་ནང་གི་དེ་གི་མཆི་མ་ཡོང་གི། དེ་རང་གི་ཡང་ངོ་མས་དེ་གི་བསམ་གི། དེ་གི་ཁ་རྩང་དེ་རིང་དེ་གི་མང་ཚོགས་ གི་སྟེང་སོང་ཉམས་མྱོང་རྒྱུས་ལོན་ནས་ཁྱེར་འོང་ནས་ན་ད་དགོན་པའི་གྲྭ་བ་མང་བོ་ཟིག་ག་བཞུགས། དོན་གི་ནི་ངོ་མས་གང་ཟག་གི་ཚོད་གང་ཟག་གི་ཟིན་ནི་མ་རེད། སྤྱི་སོའི་སྟེང་ནས་བལྟས་ཁྱེར་འོང་ནས་ན་ནི་ཅང་ཆི་ཟིག་ཡེད་དཀའ་གི་ཟེར་ན། དགོན་པའི་བན་དེ་གི་གྲྭ་བ་འདི་ལས་གོ་ནི་ད་དེ་ཁྱེར་འོང་ནི། འདྲུད་འཐེན་སྐོར་རི་སྒོར་མོ་ལག་ལྟ་ག་གི། རླངས་འཁོར་སྐོར་རི་སྒོར་མོ་ལག་ལྟ་ག་གི། གསེར་རྐོ་ག་གི། རྐུ་རྒྱག་གི། རྨས་ཡེད་གི། ཤོབ་བཤད་གི། དེ་མོ་རྒྱུག་གོ་དྲི། དེ་འཕྲོ་ཅང་དེ་ཁྱིམ་པའི་བཟའ་དཔོན་ནས་བསྡད་དེ་ཁྱེར་འོང་ནི་ཅང་བཟའ་ཚང་ང་ཅང་བཀོད་སྒྲིག་ཆ་ག་བཞག། དེ་མོ་དེ་གི་འགྱོ་གི་ཡོད་ནི་འདྲ་འདྲ། དེ་འཕྲོ་ཅིག་སྒོར་རྡོག་གཅིག་གཉིས་ཟིག་གི་དོན་དག་ད་ཨེ་མི་ཡིན་བསམ་རྒྱུ་ར་བལྟས་ན་ཟེར་གོ། དང་སྐུར་འདེབས་ཡིན་ན་མི་ཤེས་ད། ཅང་མང་ཚོགས་གི་ནང་སོང་བསྡད་དེ་ཁྱེར་འོང་ནི་ཅིག་དེ་ཚང་གི་ཀླད་གི་ཡ་ལོག་གི་བསྡད། དཔལ་སྤྲུལ་དངོས་གྲུབ་ནང་ན་སོང་འདྲ་ཟིག་རེད། ནང་གི་སྒོ་སྐྱོ་བོ་སྨྱོན་པ་རེད། ད་དེ་འདོན་རྒྱུ་དེ་ཁྱེར་ངག་ཁྱེར་གི་སྟེར་དགོས་ཏག་ཏག་དེ་བྱས་ཁྱེར་འོང་ན། དེ་འཕྲོ་ཅང་དེ་སྔ་མ་བུ་དེ་ཅི་བར་ལོང་ཟེར་ཅི་ཉི་མའི་ཉིན་གུང་རྒྱ་ཚར་རྒྱུ་ཟེར་ཨ་རྒན་པ་དང་པེ་པེ་དེ་པེ་ཟེར་འཇོག་ནི་རེད་ཟེར་འདྲ། དེ་མོ་དེ་ཟིག་གི་སྔ་མ་ཧ་དེ་ཁྱེར་འོང་ན་དེ་རིགས་འགྱོ་གི་ཡོད་དྲི། ཁྱིམ་ཚང་དེ་ཚང་གི་ཅིག་ཡོད་ཡོད་མེད་མེད་པོ་དེ་འབུད་གོ་དྲི། དེ་ལྟར་ཡིན་ན། དེ་མོ་ཟིག་གི་སྟེང་ནས་ང་ཅག་གི་ཅིག་ཡོན་ཡོངས་སུ་སྦྱང་བ་ཆེན་པོ། སྦྱིན་པའི་གནས་སུ་གྱུར་པ། ཀུན་ཏུ་ཡང་སྦྱིན་པའི་གནས་སུ་གྱུར་པ་ཆེན་པོ་ཟེར་གྱི་ས་ན་འདུག་དོ་གི་ཡ་གི་ད་མ་གི། དེ་རིང་འདི་བསྒྱུར་བཅོས་མ་བརྒྱབ་ན་རང་ཁྱོད་གང་ཟག་བཟང་ང་ཟིག་རེད། སྐྱབས་སེམས་ཀྱིས་ཁྱོད་ཁྱེར་གི་དེར་གྱི་གི་འདོད་ཚེ་དེ་ཟེར་གྱི་མི་ལག་གི། ང་ཅག་དཔལ་ལྡན་ཇོ་བོ་རྗེ་མཉམ་མེད་འདུ་འབུམ་ཀ་ར་ག་ཡང་མ་ལག་ཡེ་ཀྱང་གྲུབ་ཐོབ་མེ་ཏྲི་བ་རེད། ད་བསྟན་པའི་དོན་དག་གནས་དབང་ཡེ་གི་ཐུག་ཟིག་ན། དེ་འདི་དེ་ལས་ཀྱི་མི་ལག་གི་ཟིག་རེད། ང་ཅག་སྤྱི་ཁྱབ་ཀྱི་སྒོ་ནས་ཨ་སེར་ཀ་བ་སྐྱེན་འབུབ་ཀྱི་སྟེང་ནས་ཁྲིམས་སྒྲིག་ལམ་ཟེར་གྱི་དང་གཅིག་གི་སྟེང་ནས་བཞག་འགྱོ་གི་མ་གཏོགས། གཅིག་ཟེར་ཡར་ར་འཇོག་འཇོག་གི་ཟིག་དང་གཉིས་ཟེར་མར་ཧབ་འོང་གི་ཟིག་དེ་ཡོད་གི་ཟིག་མ་རེད། དེ་ནམ་རྒྱུན་དུ་བཞག་ཡོད། ཆི་ཟིག་ད་ནི་ཅང་པོ་ད་དེ་ངོ་མ་ཟིག་མིན་ད། འོ་དེ་ཅང་པོ་ཡིས་ད་དེ་སྤྱིར་སངས་རྒྱས་ཀྱི་བསྟན་པ་དང་སྒོས་ཁྱད་པར་གྱི་སྔ་འགྱུར་རྙིང་མ་བའི་བསྟན་པ་ལ་འདང་མ་བརྒྱབ་པའི་ཅིག་ལས་གི་ད་ནི་དཀའ་མོ་ཡིན་རྒྱུ་རེད་གསུངས་རེད་ཟེར། དེ་བླ་མ་ཡིད་བཞིན་ནོར་བུས་དེ་གསུང་དྲོན་མོའི་སྒོ་ནས་དེ་བུད་ནོ་ཡིན། དེར་ཡིན་ན་དེ་ལ་དེ་ཅིག་ངོ་མས་འདི་ན་ཅིག་གྲུབ་པ་ཐོབ་པའི་གང་ཟག་ཅིག་ས་ལ་གནས་པའི་གང་ཟག་དེ་མོ་ཡིན་ན་ད་ཞབས་ཞུ་ལ་ཐུགས་འདང་རྒྱག་དགོས་བསམ་གི། དེ་ཁ་རྩང་དེ་རིང་དུས་རབས་ཡིན་ན་རེད། འོ་དེ་སངས་རྒྱས་ཀྱི་བསྟན་པ་འདི་ཆི་མོ་ཟིག་གི་ས་འགྱོ་བ་གི། མང་ཚོགས་ཀྱི་ཁ་ཕྱོགས་དེ་ཆི་མོ་འདྲ་ཟིག་ག་འགྱོ་བ། འཛམ་གླིང་གི་བོད་བརྒྱུད་ནང་བསྟན་ཆོས་ལུགས་ཕྱིའི་རིག་གཞུང་གི་སྟེང་ན་ཆི་མོ་ཟིག་ཁྱད་ཆོས་འཇོག་ག་གི། ད་ང་ཅག་ག་བོད་བརྒྱུད་ནང་བསྟན་ཆོས་ལུགས་རྒྱུན་འཛིན་ཡིན་ནི་ཆ་གི་ཆི་མོ་ཟིག་བ་ག་གི། འདི་ཚོ་ལ་འདང་བརྒྱབ་སྟེ་རང་རང་སོ་སོའི་སྣང་བ་གང་ཤར་ཏག་ཏག་ལས་གི་ད་ནི་མི་ཡོང་གི་ནི། དེའི་སྟེང་ནས་བཟུང་སྟེ་དེ་བསྒྱུར་བཅོས་ཚད་དང་ལྡན་པ་ཚུལ་དང་མཐུན་པ་ཟིག་བརྒྱབ་པའི་ཁྱོན་ནི་ཅིག་དུས་རབས་21པའི་དགོན་པ་ཟེར་གྱི་ཟིག་དང་དུས་རབས་21པའི་གྲྭ་བ་ཟེར་གྱི་ཕྱོགས་དེ་སྐྱོད་གཏོར་དགོས་གི་ནི། དེར་ཡོད་ན་དེ་ཁྱེད་རྣམ་པ་ཐམས་ཅད་པོ་དེ་ཐུགས་སེམས་ཟིག་བཏང་བསྡད་དེ། ད་རེས་ཀྱི་གྲོས་ཚོགས་འདིའི་སྟེང་ནས་འདྲ་ཟིག་ན་ཐག་གཅོད་ཆི་ཟིག་དགོས་གི། གང་ཟིག་དགོས་གི། ས་ཆ་འདི་ད་ལྟ་བྱས་ནི་འདྲ་ཟིག་རེད། རང་འདྲ་ཟིག་ན་ཉམས་མྱོང་མ་གི། རྒྱུས་ལོན་ཡེད་མ་གི། ཆ་རྒྱུས་མ་གི། ཡ་ཅིག་ཆི་ཟིག་འདྲ་རེད། ད་དགོན་པ་ལ་བསྒྱུར་བཅོས་རྒྱག་ཨེ་དགོས། གྲྭ་བ་དེ་ཚོ་ངོ་མས་ཅིག་མང་ཚོགས་ཀྱི་སྟེང་སོང་ད་དེ་འདོན་སྐུ་རིམ་ཡེད་གི་ཡོད་ན་ཚད་ལྡན་ཟིག་ཡོང་གི་ཨེ་ཡ་གི། འདོན་སྐུ་རིམ། མང་ཚོགས་ཀྱི་ངོས་ནས་ཕྱོགས་གཅིག་ན་དེ་མང་ཚོགས་ཀྱི་ངོ་མས་ཅིག་དཔལ་འབྱོར་འདྲ་ཟིག་ན་འདི་མོ་ཟིག་རེད། ཅིག་འདྲ་དང་མི་འདྲ་མང་བོ་ཅིག་དེ་གྱོང་གི་དེ་ཡང་ཡོང་གི་ཡ་གི་ཟེར་བོ་དེ། ཁ་རྩང་དེ་རིང་ཆི་ཟིག་གི་བཟོས་དུས་དེ། འོ་གྲྭ་བ་ཆ་ག་དེ་དཔལ་འབྱོར་གི་བཀག་རྡོ་རེད། མི་རིགས་ཀྱི་དེ་བཀག་རྡོ་དང་ཞབས་འདྲེན་རེད་ར་གི་དེ་ཟིག་ཆི་ག་རེ་བོ་བཟོས་དུས་དེ། འོ་དེ། ཁྱིམ་ཚང་གཅིག་ག་དེ་མྱི་གཉིས་ཡོད་ན། མྱི་གཉིས་དེ་དཔལ་འབྱོར་སྒྲུབ་བཏང་ནི་དགའ་འདྲེ་ད་ནི། གཅིག་ཏུ་སྐྱིད་པོ་ཡེ་བསྡད་དེ་ཁྱོང་ནི་ཟ་ཆི་ཐུབ་རེ་ཟོས། གོན་ཆི་ཐུབ་རེ་གོན་ནས། གཅིག་དེ་དཀའ་ཚེགས་ལས་ནས་ན་དཔལ་འབྱོར་ཡར་རྒྱས་འགྱོ་རྒྱུ་གང་གི་དགའ་ནི་རེད་ཟེར་དྲི་བ་བཀོད། དེ་ཁྱེད་རྣམ་པ་ཐམས་ཅད་པོ་ཐུགས་སེམས་གཏོང་དགོས་ས་ཟིག་རེད་བསམ། ཇོ་མོ་ཡིན་ན་དེ་རེད། ཇོ་མོ་ཟེར་རྒྱུ་དེ་མི་རིགས་དེ་འདི་ན་དེ་བཀག་འགོག་ཡེད་རྒྱུ་བོ་རེད། ཆི་ཟིག་ཡིན་ན་ཇོ་མོ་དེ་མིན་ན་ཅིག་དེ་དགེ་ཧ་ཡི་དེ་ཁིར་ག་བུད་མེད་གི་ས་བཞག་བཞག་ན་དེ་ང་ཆ་ག་གྲངས་ཉུང་མི་རིགས་ཟེར་བོ་དེ། བོད་མི་ས་ཡ་60000 ཕྱི་ནང་ཆ་ག་ན་མ་གི། དེ་རིང་འདི་དེ་ཆ་ག་དེ་བུ་རྒྱུད་ཟིག་སྐྱེ་ག་བཞག་ནི་ཡིན་ན། མར་ར་འཕེལ་ཁ་ཆེ་མོ་ཟིག་འགྱོ། མི་རིགས་ལ་དེ་ཡར་ཞབས་འདེགས་ཆེ་མོ་ཟིག་ཡོང་། ཇོ་མོ་ཡེ་བཞག་ནས་བཟུང་སྟེ་རིགས་རྒྱུད་བཅད་ནི་རེད་ན། དེ་འདི་དེ་མི་རིགས་ཀྱི་སྟེང་ན་ཀྱག་ཀྱག་དེ་གནད་དོན་ངན་པ་དེ་བཟོས་བཞག་ཡོད་དེ། དེར་ཁྱད་པར་དུ་གྲྭ་བ་ཆ་ག་ཆི་ཟིག་སྐྱིད་པོ་ཡེ་དེ་བསྡད་དེ་བསྡད་ད་གི། བཟོས་ཡེ་བསྡད་ད་གི། དེ་མོ་འདྲ་ཟེར། ད་ནི་ང་རང་གི་དྲང་མོའི་སྒོ་ནས་བཤད་ན་དེ་རིགས་ཟེར་གི་འདུག་ནི་དེ། གཅིག་ན་སྤྱིར་བཏང་གི་དགེ་འདུན་པ་ལ་ཅིག་དེ་དམའ་འབེབས་རྒྱུ་ལུགས་ད། དགེ་འདུན་པའི་སྟེང་ཅིག་མི་དགའ་རྒྱུ་ཟིག་ད། སངས་རྒྱས་ཀྱི་བསྟན་པ་ནི་ཕྱིར་མེད་སོང་ན་བསམ་གྱི་ཅང་པོའི་སྟེང་གི་སྐད་ཆ་ཨེ་རེད་བོ་བསམ་གྱི་འདྲ། དེ་མོ་ཡང་དེ་ཚོར་མྱོང་། དེ་ཚོའི་སྟེང་ན་ལུང་དང་རིགས་པའི་སྒོ་ནས་ང་ཆ་གིས་བསམ་བློ་ཞིབ་ཏུ་བཏང་ལན་རྒྱག་དགོས་གི་དེ་བསམ་གི། དེ་རིང་འདི་སྤྱིར་རང་གི་བསམ་རྒྱུ་དེ་ཡང་ངོ་མས་ཅིག་ང་ཆ་ག་བོད་གངས་ཅན་འདི་ཅིག་གནས་དགོས་ན། བོད་གི་དགོན་པ་དང་བོད་གི་གྲྭ་བ་འདི་ཅིག་དེ་གནས་དགོས་ཀྱི་ཟིག་ད། འདི་མེད་གི་ཐབས་ཆག་ཟིག་གི་ལོག་ག་གི་བསམ། ཆི་ཟིག་རེད་ཟེར་དུས་ཁ་རྩང་དེ་རིང་ད་ལྟ་བྱས་ནི་འདྲ་ཟིག་རེད། ཁི་ཆི་ཟིག་བསྟན་པའི་མེ་རོ་ཡོད་ཀྱི་འདི་དགོན་པ་དང་དགོན་པའི་དགོན་བདག་གི་བཀའ་དྲིན་རེད་མ་གཏོགས། ཁ་རྩང་དེ་རིང་ང་ཆ་བོད་འདི་ན་ཅིག་དེ་ཆོས་ཟིག་ཡོད་ཀྱི་འདི། དེ་མིན་ན་རིག་གནས་གསར་བརྗེ་གམ་མྱི་ལོ་30ཡར་མར་ཟིག་ཆོས་བསྣུབས་བཞག་འདི་དེ་འདི་ཡོད་དོན་ཡོད་མ་རེད་ད། དེ་རེད། དེ་འཕྲོ་ངོ་མས་བོད་ཀྱི་རིག་གཞུང་གི་སྟེང་ནས་བསམ་བློ་བཏང་ན་འཚེ་མེད་ཞི་བའི་ལམ་ཟེར་གྱི་མཐུན་སྒྲིལ་དང་ནི་གཅིག། འོ་དེ་འཕྲོ་གཅིག་ཏུ་ལྟ་བ་རྟེན་འབྱུང་འདིའི་སྟེང་ནས་བཤད་འོང་ན་སུ་དང་ཡང་མི་འདྲ། ཀུན་དང་ཡང་མི་མཐུན་གྱི་ཟིག་ཡོད་རྒྱུ། སུས་རྒྱུན་འཛིན་གཙོ་བོ་ཡེད་དགོས་ཟེར་ན་གྲྭ་བ་ཆ་ག་ཡེད་དགོས། ཆི་རེད་ཟེར་ན་གྲྭ་བ་ཆ་ག་རང་རང་སོ་སོ་དེ་འདི་ན་སུ་ར་བུད་བསྡད་དེ་ཁྱོང་ན་སངས་རྒྱས་ཀྱི་བསྟན་པ་དང་སེམས་ཅན་གྱི་བདེ་སྐྱིད་ཀྱི་དོན་དག་མ་གཏོགས་ང་ཆ་དགོན་པ་ཆ་ཁུར་བཏང་མ་གི། དགོན་པའི་དེ་ཡང་འདི་སྤྱིར་ན་དགོན་པའི་གཅིག་ཏུ་ཁྲིམས་སྒྲིག་ལམ་ཁི་ཆི་ཟིག་ཏུ་མང་ཚོགས་ཀྱི་སྟེང་མི་འཇོག་ཁ་མེད་དེ། མང་ཚོགས་ཀྱི་ནང་འཇོག་ཡོང་ནི་ཟིག་མ་ཡོད་དེ། ཅང་ད་སྔ་ད་བར་དུ་དེ་འདི་གོ་བརྡ་སྤྲད་ན་ཡང་བླ་རྒན་ཆ་ག་རེད། ཁྲིམས་སྒྲིག་ལམ་འཇོག་ན་བླ་རྒན་ཆ་ག་རེད། དེ་འདི་ཁྲིམས་སྒྲིག་ལམ་ཟིག་ཏུ་དམངས་གཙོའི་ལམ་ནས་ཡར་ར་ཡོང་ནས་ཁྲིམས་སྒྲིག་ལམ་དུ་འཇོག་དགོས་གི། ད་ཡིན་ན་ཁི་ཆི་ཟིག་ཡར་ར་གོ་རྟོགས་སད་ཚར་གྱི་མང་ཚོགས་ཀྱི་ ལག་ཁུར་ག་ཧར་ར་འཇོག་དགོས་གི། དགའ་བོ་དགའ་མོའི་ལས་ཀ་འདི་ན། ལྷ་ཆོས་དགེ་བ་10་དང་མི་ཆོས་གཙང་མ་16་ཟེར་གྱི་དེ་མང་ཚོགས་སྤྱིར་བཏང་གི་ལས་ཀ་ཟིག་རེད་མ་གཏོགས། ང་ཅག་བླ་རྒན་ཆ་གི་ཁུར་བཏང་ཏག་ཏག་མ་རེད། དགོས་ཀྱི་ཟིག་ན་ཁོང་རིགས་ཆ་ག་མང་ཚོགས་ལ་མ་ཞོག་ད་ཁ་རྩང་དེ་རིང་འདྲ་ཟིག་ན་ཅིག་མང་བོ་ཟིག་གི་བན་རྒན་ཆ་གི་ཉན་མེད་བོད་གི་གཏམ་ཁྲིད་གི་དང་དེ་འགལ་བ་བཟོ་ཟེར་བོ་དེ། ད་ཁོང་ཆ་གི་དགའ་བོ་ཆ་གི་ལག་འཇོག་དང་འཇོག་བཞིན་པ་རེད། ཁོང་རིགས་ཆ་གི་ལག་ཆ་ཞིག་བཞག་ཡིན། ང་ཆ་གི་ལྟ་ད། ང་ཆ་གི་བླ་རྒན་ཆ་གི་ས་དེ་ཅིག་འདུག་དོ་ན་བསམ་གི་འདུག་གི། དེ་ནམ་ཡིན་ན། དེ་ཡིན་དུས་བོད་གི་གཏམ་ཁྲིད་ལ་ཡང་འདང་རྒྱག་དགོས་གི། ད་ནི། གཏམ་ཁྲིད་དེ་ཆི་མོ་སྲིད་ཟེར་གྱི་ཆི་མོ་ཟིག་གི་སྟེང་ནས་གནས་དགོས་ཟེར་ན། འདི་ན་ད་ཅིག་ཆོས་སྲིད་ཟུང་འབྲེལ་འདྲ་མི་འདྲ་མང་བོ་བཤད་གི་འདུག་གི། ད་རང་གི་ནམ་རྒྱུན་འདི་བསམ་རྒྱུ་དེ་ཆི་ཟིག་ཟེར་ན། མ་འོངས་པ་ན་བོད་གངས་ཅན་ཟིག་གནས་དགོས་ན། སངས་རྒྱས་བསྟན་པའི་དེ་རོ་ཟེར་དགོས་ན། སངས་རྒྱས་བསྟན་པའི་ཆོས་འདི་ན་ཅིག་ལས་རྒྱུ་འབྲས། ཚེ་སྔ་ཕྱི། བླ་མ་དཀོན་མཆོག་གསུམ་ལ་སྐྱབས་འགྲོ། འདི་ཚོ་དང་མ་འགལ་བ་ཟིག་དང་། འདི་ཚོ་ཚང་མ་ཐམས་ཅད་པོ་མང་ཚོགས་ཀྱི་སྟེང་དར་ལ་མར་གྱིས་ཁྱབ་པ་བཞིན་དུ་ཁྱབ་ས་ཟིག་གི་སྟེང་ནས་བོད་ཀྱི་སྲིད་དེ་ཅིག་གནས་ན་བསམ་རྒྱུ། ནམ་རྒྱུན་དུ་བོད་ཀྱི་ཅིག་ཏུ་ཤ་རིགས་གཅིག་པ་ཟིག་ཡིན་པའི་ངོས་ནས་དེ་ནམ་རྒྱུན་དུ་བསམ་གི་རེད། ད་སྲིད་དེ་གནས་དགོས་ན་ཆོས་ཏག་ཏག་གི་གནས་རྒྱུ་ཟིག་མ་རེད། སྲིད་གནས་དགོས་ན་འཇིག་རྟེན་འབའ་ཞིག་གི་སྟེང་ནས་ཅིག་ཆབ་སྲིད་འདི་ན་ཅིག་བསད་རྒྱུ་གཏུབ་རྒྱུ་དབང་བསྒྱུར་ཏག་ཏག་གི་སྒོ་ནས་འཇིག་རྟེན་གྱི་ཆབ་སྲིད་ཀྱང་འགྱོ་རྒྱུ། དེའི་ཆབ་སྲིད་དེ་བོད་ད་འདྲ་ཟིག་ན། ང་རང་འདྲ་ཟིག་ན་ཆོས་པ་ཟིག་མ་རེད། ད་ལྟ་ཆོས་པ་ཟིག་གི་མྱིང་ཐོག་ཟིག་ཡིན་པའི་ངོས་ནས་ནམ་ཡང་དེ་འདྲའི་དེ་བོད་དེ་ཅིག་མ་གནས་ན་བསམ་རྒྱུ། བོད་ཀྱི་གཏམ་ཁྲིད་ཀྱི་ནང་ནས་སྲིད་དེ་དེ་མོ་ཟིག་གི་སྟེང་ནས་ཅིག་མ་གནས་ན་བསམ་རྒྱུ། འོ་དེ་ཡིན། དེ་ལྟར་ཡིན་ན་བོད་ཀྱི་མང་ཚོགས་ཀྱི་འདྲ་ཟིག་ན་ཆོས་དེ་མེད་དུ་མི་རུང་བ་ཟིག་ཡིན་དུས། དེ་ང་ཅག་གི་བླ་རྒན་ཆ་གི་ཡང་གོ་བརྡ་མ་སྤྲད་རང་སྤྲད་ཟིག་གི་ལོག་གི། ད་འདི་གོ་བརྡ་སྤྲད་གི་འདུག་ཀྱི། ད་བླ་རྒན་ཆ་གི་བཀའ་དྲིན་རེད་ནི། དེའི་ངོས་ནས་ལ་བཀའ་དྲིན་ཞུ་གི་རེད། ད་ནི་ད་གང་ལྟར་ཁོང་རྣམ་པ་ཆ་ག་ལ་བསམ་ལུགས་ཡོད་ཀྱི་རེད། བླ་རྒན་ཆ་གི་མ་ཉན་ཏག་ཏག་ཏུ་བཤད་གི་འདུག་ནི་ཡང་དེ་ཡོད་ཀྱི་ཟིག་རེད། ད་ནི་ཅིག་ཁ་རྩང་དེ་རིང་ཁི་ཅི་ཟིག་དེ་དགེ་སེམས་རེ་སྐྱེ་གི། འདི་ཡང་བླ་རྒན་གཅིག་གཉིས་རེ་གི་བཀའ་དྲིན་མ་གཏོགས་ནི་དེ་ལས་གཞན་པ་ཟིག་ཅིག་དེ་མ་གི། དེ་ཡིན་དུས་དེ་བླ་རྒན་ཆ་ག་ད་དགོན་པ་འདི་ཆ་ག་དེ་མ་གནས་ཐབས་མེད། ཅིག་ཡོད་གི། དེ་དུས་ཆོག་མེད་གི། ཐབས་ཆག་ཅན་པོ་དེ་མ་འོངས་པ་ན་ལོག་ག་རེད། ད་ནི་ད་དྲི་བ་ད་དེ་འདྲ་འདྲ་ཁ་རྩང་དེ་རིང་ཆི་ཟེར་གི་ཟེར་དུས། གྲྭ་བ་འདི་ཚོ་མང་ཚོགས་ཀྱི་ཟུངས་ཁྲག་འཇིབ་པའི་སྲིན་བུ་དམར་བོ་རེད་ཟེར། དེ་ཟེར་ཀྱང་དེ་མྱི་རང་གི་སྟེང་ནས་བསམ་བློ་བཏང་ན། ཨ་ལས་ངོ་མས་ང་ཚོའི་དེ་གི་ད་སྔ་དཀོར་ཟས་གཤིན་ཟས་འདི་མ་གཏོགས་མིན་ཅང་ཟ་རྒྱུ་མེད། འདིའི་སྟེང་ནས་འདང་བརྒྱབ་འོང་ན་ངོ་མས་མང་ཚོགས་ཀྱི་དེ་གི་ཟུངས་ཁྲག་འཇིབ་པའི་སྲིན་བུ་དམར་བོ་ལ་ཅང་ཡིན་ཚ་ཁོ། དེ་ཟེར་ཀྱང་འོང་ན་ལག་སོ་ཟིག་འདུག་རྒྱུ་མ་གཏོགས་མིན་མ་གི་བསམ་གྱི་རྣམ་རྟོག་མང་བོ་ཤར་གི། དེ་ཁྱེད་རྣམ་པ་ལ་དྲང་མོ་ཞུས་ནི་ཡིན། དེ་ཡིན་ན་དགོན་པ་རང་རང་སོ་སོ་ཡིན་ན། དགོན་བདག་ཡིན་ན་ངོ་མས་དེའི་དེ་གི་དགག་པ་བརྗོད་གཏོང་གི་དེ་ཆ་ག་ང་ཆ་གི་སྟེང་འབབ་འོང་གི་ཡོད་ན། དེ་གི་རྣང་ཐོག་ལ་མཛུབ་མོ་བཙུགས་ན་མགོ་གི་ལྡེམ་ལྡེམ་ཅན་པོ་དེར་དགོས་རྒྱུ་རེད། དེ་ནི་ང་ཆ་ད་བསྒྱུར་བཅོས་རྒྱག་དགོས་ས་བོ་རེད། མ་ཡིན་ན་ང་ཆ་ལུང་དང་རིགས་པའི་སྒོ་ནས་ལན་བརྗོད་དགོས། དེར་ཡིན་དུས་དེ་ད་ཆི་ཟིག་རེད། དེ་འདི་ན་ཟུངས་ཁྲག་གི་དེ་མིའི་ཟུངས་ཁྲག་གི་དེ་ཟུངས་ཁྲག་འཇིབ་པ་དང་མང་ཚོགས་སྤྱི་ཚོགས་ཀྱི་ཟུངས་ཁྲག་འཇིབ་པའི་སྲིན་བུ་དམར་བོ་ལོག་མི་ཉན་གི་ན་ང་ཆ། དེ་ཡིན་དུས་བཤུ་གཞོག་དང་གཉའ་གནོན་གི་སྟེང་ང་ཆ་ག་འདུག་མི་ཉན་གི། དེ་ད་ནས་བཟུང་སྟེ་ང་ཆ་དགོན་པ་ཡིན་ན་རེད། དགོན་པའི་དགོན་བདག་ཡིན་ན་རེད། འདི་དུས་དང་གནས་སྐབས་ནམ་ཡིན་ན་མྱི་གང་ཟག་སྒེར་ཡིན་ན་རེད། རང་གི་དགོན་པ་ཡིན་ན་རེད། དགོན་བདག་ཐམས་ཅད་པོ་ངོ་མས་བཤུ་གཞོག་དང་གཉའ་གནོན་གི་སྟེང་ནས་འགྱོ་གི་ཡ་གི་དེ་མེད་གི། འོ་དེའི་སྟེང་བསྡད་བསྡད་དེ་ཁྱོད་བསྒྱུར་བཅོས་ཟིག་བརྒྱབ་བས། བཤུ་གཞོག་དང་གཉའ་གནོན་གི་སྟེང་གི་ཟིག་སྡོད་དང་ང་ཆ་ག་ཅང་ཡང་དག་པ་ཟིག་ཡོང་གི་མ་གི། བསྒྱུར་བཅོས་ཟིག་བརྒྱབ་བསྡད་དེ་ཁྱོད་དེ་གི་ང་ཆ་ག་ཡང་དག་པའི་སོ་གང་དག་ཅིག་མ་སོང་ནས་བཟུང་སྟེ་ཅིག་ཅུང་ཟད་དེ་གི་རེད་གི་མེད་ཚ་མང་བོ་ཟིག་ཏུ་ཡོད་དུས་དེ། འོ་ཅིག་དེ་གི་བསྒྱུར་བཅོས་ཆི་མོ་འདྲ་ཟིག་རྒྱག་དགོས་གི། འོ་དེ་རེད། དེ་ཡིན་དུས་གྲྭ་བ་འདྲ་ཟིག་ན་ད་ཆི་ཟིག་དགོས་གི་ཟེར་ན། ངོ་མས་བོད་གི་མི་རིགས་ཀྱི་སྟེང་ན་ཅུང་ཟད་རེ་ཅིག་ཏུ་འགལ་བ་ཟིག་དཔལ་འབྱོར་གྱི་སྟེང་ཁི་ཆུང་རེ་ཅིག་འགལ་བ་ཟེར་དགོས་ན། དཔལ་འབྱོར་ཡར་ར་ཅིག་སྒྲུབ་རོགས་མེད་ཀྱི་ཅང་པོ་དེ་མོ་གི་སོང་བ་དེ་ཕྱོགས་ཡོངས་རེད་ད། ཡོད་ནའང་མི་རིགས་ཟེར་གྱི་དེ་ཡར་རྒྱས་འགྱོ་དགོས་ན་དཔལ་འབྱོར་ཏག་ཏག་ཡར་རྒྱས་འགྱོ་རྒྱུ་ཟིག་ད་མི་རིགས་ཀྱི་གྲངས་ཀ་ཏག་ཏག་ཡར་རྒྱས་འགྱོ་དགོས་རྒྱུ་ཟིག་མ་རེད། དེ་འདི་མི་རིགས་ཀྱི་སྤུས་ཚད་ཡར་རྒྱས་འགྱོ་དགོས། སྤུས་ཚད་དེ་ཤེས་ཡོན་གྱི་སྟེང་ནས་ཡར་རྒྱས་འགྱོ་དགོས་ན། དེ་བོད་བརྒྱུད་ནང་བསྟན་ཆོས་ལུགས་ཀྱི་དེ་འདི་དེ་ཞིབ་འཇུག་ཡིས་འདི་ཐོས་བསམ་སྒོམ་གསུམ་ཡེད་གི་འདུག་ནི་གཙོ་བོ་དེ་ཇོ་མོ་དང་ནི་དེ་གྲྭ་བ་ཡིན་དུས་དེ། དེའི་ངོས་ནས་མི་རིགས་ལ་དེ་ཞབས་འདེགས་དང་ནི་མི་རིགས་ཀྱི་དེ་གཟི་བརྗིད་དང་མི་རིགས་ཀྱི་ཁྱད་ཆོས་དེ་མོ་ཟིག་དེ་ང་ཆ་ག་དགོན་པ་ཆ་ག་འདྲ་དེ་ས་གི་འདུག་གཏོར་དགོས་བསམ། དེ་ད་སྔ་བསྡད་མེད་ན་ད་དེའི་སྟེང་འགྱུར་ཨེ་ཐོག་ལྟ་དགོས་བསམ། དེ་མ་གཏོགས་ནི་འོ་དཔལ་འབྱོར་དེ་སྒོར་སྒོར་ཚན་ཚན་ནི་ཤོམ་བྱས་ཏེ་མྱི་གཉིས་ཀྱི་དཔལ་འབྱོར་བསྒྲུབས་ནི་དང་གཅིག་གི་དཔལ་འབྱོར་བསྒྲུབས་ནི་གཉིས་ཀ་གཅིག་གི་བཟང་ནི་རེད། མིན་ན་གཉིས་ཀྱི་མ་བསྒྲུབས་ན་ཅང་དེ་ཡོང་རྒྱུ་མ་དེ་རིགས་ཟིག་ད་ནི་ང་ཆ་གི་ཅང་གོ་རྒྱུ་མ་གི་བསམ། དེ་མོ་ངོ་མས་བཤད་ན་ཁ་རྩང་དེ་ན། དེ་བན་དེ་ཆ་ག་དེ་ཡོད་ཚ་ཆ་ག་ད་དགའ་བོ་ཆ་ག་ཡོད་ཚ་ཆ་ག་དཔལ་འབྱོར་བཟང་ངན་གི་སྟེང་ན་ཧ་ར་བལྟས་བཞག་ན། འོ་བན་དེ་ཆ་ག་ཁྱིམ་གང་བོ་དེ་བན་དེ་ཡིན་ཀྱང་ད་དེ་སང་དཔལ་འབྱོར་གི་མར་ར་ལྷུང་སོང་ནི་ཟིག་ད་དགའ་བོ་ཏག་ཏག་ཡིན་ཀྱང་ན་དེ་སང་དཔལ་འབྱོར་གི་ཡར་ར་དེ་བཟང་སོང་ནི་ཟིག་བརྒྱ་ཆ་ལ་བཞག་འོང་ན་ཅང་རིག་རྒྱུ་ཡོད་ནི་མ་རེད། དེའི་སྟེང་ནས་བདེན་པ་ར་སྤྲོད་རྩིས་ན་ཆོག་གི། ད་གཙོ་བོ་དེ་ང་ཆ་ག་ཇོ་མོ་ཆ་ག་དང་ནི་གྲྭ་བ་རེད། དེ་ཅིག་འདུག་ས་འདྲ་བོ། དེའི་ཁྱིམ་ཚང་འདྲ་བོ། རང་གི་ཕ་ཁྱིམ་འདྲ་བོ་དེ་གང་རེད་ཟེར་ན་དགོན་པ་རེད། དེ་འདི་དགོན་པ་ཆ་གི་དེ་གཟབ་དགོས། དགོན་པ་ཆ་གི་གཟབ་དགོས་དུས་ད་ཁ་སང་གི་ཡིན་ནམ་ཡིན་ན་ཁ་སང་གི་གསུང་གོ་རྒྱུ་དེ་རེད། འོ་གཅིག་ན་དེ་བཤད་གྲྭའི་གཞི་མ་ལ་སློབ་གྲྭ་བཙུགས་རྒྱུ། དེ་འཕྲོའི་བཤད་གྲྭ་ཡོད་རྒྱུ། དེ་གི་སྒྲུབ་གྲྭ་ཡོད་རྒྱུ་དེ་རེད། རྩ་བ་ཁ་སང་གསུང་དེ་གི་འདི་ཁོང་རྣམ་པས་གསུང་རྒྱུ་ཅན་པོ་དེ་རེད། རང་གི་བསམ་རྒྱུ་ཡང་དེ་ཡིན། དེ་འདི་གང་དགོས་ཟེར་ནས་ན། དེ་ད་ནས་བཟུང་སྟེ་ང་ཆ་གི་རྙིང་མའི་དེ་གི་དགོན་པ་ཟིག་དེ་ཡིན་ན། ཡང་མིན་ན་བཤད་གྲྭ་ནང་ན་ཡོད་ནི་ཟིག་དང་ཡང་མིན་ན་སྒྲུབ་གྲྭ་ནང་ན་ཡོད་ནི་ཟིག་མ་གཏོགས་གཞན་པ་ཟིག་མེད་ཀི། དེ་ན་དགོན་པ་ལ་ཞབས་ཕྱི་ཞུ་ནི་ཟེར་ན་དེ་དམིགས་བསལ་རེད། དེ་གཅིག་གཉིས་ཟིག་ཧར་ཧར་གྱི་མ་གཏོགས། ད་སྔ་འདྲ་ཟིག་ཡེ་བསྡད་དེ་ཁྱོང་ན་རང་ང་ཅང་སྐོར་རེ་ཟོས་ལྟོ་རེ་འདོན་ནས་འགྱོ་གི་འདུག་ནི་དེ་མོ་གི་ལས་ནི་ཟིག་གཅིག་ཀྱང་མེད་གི། དེ་ན་ལྟོ་མི་འདོན་གྱི་དགོས་འདྲ་ཟེར་ན། ད་མང་ཚོགས་ལ་སློབ་གསོ་སྤྲད་དེ་ལྟོ་འདོན་དགོས་གི། ད་ལྟོ་ཅིག་ཁི་ཅི་རེ་ཉུང་ཉུང་རེ་བཏོན་ན། དཔེར་ན་དེ་ལོ་གཅིག་གི་ནང་དེ་ཞག་མ་གཅིག་ཙམ་ཟིག་དེ་ཁ་ཚང་མཉམ་དུ་འདི་ཧར་ཐུན་མོང་དུ་ཅིག་ལྟོ་འདོན་དགོས་ནས་ན་ལྟོ་གི་རྒྱུན་ན་མི་ཆད་གི། དེ་མོ་གི་སྟེང་ནས་མ་གཏོགས་མི་ད་སྔ་ལས་ལས་ཟིག་བྱས་ཞོག་ད་ང་ཆ་ག་ཡང་དག་པའི་ཕྱོགས་དེ་འགྱོ་མི་ཐུབ་གི་ནི། དེ་འདི་དེ་ཕྱོགས་གཉིས་གི་སྟེང་དེ་སྤྱད་དོར་དགོས་གི་ནི། དེ་ཐབས་བཀོད་ཆི་ཟིག་འདི་འཐེན་དགོས། ཁྱེད་རྣམ་པ་ཐམས་ཅད་པོ་ལ་དེ་ཡོད་དེ་ཞུ་གི་ཡིན། ད་དེ་འདི་དུས་ཚོད་གི་སྟེང་ནས་རེད་གི་ཡོད་ཀྱི་མ་རེད་ནི། དེ་འདི་དེ་མོ་ཟིག་གི་དེ་འཇོག་འཇོག་ང་ཆ་དགེ་བཤེས་ཁྲིམས་གི་སྟེང་ན་མང་བོ་བཤད་ན་མང་བོ་རེད། ད་དེ་མོ་ཟིག་མ་ཧ་ན་བ་དེ་ཅང་ཞུ་རྒྱུ་མེད། དེ་འཕྲོ་ནས་ད་ཆི་ཟིག་དེ་མཇུག་མཐར་ཁྱེད་རྣམ་པ་ལ་རེ་བ་ཟིག་ཞུ་རྒྱུ་ཡོད་ཟེར་ནས་ཡིན་ན། ཁ་རྩང་དེ་འདི་ན་མཁན་པོ་རྒྱག་པ་རྡོ་རྗེ་སོགས་སོ་གསུང་གི་ཡོད་གི། དེ་འདི་ཁ་རྩང་དེ་ན་ཡར་མར་གང་ན་ཡིན་ན་ཚོགས་འདུ་ཟིག་མང་བོ་འཚོགས་གི་ཡོད་དྲན། ཚོགས་འདུ་དེ་དེའི་ཚོགས་པ་ཐམས་ཅད་པོ་དང་བོ་མཉམ་འབྲེལ་ཟིག་ཡེད་རྒྱུ་ད། དེ་འཕྲོའི་ཚོགས་པ་ཐམས་ཅད་པོ་དེ་ལས་ཀ་དེ་གཅིག་གྱུར་ཟིག་གི་སྟེང་ནས་ཅིག་དེ་འགྱོ་རྒྱུ། ད་ཁ་རྩང་ཡང་དེ་གསུང་ད་ཅིག་ཉམ་ཆུང་ཡིན་ཀྱང་ཆི་དགོས་ཀ་རེད། མང་བོ་གཅིག་ཏུ་གྲོས་མཐུན་ན། ཉམ་ཆུང་ཡིན་ཀྱང་དོན་ཀུན་འགྲུབ། སྲོག་ཆགས་གྲོག་མོའི་ཚོགས་འདུས་པས། སེང་གེ་ཕྲུ་གུ་བསད་ཀྱིས་དྲག་ཟེར་གྱི་ཁ་རྩང་ལུང་དྲངས་ཐལ་ཁོང་གིས། འོ་དེ་བཟོ་འདྲ་ཟིག་རེད། ངོ་མས་ང་ཆ་ག་མཉམ་དུ་ཅིག་ལས་ཀ་ཟིག་དེ་ལས་རྒྱུ་ལག་ནས་ཡིན་ན། དེའི་སྟེང་ནས་ཅིག་ཏུ། ཚོགས་པའི་བྱིན་རླབས་མེ་དཔུང་ཅན་པོ། གཅིག་པའི་བྱིན་རླབས་མེ་སྟག་ཅན་པོ། དེ་མོ་རེད་ན། དེ་འདི་དེ་ནུས་པ་ཟིག་ཏུ་ཆེ་བོ་ཟིག་ཏུ་ཡོང་རྒྱུ་ཡོད་དྲན། དེ་འདི་ཚོགས་འདུ་འདི་མུ་མཐུད་ནས་རིམ་པ་ཅན་དང་གྲངས་ཀ་ཅན་འདི་ཡར་རྒྱས་གོང་འཕེལ་གྱི་སྟེང་ནས་མངགས་རྒྱུ། དེ་འཕྲོ་འདི་ན་ཅིག་ཏུ་མཁན་སྤྲུལ་དགེ་བའི་བཤེས་གཉེན་དགོན་པའི་དགོན་བདག་ཚང་མ་ཡིན་ན། འདི་ཚོ་ངོ་མས་ཅིག་ཏུ་གྲྭ་བ་དཀྱུས་མ་རེ་གི་གྲལ་ནས་ཁྱེར་འོང་ནི་ཡིན་པ་དེ་དངོས་གནས་འདི་རྒྱབ་སྐྱོར་མི་རྒྱག་རྒྱུ། དེ་མོ་མ་ཡིན་པའི་འདི་ལ་རྒྱབ་སྐྱོར་ཐོག་མཐའ་བར་གསུམ་དུ་དེ་རྒྱག་རྒྱུ། དེ་འཕྲོ་ནས་དེ་མགོ་ལོག་ཕྱོགས་འདི་ཕྱོགས་འདྲ་ཟིག་དེ་ན་ད་རུང་ན་ནིང་པདྨ་གི་ཚོགས་འདུ་རེད། དོ་ཚིགས་འདི་ན་དེ་དར་ལག་གི་ཚོགས་ནས་ག་རང་གི་གོ་ཚོད་ལ་དེ་ལས་གཞན་པའི་དེ་ཚོགས་ནི་ཡིན་མ་གོ་མ་ཡིན་མ་གོ། ད་རུང་ཡང་དེ་འདི་ན་རྫོང་སྒོ་མང་བོ་ཟིག་ཡོད་གི་ན། འདི་མཚོ་སྔོན་ཞིང་ཆེན་གི་ཁ་བཞག་ན་མགོ་ལོག་རང་སྐྱོང་ཁུལ་རེད། མགོ་ལོག་བོད་ལུགས་རང་སྐྱོང་ཁུལ་ར་དེ་རྫོང་སྒོ་དྲུག་ཡོད་ད། དེ་རྫོང་སྒོ་དྲུག་རེད། རྫོང་སྒོ་དྲུག་ད་རྫོང་སྒོ་རྡོག་མ་གཉིས་མི་མ་ཚོགས་ཡེ་བསྡད་བསྡད་ནི་ཡིན་ན། ལས་བྱེད་སྐྱིད་པོ་ཡེ་བཞུགས་བསྡད་ནི་ཡིན་ན། ད་མུར་གི་ད་རུང་ང་ཆ་ཐམས་ཅད་འདི་ལས་བྱེད་གི་བཀག་འགོག་ཚོགས་ཡེ་དེ་བཀག་འགོག་ཡེ་གི་ཡོད་མི་ཤེས་གོ། ད་ང་ཆོ་འདྲ་ཟེར་ན་དེ་མོ་རེད། ད་ནི་བཀག་འགོག་མ་ཡིན། ཁ་ཚང་དུ་ལས་དགོས་ནས་ན། ཡོངས་རྫོགས་ས་ཆ་གཅིག་གི་སྟེང་ནས་ཚོགས་སྟོན་མ་ཐུབ་རུང་ད་རིམ་པ་ཅན་དང་གྲངས་ཀ་ཅན་གི་སྟེང་ནས་ཅིག་ཏུ་ཚོགས་རྒྱུ་དང་། འདིའི་ཚོགས་རྒྱུ་དེ་དག་ཐུགས་སེམས་ཟིག་ད་རེས་གཙོ་བོ་ནི་འདི་ན་ཅིག་ཏུ་མགོ་ལོག་རང་སྐྱོང་ཁུལ་གི་ཁ་ཞིབ་གི་དུ་ད་མང་ཚོགས་ཟེར་དགོས་གྲྭ་གྲོང་ཡིན་རྒྱུ་རེད་ནི། ཁྱེད་རྣམ་པ་ཐམས་ཅད་པོ་ལ་དུ་སེམས་གཏིང་གི་རེ་ཞུ་ཡིན། དགེ་རྒན་རྣམ་པ་ལའང་དེ་ཡིན། དགེ་རྒན་རྣམ་པ་ཆ་ག་འདྲ་ཟེར་ན། དགེ་རྒན་ཆ་གི་ནང་ན་ཅིག་གཟི་བརྗིད་ཅན་ཁྱད་ཆོས་ཅན་མང་བོ་ཡོད་གི། ངོ་མ་བོད་གི་འདྲ་ཟེར་ན་ཅིག་ཏུ་སྣེ་ཁྲིད་པ་ཟིག་ད་བོད་ད་ངོ་མའི་ཐུགས་སེམས་དཀར་ནི། འདི་ཚོའི་དགེ་རྒན་འདི་ངོ་མའི་བཀའ་དྲིན་ཆེ་གི་བསམ་གི། བོད་གི་ལས་བྱེད་གི་ནང་ན་ཡིན་ན་གཅིག་དང་གཉིས། གཉིས་དང་གསུམ། འདི་མོ་ཅིག་ཏུ་རྫོང་སྒོ་གི་དུ་འགོ་ཁྲིད་ཆེས་མཐོ་ཡིན་ན་རེད། མར་ཞབས་གི་ཅིག་ཡུལ་ཚོ་འདི་མོ་གི་འགོ་ཁྲིད་ཡིན་ན། ཀྱག་ཀྱི་ཅིག་བོད་གི་ཤ་དང་རུས་པ་ལས་གྲུབ་པའི་ཁྱེར་འོང་ནི་ཟིག་ཡིན་དུས་དེ། བོད་གི་ལ་རྒྱ་ལ་འདང་རྒྱག་ནི། ད་ཁིར་ག་རྒྱལ་ཁབ་གི་ཧོག་ཟན་ཟིག་ཡིན་དུས་དེ། རྒྱལ་ཁབ་གི་ཟ་མ་ལའང་ཁི་ཅིག་འདང་རྒྱག་དགོས་ཀྱི་ཟིག་རེད། དེ་རང་ཐོག་བླངས་ནས་ན་དཀའ་མོ་ཡིན་རྒྱུ་རེད། ད་ནི། ད་ཡིན་རུང་ད་ལས་བྱེད་གི་ཅང་རང་གི་ཅན་ནས་ལའང་འདང་མི་རྒྱག་ནི། བོད་གི་བསྟན་སྲིད་ལ་དེ་འདང་རྒྱག་ནི། ལས་བྱེད་གི་ནང་ན་ནི་ངོ་མས་ཅིག་ཏུ་འདི་ཚོ་འདྲ་འདྲའི་འགོ་ཁྲིད་ཅིག་ཡོད་ནི་ན། ཅིག་འདི་མོ་ཏག་ཏག་ཟིག་ན་བོད་ད་ཁི་ཅིག་ཟིག་རེ་བ་ཡོད་གི་བསམ་གྱི་དེ་མོ་ཡོད་གི། དེ་ན་ས་ཆ་འདི་དང་ནི་ན་ནིང་དེ་གི་པདྨ་རྫོང་རེད། འདི་ཕྱོགས་གི་འདྲ་ཟེར་ན་འགོ་ཁྲིད་རྣམ་པ་ཡང་བཟང་ནི་ཡིན་རྒྱུ་རེད་བསམ་གི། དེ་མོ་ས་ཆ་གང་ན་ན་འདི་ཚོགས་ཆོག་རྒྱུ་ཟིག་རེད། འདི་ནང་ན་དེ་གི་རྒྱལ་ཁབ་གི་དོན་ཚན་དེ་གི 1.82% ལོ་གཏན་འབེབས་ཡེད་ནི་དེ་གི་དོན་ཚན་138ཡོད་གི། ད་དེའི་ནང་ན་ང་ཆ་གི་འདི་དགེ་བཅུའི་ལུགས་སྲོལ་གི་འདི་ནང་ན་གཏན་འབེབས་ཡོད་ནི་ཟིག་ད་རྒྱལ་ཁབ་གི་ཁྲིམས་138གི་ནང་ད་རིམ་པ་བཞིན་དུ་གཏུག་གི་སོང་ན། གཙོ་བོ་དེ་གི་འདི་ན་དམངས་གཙོ་གི་ཁེ་ཕན་དང་འོས་འགན་ཟེར་གྱི་ཅན་པོ་དེ་གི་ལེའུ་ཟེར་དགོས། ས་བཅད་དེའི་ནང་བལྟས་སོང་ན་ཧ་གོ་རྒྱུ་ཟིག་རེད། སོང་ན་འདིའི་ནང་ན་ཁྲིམས་དང་མཐུན་གྱི་འབའ་ཞིག་ཤ་སྟག་མ་གཏོགས་མེད། འདིའི་ནང་ན་ཁྲིམས་འགལ་གི་ལས་ཀ་སྣ་གཅིག་ཀྱང་100%མེད་ཀྱི། མྱི་རང་འདྲ་ཟེར་ན་ཁ་བཏགས་འཇོག་འཇོག་ཐུབ། དེ་རེད་ན་འདི་རྒྱབ་སྐྱོར་རྒྱག་དགོས་ཀྱི་ཟིག་རེད། འདི་ཆི་ཟིག་རེད་ཟེར་དུས་འདི་མི་དམངས་མཐུན་སྒྲིལ། དཔལ་འབྱོར་ཡར་རྒྱས། འོ་དེ་འདི་ཚོ་ཕྱོགས་ནས་དེ་མི་རིགས་ཟིག་ཡར་རྒྱས་གི་དོན་དག་དེ་འགྱོ་དེ་འདི་ཚོགས་འདུ་ཚོགས་གི་ཡོད་ནས་ན། འདི་རྒྱལ་ཁབ་གི་འདྲ་ཟེར་ན་རྒྱལ་ཁབ་གི་ལས་བྱེད་དང་རྒྱལ་ཁབ་གི་འགོ་ཁྲིད། རྒྱལ་ཁབ་གི་དེ་འདི་ན་ཅིག་ལས་ཁུངས་རེ་བཙུགས་ཡོད་ཀྱི་ཆི་ཟིག་རེད་ཟེར་ན་མི་དམངས་ལ་ཞབས་འདེགས། འོ་དེ་མི་དམངས་གི་རེ་བ་སྒྲུབ་ནོ་ཡིན་ཟེར། རྒྱལ་ཁབ་གི་རྩ་ཁྲིམས་གི་ནང་ན་བཀོད་དེ་བཞག་ཡོད་ཀྱི་དེ་དང་། དེ་འཕྲོ་མི་དམངས་མང་ཚོགས་ལ་ཅིག་བཤུ་གཞོག་གཉའ་གནོན་ཟེར་གོ་གི་ཁྲིམས་དང་འགལ་བའི་ལས་ཀ་རྒྱལ་ཁབ་ཀྱི་ལས་ཁུངས་ཡིན་ན་རེད། ལས་བྱེད་ཡིན་ན་རེད། སུ་དང་སུས་ལས་འོང་ན་མི་དམངས་མང་ཚོགས་ལ་ཡར་ལངས་ཡེད་ཀྱི་ཞི་བའི་རྒོལ་ལངས་རྒྱག་གི་འོས་འགན་དང་དབང་ཆ་ཡོད། དབང་ཆ་ཡོད་ཟེར་དབང་ཆ་གཏད་དེ་བཞག་ཡོད་དེ་རེད། དེ་ཡིན་ན་དེ་མི་དམངས་མང་ཚོགས་གལ་ཏེ་འདི་ལ་ཅིག་རྒྱབ་སྐྱོར་རྒྱག་རོགས་མི་ཡེད། དེ་མིན་ཡོང་ན་ངེས་པར་དུ་100%དེ་ཡར་ལངས་བརྒྱབ་ན། ཡར་ལངས་རྒྱག་ལས་ང་ཆ་གི་བོད་གི་ལས་ལས་ཡི་ཤ་དང་ནི་གྱོ་འདི་བཟུང་བས་དེ་ང་ཆ་ཡར་ལངས་རྒྱག་རྒྱུ་ཟིག་རེད་མ་གི། ད་ང་ཆ་གི་འོ་དེ་ཞི་བའི་སྒོ་ནས་ང་ཆ་གི་འཛམ་བུ་གླིང་གི་སྟེང་ད་དབང་ཆ་འདི་མ་གི། རྩ་ཁྲིམས་གི་ནང་ན་བཀོད་དོ་ཀྱི་དོན་ཚན་138གི་ནང་ན་ཡོད་ཀྱོ་འདི་རེད། ད་ང་ཆ་ག་ལག་ལེན་འདི་འདི་ན་འདེབས་གི་མ་གི། འདི་ན་རྒྱབ་འགལ་རེ་འགྱོ་བ་གི། གྲངས་ཉུང་མི་རིགས་རང་ལ་ས་ཆ་བདག་བཟུང་ཡེད་ཀྱི་དབང་ཆ་ཡོད། སྐད་རིགས་བདག་བཟུང་ཡེད་ཀྱི་དབང་ཆ་ཡོད། གོང་འཕེལ་ལ་གཏོང་རྒྱུའི་དབང་ཆ་ཡོད་ཟེར། རྒྱུ། གལ་ཏེ་སུ་དང་སུ་ཡིན་ན། རྒྱལ་ཁབ་ཀྱི་ལས་བྱེད་ཡིན་ན། ལས་ཁུངས་ཡིན་ན། འདི་ཚོའི་དབང་ཆ་མ་བསྟུན་ན་ང་ཅག་ཡར་ལངས་རྒྱག་རྒྱུ་དེ་དབང་ཆ་ཡོད་གོ། དེའི་སྟེང་ནས་རང་སྲོག་འབེན་དུ་འཇོག་དགོས་ནས་ན། ངོ་མས་བཤད་ན་ཅིག་དེ་བར་དགོས་རྒྱུ་དེ་མོ་ཡིན་གི་ཡོད་རེད། ད་ང་ཅག་ག་དེ་ཅིག་ན་ནང་ཟེར་འདྲ་ཟེར། ངོ་མས་ཅིག་བླུན་དད་ཟིག་རེད་ཟེར་བཞག་དུས་དེ། དེ་ལྟ་བ་ལོག་པ་རེད། དེ་བླུན་དད་ཟེར་བཞག་ད་ཅང་པོ། བླུན་དད་ཡིན་ན་ཡིན་པ་ལ་མཛུབ་མོ་བཙུགས་ན་མགོ་གུར་ལྡེམ་ལྡེམ་ཡེད་དགོས་རྒྱུ། ནོར་ཐོག་ལ་མཛུབ་མོ་བཙུགས་ན་མགོ་གུར་ལྡེམ་ལྡེམ་མ་གཏོགས། བླུན་དད་ཡིན་ན་ད་མ་རེད་ཟེར་ད་ནི་ང་ཅག་ཅང་ཡོང་རྒྱུ་མ་ཁན། བསྒྱུར་བཅོས་རྒྱག་རྒྱུ་ཟིག་ཡོད་མ། བླུན་དད་ཡིན་ནི་རེད། དེ་འདི་ཧ་གོ་བོ་ནི། རྒྱལ་ཁབ་ཀྱི་རྩ་ཁྲིམས་ཙམ་ཟིག་ཡ་ཆི་ཟིག་ཡིན་ཅང་མི་གོ། མི་དམངས་མང་ཚོགས་ལ་འོས་འགན་ཆི་ཟིག་ཡོད་ནི། རྩ་ཁྲིམས་སྲུང་དགོས་རྒྱུ། ཐོབ་ཐང་ཆི་ཟིག་ཡོད་ནི། དེ་ཙམ་ཟིག་མི་གོ་ཡི་ང་ཅག་འདི་ན་གཉིད་དེ་བསྡད་དོ་རྒྱུ་དེ་རེད། དེ་འདི་དེའི་སྟེང་ནས་བཟུང་སྟེ་ཅིག་ཁ་ཚང་གི་དེ་ཡིག་རྨོངས་ཟིག་སེལ་རྒྱུ་ཚུན་ཆོད་ཀྱི་སྟེང་ནས་ཅུང་ཟད་འགྱོ་དོ་ནས་ཡིན་ན། འདི་ཚོའི་ཕྱོགས་ལ་ཅིག་ཁི་ཆི་ཟིག་ཡ་ར་གོ་རྟོགས་ཟིག་སད་རྒྱུ་གི། དེའི་སྟེང་ནས་སྒེར་ལངས་རྒྱག་རྒྱུ་རེད། ད་ཅང་སྒེར་ལངས་ང་ཅག་ཧ་གོ་རེད། ས་ཆ་དེ་ཉུང་ཉུང་རེད། ཅང་སྒེར་ལངས་རྒྱག་རྒྱུ་མ་འདོད་ན་མ་འདོད་ན་མ་ར་ཅིག་དེ་སྒྲུབ་དགོ། མ་སྒྲུབ་ན་མི་ཆོག་ཟེར་ནི་མི་འདྲ་ད། ད་ས་ཆ་འདི་འདྲ་ཟིག་ན་འགོ་ཁྲིད་རྣམ་པའི་བཀའ་དྲིན་གི་འདྲ་ཟིག་ན། ཅིག་འདི་མོ་གི་ཅིག་ཚོགས་འདུ་འདི་ཚོ་རྒྱབ་སྐྱོར་རྒྱག་རྒྱུ། ཅིག་ཁྲིམས་མཐུན་ལུགས་མཐུན་གི་སྟེང་ནས་ཚོགས་འདུ་འདི་ཚོགས་ག་འཇུག་རྒྱུ། དེ་མོ་ཅན་པོ་འདྲ་ཟིག་ན་ཁོང་རྣམ་པ་ལ་མི་རིགས་ཀྱི་ཤ་ཞེན་དང་། འོ་དེ་འདྲ་ཅིག་རྒྱལ་ཁབ་ཀྱི་དེ་ཁྲིམས་མཐུན་གི་སྒོ་ནས་ཅིག་དེ་འདི་ན་རང་རང་སོ་སོའི་དེ་ལས་བྱ་ཆི་ཟིག་ལས་ཀྱི་ཡོད་ནས་ན། འདི་དེ་ལས་གི་ཡོད་ནི་རྟགས་འདྲ་འདྲ་བོ། དེ་མོ་ཡིན་ན་ཁོང་རྣམ་པ་ལ་བཀའ་དྲིན་ཆེ་རྒྱུ་དང་། ཁོང་རྣམ་པ་ལ་ཅིག་སེམས་གཏིང་ནས་ངོ་མས་ཅིག་སྨོན་འདུན་ཞུ་རྒྱུ་ཅན་པོ། ཅིག་ཁོང་རྣམ་པའི་མདུན་ལམ་ལ་ཡང་དག་པའི་ཕྱོགས་སུ་འགྱོ་རྒྱུ། དགེ་འདུན་པ་རྣམ་པས་དེ་ཚོ་དགོས་ཀྱི་རེད་བསམ་གི། རྗེས་མ་ལ་འདྲ་ཟིག་ན་འགོ་ཁྲིད་རྣམ་པས་འདྲ་ཟིག་ན་འདི་དང་མུ་མཐུད་བསྡད་དེ་ཁྱོང་། དེ་རིང་འདི་ན་འགོ་ཁྲིད་ཚོ་ཡོད་ཀྱི་མ་རེད་དམ། ཡོད་ན་རེད། མེད་ན་རེད། གང་ལྟར་ཡང་མདོར་ན་ཅིག་ཁོང་རྣམ་པས་ཅིག་འདིར་རྒྱབ་སྐྱོར་ཟིག་དེ་རྒྱག་རྒྱུ་རེ་བ་བརྒྱབ་ནས་ཡིན་ན། རྗེས་མ་ཡང་དེ་རྒྱབ་སྐྱོར་རྒྱག་རྒྱུ་རེད། དེ་རྒྱག་རྒྱུ་དེ་འོས་རྒྱུ་ཟིག་དང་བབ་རྒྱུ་ཟིག། དེ་དགེ་རྒན་རྣམ་པ་འདྲ་ཟིག་ན་ཅིག་ལྷག་སེམས་ཅན་འདི་ཚོ་ཐམས་ཅད་པོ་ཁ་སང་སོང་ཟིག་ཡིན་འོང་ཚ་དང་བལྟས་ཁྱེར་འོང་ན། ངོ་མས་ཅིག་ལྷག་སེམས་ཡག་གི་བསམ་གི། བཀའ་དྲིན་ཆེ་གི་བསམ་གི། དེ་མོ་ཡོད་ནི་ཡིན་ན། འདི་ཚོ་ཡིན་ན་ཅིག་གཅིག་ནས་གཉིས། གཉིས་ནས་གསུམ་གི་བར་རིམ་པ་བཞིན་དུ་མར་ཅིག་ལུས་གི་སློབ་གསོ། ངག་གི་སློབ་གསོ། ཡིད་གི་སློབ་གསོ་ཆི་ཟིག་བཏང་དགོས་ནས་ན། དགེ་རྒན་ཚང་མ་དེ་ཕྱོགས་བསྒྱུར་རྒྱུ་དེ་དགོས། དེ་དགེ་རྒན་མང་བོ་ཟིག་དེ་རང་གི་ཅམ་ཕོར་ལ་འདང་བརྒྱབ་པས་འདུག་འདུག་ནི། ཁ་སང་ཁོང་གིས་གསུང་རྒྱུ་དེར་གཙོ་བོ་ང་ཅག་རབ་བྱུང་ཕྱོགས་ཡིན་ན་རེད། གྲྭ་བའི་ཕྱོགས་ནས་ན་རང་གི་སྐྱོན་སྔོག་འདོན་ཡེད་དགོས། ཁོང་གི་འདྲ་ཟིག་ན་དགེ་རྒན་རྣམ་པས་འདི་ན་ཅིག་དེ་གཞི་རིམ་དེ་སློབ་གསོ་སྤྲད་ནས་དགེ་རྒན་རྣམ་པས་ཆ་གི་འདྲ་ཟིག་ན་མ་རེད་ས་མ་འདང་གི་ས་ནས་དེ་སྐྱོན་བླངས་ད། དེ་ཀྱག་ཀྱག་བཀའ་དྲིན་ཆེ་གི་མ་གཏོགས་ང་ཅག་གི་སྐྱོན་གཅིག་ཀྱང་བླང་རྒྱུ་མེད་ཀི། ཁྱོད་བཟང་ང་རྒྱུན་ཏག་ཏག་ཡིག་དེབ་ད་ནི་ཡོང་རྒྱུ་ཟིག་ཅང་མ་གི། དེ་རིང་འདི་སྐྱོན་སྔོག་འདོན་ཡེད་དེ་སྐྱོན་བསྒྱུར་བཅོས་བརྒྱབ་ན་རྒྱག་རྒྱུ་དེ། དེ་ད་ནས་བཟུང་སྟེ་དགེ་རྒན་རྣམ་པ་འདྲ་ཟིག་ད་རིང་འདི་མོ་ཟིག་མ་ཡིན་པའི་རྗེས་མ་ཚོགས་འདུ་ཚོགས་དུས་ད་ཚོ་དགེ་རྒན་མང་བོ་ལྷན་ཅིག་ཏུ་འཚོགས། དེའི་སྟེང་ནས་རང་རང་སོ་སོའི་ལས་བྱ་རེད་དེ། ལས་ཀ་རེད་དེ། ཁྲིམས་མཐུན་གྱི་སྒོ་ནས་ལས་ཀ་རེད་དེ། དེ་ལས་ཀྱི་བོད་གངས་ཅན་གྱི་ཤ་དང་རུས་པ་ལས་གྲུབ་པའི་ཁྱེར་འོང་དུས། བོད་གངས་ཅན་གྱི་བསྟན་སྲིད་འདི་ལ་དེ་ཐུགས་སེམས་ཟིག་ཏུ་བཏང་བསྡད་དེ་ཁྱེར་འོང་དུས། དགེ་རྒན་རྣམ་པ་དང་འགོ་ཁྲིད་རྣམ་པ་འདྲ་ཟིག་ན་བོད་ཀྱི་མི་རིགས་ཟིག་ཡིན་པའི་ངོས་ནས་བོད་ལ་ཅིག་ཞབས་ཕྱི་ཟིག་ཆི་ཟིག་ཞུ་རྒྱུ་གི། བོད་མི་རིགས་ཀྱི་བདེ་དོན་འདི་ཆི་མོ་འདྲ་ཟིག་གི་ལོག་ཡག་གི། འདི་ཚོའི་ཕྱོགས་ལ་ཐུགས་འགན་ཟིག་ཏུ་བཞེས་བསྡད་དེ་ཁྱེར་འོང་། ཚོགས་འདུ་འདི་ཡར་རྒྱས་དང་ཡར་དར། འོ་དེ་མོ་ཟིག་གི་ཕྱོགས་འགྱོ་རྒྱུ་དང་། ད་ཅིག་ད་སྔ་དེ་གི་འདི་ན་ཚོགས་མ་ཏོ་སི་ཅིག་དེ་འདི་ཡར་མར་གི་དེ་གི་རྫོང་སྒོ་ཡིན། ཁྱེད་རྣམ་པ་འདི་ན་ཡོད་ནི་ཐམས་ཅད་པོ་དར་ལག་རྫོང་གི་ཁ་ཞབས་ཡིན་གྱི་རེད་དམ། ཡིན་ན་ཡང་དེ་གི་དེ་ལས་གཞན་པའི་རྫོང་སྒོ་གི་ཅིག་བླ་སྤྲུལ་དེ་གི་ནུས་པ་ཅན་ཡིན་ན་རེད། ཅིག་དེ་གི་གང་ཟག་ཤེས་ཡོན་ཅན་ཡིན་ན། འདི་ཚོ་ཐམས་ཅད་པོ་ལ་ཡར་རེ་བ་རེ་བརྒྱབ། འདི་འཚོགས་དགོས། ང་ཅག་མུ་མཐུད་དུ་འཚོགས། འདི་ཁྲིམས་མཐུན་ལུགས་མཐུན་རེད་ཅན་པོའི་སྟེང་ནས་ཁྱེད་རྣམ་པས་རེ་བ་རེ་བརྒྱབ་ཡས་ཁྱེར་འོང་ནི། མགོ་ལོག་ཕྱོགས་ཡོངས་སུ་རྫོགས་པའི་ཚོགས་ཀྱི་མཐར་སྔ་མ་དེ་བོད་ཆོལ་ཁ་གསུམ་པོ་ཐམས་ཅད་པོ་ཁྲིམས་མཐུན་ལུགས་མཐུན་གྱི་སྟེང་ནས་སངས་རྒྱས་ཀྱི་བསྟན་པ་དང་སེམས་ཅན་གྱི་བདེ་སྐྱིད་ཀྱི་དོན་ན་ཐམས་ཅད་པོ་གཅིག་ཏུ་རྡོག་རྩ་གཅིག་སྒྲིལ་གྱི་སྒོ་ནས་མྱི་གཅིག་གི་བསམ་པ་འདྲ་ཞིང་གཅིག་གི་བསོད་ནམས་འདྲ་ཟིག་ག་དེ་ལོག་རྒྱུ་ཟིག་ཁྱེད་རྣམ་པས་དེ་ཐུགས་སེམས་གཏོང་རྒྱུ། དེ་ཕྱོགས་ལ་གཅིག་ཏུ་རྒྱབ་སྐྱོར་ཟིག་གནང་རྒྱུ་རིགས་པའི་སྟེང་ནས་དེ་ཞུས་ནོ་ཡིན། དེ་དེའི་འཕྲོ་ནས་གཅིག་ཏུ་རང་གི་སྐད་ཆ་བཤད་མ་ཤེས་ནི་དང་གཅིག་མ་རེད་ནི། ཁྱེད་རྣམ་པ་འདི་ན་ཅིག་ཤེས་ཡོན་ཅན་དང་དགོན་པའི་དགོན་བདག་ཡིན་ན་རེད། མང་བོ་ཟིག་མཉམ་དུ་ཕེབས་ཡོད་ན། ཁྱེད་རྣམ་པས་དེ་ཐུགས་དང་འགལ་བ་དེ་མོ་གི་སྐད་ཆ་སོང་ནས་ན། རང་གི་ནི་ཅིག་ཅུང་ཟད་ཅིག་སྤྱི་སེམས་འདྲ་ཟིག་གི་སྟེང་ནས་ཅིག་དེ་ཡོང་ནི་མ་གཏོགས། མྱི་སྒེར་ལ་མཛུབ་མོ་བཙུགས་རྒྱུ་ཟིག་ད་ནི་ཅིག་མྱི་སྒེར་གི་མི་གཤིས་གི་སྟེང་དམའ་འབེབས་ཆེན་པོ་སེམས་རྩ་བ་ནས་མིན། ཁྱེད་རྣམ་པས་ཅིག་དེ་གུ་ཡངས་བཟོད་སྒོམ་གི་སྟེང་ནས་དེ་ཁྱེད་རྣམ་པས་ཐུགས་ཅིག་དེ་མ་གནོད་རྒྱུ་ཟིག་དེ་སེམས་བསམ་པའི་སྟེང་གི་ཁྱེད་རྣམ་པ་ལ་དེ་ཞུས་ནོ་ཡིན། ད་དེ་མཇུག་མཐར་ཚང་མ་བོ་ལ་བཀྲ་ཤིས་བདེ་ལེགས་ཞུ། མི་རིགས་ཉམ་ཆུང་ཞིག་མི་རིགས་གཞན་ཞིག་གི་བྲན་གཡོག་ལས་ཐར་དགོས་ན། དེ་ནི་སློབ་གསོ་ནི་ཆི་ཟིག་ཡིན་ནམ། དེ་དྲི་བ་གཅིག་ཡིན། དྲི་བ་གཉིས་པ་དེ། ད་ལྟའི་འུ་ཆོའི་བོད་མི་རིགས་ཁ་ཚ་དགོས་གཏུགས་གི་བོད་མི་རིགས་ཀྱི་སྣེ་ཁྲིད་པ་ནི་དགེ་འདུན་པ་ཡིན་ནམ། དེ་དྲི་བ་གཉིས་པ་ནང་དེ་གཉིས་ལན་གསུང་རོགས་ཞུ། ག་རེ་ཟེར་ན། ད་དེ་འདང་ད་ཅིག་ང་ཆོས་རྒྱག་གི་འདུག་མྱོང་རེད། ད་དེ་རང་རྡོག་རྡོག་གི་བཤད་དགོས་དུས་ཅིག་བཤད་མ་ཧོ་ཧོ་ཟིག་ད་མ་ཤེས་ཤེས་འདྲ་ལོག་ད་སྤྱིར་བོད་བརྒྱུད་ནང་བསྟན་ཆོས་ལུགས་ཟེར་གོ་བོ་ཅིག་བོད་ཀྱི་ཐུན་མོང་མ་ཡིན་པའི་རིག་གནས་ཟེར་གོ་ན། ད་ཆོས་ཟེར་གྱི་འདི་ཁ་རྩང་དེ་རིང་གི་ཐུན་མོང་དུ་ཅིག་ངོས་འཛིན་ལུགས། ཤེས་ཡོན་པ་ཟེར་དགོས་ན་རེད། བོད་ཀྱི་བསྟན་སྲིད་ལ་འདང་རྒྱག་ནི་མང་བོ་ཟིག་ག་ངོས་འཛིན་སྟངས་གཉིས་འདྲ་ཟིག་ཡོད་གི་བསམ། ང་རང་གི་བསམ་ན། གཅིག་དེ་ཆི་ཟིག་རེད་ཟེར་དུས་དེ། ད་ངེས་འབྱུང་གི་བསམ་པས་ཀུན་ནས་བསླངས་པའི་ཐར་པ་འབའ་ཞིག་གི་དོན་དུ། སྒོ་གསུམ་པོ་འབད་རྒྱུ་དེ་ཆོས་ཟེར། ད་དེ་ལས་གཞན་པ་ཆ་ག་ཆོས་དང་འཇིག་རྟེན་ཟེར་གྱི་ནང་གི་འཇིག་རྟེན་ན་བཞག་གི། ཅིག་ད་ཐེག་ཆེན་གྱི་ཆོས་དེ་ཚོ་དེ་གི་ཐུན་མོང་དུ་བཞག་གི་ཟེར་གོ། ད་དེའི་སྟེང་ནས་ཅིག་དེ་ཆོས་ཀྱི་གྲབས་ཆོས་མ་རེད་ཟེར་གྱི་ད་མ་རེད། ད་ནི་གང་ལྟར་ན་ཆོས་ཟེར་གྱི་ཐ་སྙད་ཡོངས་གྲགས་དུ་དེ་མི་བདག་གི་ཅང་པོ་ཡིན། དེའི་སྟེང་ནས་སྐད་ཆ་མང་བོ་ད་དེ་འདི་ཡིག་ཆ་མང་བོ་ཟིག་འབུད་ག་གི་ཧུ་ད་གི། ཁོང་ཚོས་གསུངས་ན་གང་རེད་ཟེར་ནི་ཡིན་ན། ད་ལྟ་ཁོང་གིས་ཟེར་ནི་ཡིན་ན། མི་རིགས་ཟིག་དེ་མི་རིགས་གཞན་གྱི་བྲན་གཡོག་ལས་ཐར་དགོས་ན་གསུངས་ཐལ་མོ། འོ་དེ་གི་བཙན་གནོན་ལས་ཐར་དགོས་ན། དེའི་སློབ་གསོ་དེ་ཆོས་རེད་ད། དེའི་དེ་གི་སློབ་གསོ་དེ་ཆོས་རེད་དང་མ་རེད་ཟེར་ཡོང་དུས། ད་ལྟ་བཤད་ནི་ནང་གི་ཆོས་དང་འཇིག་རྟེན་ཟེར་གྱི་གཙོ་བོ་ཆོས་དེ་ད་ང་ཅག་གིས་བཤད་ན་ཐུན་མོང་གི་ཆོས་ཟེར་དགོས་ན་ཐེག་དམན་གྱི་ཆོས། གཙོ་བོ་ངེས་འབྱུང་གི་བསམ་པས་ཀུན་ནས་བསླངས་སྐྱེས་བུ་འབྲིང་གི་ལམ། འོ་འདི་ཅན་པོ་ངོས་འཛིན་ལྟར་ཡོང་ནི་ཡིན་ན་ང་འདྲ་ཟེར་ན་འོ་དེ་མ་རེད་ཟེར་ཆོག་གི་རེད། བཙན་གནོན་ཡིན་ན་རེད། བྲན་གཡོག་ཡིན་ན་གང་ལྟར་ཡང་དེའི་འོག་ནས་ཐར་དགོས་ནི་ཡིན་ན་དེ་ཏག་ཏག་གི་སྣེ་ཁྲིད་དེ་ཏག་ཏག་གི་སློབ་གསོ་ཡིས་སོང་ནི་ཡིན་ན་དེ་མ་རེད་ཟེར། བོད་ཀྱི་རིག་གནས། སྤྱིར་བོད་བརྒྱུད་ནང་བསྟན་ཆོས་ལུགས་སྤྱིའི་དབང་དུ་བྱས་ནི་ཡིན་ན། ད་རང་རང་སོ་སོ་ཁ་རྩང་དེ་རིང་དུ་བོད་ཀྱི་གཏན་ཁྲིམས་ལ་འདང་རྒྱག་ནི་ཚོས་ད་ནང་བཤད་ནི་འདྲ་ཟིག་རེད། བོད་ཀྱི་ཆོས་ཁྲིམས་འདི་ཟུང་འཇུག་ཟིག་དགོས་གི་ད་མི་དགོས། མ་འོངས་པ་ན་ཆོས་ཁྲིམས་མཉམ་གནས་ཟིག་ཏུ་འགྱོ་དོར་དགོས་གི་ད་མི་དགོས་གི། འདིའི་སྟེང་ན་མང་བོ་མང་བོ་དུ་དྲི་བ་དྲིས་ལན། རང་རང་སོ་སོའི་དུ་བསམ་བློ་གཏང་གི་ནི་བགྲོ་གླེང་ཡེད་གོ་ནི་དེ་རེད། རེད་ད་ང་རང་གི་བསམ་ནི་ཡིན་ན། ད་ཆོས་ཁྲིམས་ཟུང་འཇུག་ཟེར་གྱི་ད་མང་བོ་མང་བོ་ཟིག་བཤད་དེ་དུ་ལབ་བཤད་གི་ཟེར་ནི་ཡིན་ན། མྱི་གཅིག་གི་ཆོས་དང་སྲིད་དང་གཉིས་ཀའི་དབུ་འཛིན་ཡིན་ད་དེ་ཁྱོད་ནི་དྭགས་པོ་ཡིན་རྒྱུ་ནི་ཅང་པོ་དེ་ཆོས་ཁྲིམས་ཟུང་འཇུག་ཟེར། དེ་མ་ཡིན་ནི་རང་རང་སོ་སོའི་དུ་སྣེ་ཁྲིད་པ་དང་དབུ་ཁྲིད་པ་ཁ་ཁ་ཡོད་ན་ཆོས་ཁྲིམས་ཁ་ཁ་ཟེར་གྱི། དེ་མི་ཅང་པོ། དེ་འཕྲོས་ཆོས་དང་སྲིད་ཟེར་དུས་ད་སྲིད་དུ་བསྐྱངས་ཡོང་ནས་ན། ཆོས་གི་སྒྲིག་ཁྲིམས་ཟེར་དགོས་ན་འདྲ་གི། ཆོས་གི་སློབ་གསོ་དང་མ་འགལ་བ་ཟིག་གི་སྟེང་ནས། འོ་དེ་གི་སྲིད་དུ་བསྐྱངས་སོང་ནས་ཡང་དེ་གི་ཆོས་ཁྲིམས་ཟུང་འཇུག་ཟེར། དེ་མིན་ནི་ཟིག་དེ་གི་ཆོས་ཁྲིམས་ཁ་ཁ་ཟེར། དེ་མི་མང་བོ་ཟིག་ཏུ་ངོས་འཛིན་དཀའ་གི། ད་གང་ལྟར་ན་ནམ་རྒྱུན་ནི་རང་གི་སེམས་མ་ཤར་གྱི་ཟིག་མ་འོངས་པ་ན་བོད་གངས་ཅན་འདི་གཅིག་ཏུ་གནས་དགོས་ནི་ཡིན་ན། བོད་བརྒྱུད་ནང་བསྟན་ཆོས་ལུགས་འདིའི་སྟེང་མ་གཏོགས་བོད་གངས་ཅན་པ་གནས་ཐུབ་ཡོད་ཀྱི་རེད་ཟེར་ན་གནས་ཐུབ་ཡོད་ཀྱི་རེད་ཟེར། 100%་གནས་ཐུབ་ཡོད་ཀྱི་རེད། རེད་ད་ནི་ད་ཅིག་ཕུགས་རྒྱང་རིང་རིང་ཟིག་ལས་རྒྱུ་འབྲས་ལ་དག་འདང་ཟིག་བརྒྱབ། ཚེ་སྔ་ཕྱི་ལ་འདང་ཟིག་བརྒྱབ་ཡི་སོང་ནས་ནང་ཆ་བོད་གངས་ཅན་པ་ཚེ་འདི་ཡང་སྐྱིད་དགོས། ཚེ་ཕྱི་མ་ཡང་སྐྱིད་དགོས། དེ་རིང་འདི་བོད་གངས་ཅན་པ་འདི་ཆོས་ཁྲིམས་ཟུང་འཇུག་གི་སྟེང་ནས་གཅིག་སོང་ན། ཟུང་འཇུག་ཟེར་གྱི་དུ་དོ་ད་སྔ་འདྲ་ཟིག་ད་དེ། མྱི་ལུགས་ལྷ་ལུགས་ཆ་ག་གཅིག་ཅན་པོ་ཡི་ད་དེ་ཁྱོད་ནི་བླ་རྒན་ཆ་གི་མགོ་ལྟ་ན་གཅིག་སྐྱ་བོ་ཆ་གི་མགོ་ལྟ་ན་གཅིག་ཅན་པོ་ད་མོས་མཐུན་མེད། ང་འདྲ་ཟིག་ན། ད་ཁ་རྩང་དེ་རིང་གི་འགྲོ་སྟངས་འདྲ་ཟིག་རིམ་གྱིས་རིམ་གྱིས་འཛམ་གླིང་གི་སྟེང་ནས་འགྲོ་སྟངས་འདྲ་ཟིག་གྲྭ་བ་འདི་ཚོ་གྲྭ་བ་ཆ་གི་ཕྱོགས་ནས་གཅིག་ད་གཙོ་བོ་དུ་ཆོས་གི་དུ་སྣེ་ཁྲིད་ནི་དུ་གྲྭ་བ་རེད། འཇིག་རྟེན་གི་སྣེ་ཁྲིད་དུ་འཇིག་རྟེན་པ་རེད་ནི་འཇིག་རྟེན་པའི་དུ་ཕྱོགས་ནས་གཅིག་དུ་སོང་ན་བསམ་རྒྱུ་དུ། ཕྱོགས་གཉིས་ཀྱི་སྟེང་ནས་དུ་སྤྱིར་བཏང་གི་འགྲོ་ལུགས་དུ་ཁ་ཁ་ཟིག་ཡིན་ན་ཆི་ཟིག་རེད་ཟེར་ན། སངས་རྒྱས་བཅོམ་ལྡན་འདས་ཀྱི་འཁོར་རྣམ་པ་བཞིའི་ནང་གི་འཇིག་རྟེན་ཁྱིམ་པ་བ་ཟེར་གྱི་དེ་ད་ནི། བསྟན་པའི་བདག་པོ་དགེ་སློང་གི་ལས་ཀྱི་ད་དགེ་ཚུལ་གྱི་ལས་ཀྱི་ལས་ཀ་ཆ་ག་དབང་ཆ་མེད་ཀྱི་ད་ལས་མི་ཆོག་གི་ད་ལས་མི་ཐུབ་ཀྱི་མང་བོ་ཟིག་བ་གི། བཅོམ་ལྡན་འདས་ཀྱི་འཁོར་ཡིན་འགྲོ་དགེ་སློང་དང་དགེ་ཚུལ་འདི་ཚོས་འཇིག་རྟེན་ཁྱིམ་པའི་འདི་ན་དགེ་བསྙེན་གྱི་སྡོམ་པ་རྒྱུད་ལ་ཡོད་ཚ་ཟིག་ན་དེ་ཚོའི་ལས་ཀ་ཐམས་ཅད་པོ་ལས་མི་ཆོག་གི་མང་བོ་ཟིག་བ་དེ་དེ། འཇིག་རྟེན་དང་འདི་དག་གྲྭ་བ་དང་གྲོང་བ་དེ་གཉིས་ཀྱི་ལམ་ཁ་གཉིས་ཀྱི་སྟེང་ནས་ཡང་དག་པ་ཟིག་ཅིག་དུ་འགྱོ་ཐུབ་སོང་ནས་ཡིན་ན། འོ། བསམ་རྒྱུ་ནམ་རྒྱུན་དུ་རང་གི་བསམ་རྒྱུ་དུ། འོ་དེ། རེད་ད་ནི་དུ་བསམ་རྒྱུ་ཞིག་ད། བོད་ཀྱི་མང་ཚོགས་སྤྱི་ཁྱབ་ཀྱི་སྟེང་ནས་བསམ་བློ་བཏང་ན། ལྟ་བ་རྟེན་འབྱུང་དང་སྤྱོད་པ་འཚེ་མེད་ཟེར་དུ་ད་འདི་ན་གསུང་གོ་གི་ཅན་པོ། འདིའི་ར་བ་དང་འདིའི་སྒྲོམ་གཞི་འདི་ནས་གཅིག་མ་འདས་ནས་བོད་གངས་ཅན་དུ་གཅིག་གནས་ན་དགེ་མཚན་ཟིག་ཡག་གི་མ་གཏོགས། དེ་མ་ཡིན་པའི་སྒོ་ནས་བོད་གངས་ཅན་གྱི་བསྟན་སྲིད་ཟིག་གནས་ཀྱི་ཡག་གི་ཟེར་གནས་ཀྱི་ཡག་གི་ད་གནས་ན་ཡང་དགེ་མཚན་དེ་ཙམ་མི་ཆེ་གི་བསམ་རྒྱུ་དུ་ནམ་རྒྱུན་རང་གི་བསམ་གི་འདུག་རྒྱུ་དེ། དེ་ན་དགེ་རྒན་ལགས་ཀྱིས་གསུངས་ནོ་ཆི་གི་སྤྱིར་གི་ཧྥ་ཤི་རྒྱལ་ཁབ་ཀྱི་སློབ་གསོ་འདི་རྗེས་ལུས་རེད་ཟེར་གོ། དེའི་ནང་ནས་ནང་ཁུལ་གྱི་སར་ག་རང་ན་མཚོ་སྔོན་གྱི་སློབ་གསོ། དེ་ནས་སར་ཡོང་ན་ད་མགོ་ལོག་གི་སློབ་གསོ་འདི་རྗེས་ལུས་རེད་ཟེར་གོ། ཕམ་ཁ་ཁུར་ཡོད་གི་ཟེར་གོ། ཕམ་ཁ་ཁུར་ཡོད་ན། ང་ཚོའི་དེང་སང་གི་གཞི་རིམ་གྱི་དགེ་རྒན་རྣམས་ཀྱིས་མུ་མཐུད་དུ་ཕམ་ཁ་ཁུར་ནས་འདུག་རྒྱུ་རེད། ད་ནི་ཡང་ན་ཁ་ཕྱོགས་གཞན་ཟིག་ག་བསྒྱུར་དགོས་རྒྱུ་རེད། དེའི་སྟེང་ནས་རྒན་ལགས་ཀྱིས་ད་ལྟ་གསུང་ཐོག་ཏུ་གནང་རོགས། ཐུགས་རྗེ་ཆེ། ཙམ་ཞིག་བསམ་བློ་ཆེན་པོ་རེད་ཨ། ཡིན་ན་ཡང་འུ་ཅག་ངོ་མའི་ རང་ཡུལ་དུ་གོ་བཟུང་བསྡད་ན་ཁྱོད་ཆི་མོ་ཚ་རུང་ར། ཅིག་སྨྲ་ཧོ་ནི་མར་ཚ་འོང་རེད། དུ་ཧོ་ནི་འབག་ན་ལེམ་འཇོག་རེད། འོ་ཁྱེད་རེ་དཔེ་དེ་མི་དུ་མོ་མི་འཇོག་རྒྱུ་མི་བྱེད་ཁ། ཡིན་ན་ཡང་ཚང་མ་དེ་ན་ད། ཁི་ཀའི་བློ་མཐུན་སེམས་ཁུར་ཡིན་དུ་མི་ཉན་གི། ངས་ན་རང་ཁི་ཀའི་དགེ་རྒན་ཚོ་དགེ་རྒན་ཚོ་ཐོག་ནས་བཞག་ནས། དགེ་རྒན་གི་ཁི་ཀའི་སྤྱོད་ཆེད། རང་འདིར་མུག་རྒྱུ་དེ་ནས་ཁི་ཀའི་ཁ་ཡིག་ཅང་བཤད་མྱོང་བ། ཁྱེད་ཚོ་ལ་ན་ནིང་ཕྱོགས་གཞན་ཞིག་ནས་བཤད་རྒྱུ་ན་ཁྱེད་ཁི་ཀའི་འདི་མུ་གི། འགྲོ་ལམ་ཆེན་པོ་དེ་བཙལ་མི་ཐུབ་གི། ད་རང་གི་ངོས་ནས་བཤད་ན་ཁུར་ཡིན་རྒྱུ་དེ་ར་ཆོག་གོ། དེ་ཡིན་ན་དེང་སང་ཁིར་གེ་ཆི་ཟེར་ཟེར་ར་ཆི་རེད། ངའི་དགེ་རྒན་གྱི་སྐད་ཆ་འདི་ཆེན་པོ་རེད། ད་ཁོང་ཡིན་ན་ཆི་ད་དགེ་རྒན་ཚང་མས་ཁིར་གེ་རང་ཤུགས་ན་ཡོད་ནི་ཁིར་གེ་ལྷན་སྐྱེས་ཀྱི་ཁིར་གེ་ཤེས་པ་འདི་ཡ་ར་ཅིག་སྐྱེད་སྲིང་བྱེད་རྒྱུའི་ཆེད་དུ་ཡིན། འུ་ཅག་གི་བྱ་བ་འདི་གཞན་དང་མི་འདྲ། དཔེར་ན་འུ་ཅག་གི་བྱ་བ་ཡང་དག་པ་དེ་སྒྲུབ་ཐུབ་ཀྱི་དབང་དུ་བཏང་ན་དགེ་རྒན་ཚོ། འོ་ཡ། འདི་ཕ་རོལ་ཏུ་ཕྱིན་པ་ཕ་རོལ་ཕྱིན་པ་དྲུག་དང་ལྡན་ན་དེ་ངས་འདི་མོ་གི། ད་དགེ་རྒན་ཚོ་ཅོ་ལ་ཅོ་འཛིན་ན་འདྲ་གི། ཡང་ཅིག་བཤད་རྒྱུ་ན་ཁེབས་ཀྱི་དོན་ལྡན་པ་ཡིན། ང་རང་གི་དེ་མོ་འདང་རྒྱག་གོ། ཁེབས་ཀྱི་ཟིག་གོ། ཨོ་ཡ། དགེ་རྒན་གྱི་བྱ་བ་ཡང་དག་པ་ཟིག་ཁྱོད་ལས་ན་ཆོག་ནུས་པ་ཡོད་ན་ཆོག་མེད། བསམ་བློ་ཡག་པ་ཟིག་ན་ཕ་རོལ་ཕྱིན་པ་དྲུག་དང་ལྡན་ཁུ་ཟིག་ངས་བཤད་མྱོང་ང་། དེ་དེ་རིང་འུ་ཅག་བཤད་རྒྱུ་དུས་ཚོད་མ་རེད་ཟེར་མ། ང་ར་དེའི་ཐོག་ནས་ཀི་ལི་བཤད་རྒྱུ་ཡོད་ནི་ཟིག་ཡིན། ད་འདུག་ཉན་གི་ཟེར་ན་འདུག་མི་ཉན་གི། འདུག་མི་ཉན་གི་ཟེར་ན་མི་འདུག་རང་འདུག་ཟིག་ཐུག་འདུག་ད། འདི་ངོ་མི། ཡོད་ཟེར་ན་ཁིར་གེ་ཆི་ཟེར་ཟེར་ན་བླ་མ་མ་ཐར་གི། འདུག་ཟེར་ན། ཨོང་དཀོན་མཆོག་ས་མེད་གི། ད་དེ་མོ་ལངས་འདུག་རྒྱུ་དེ་མོ་གནས་སྐབས་ཆི་མོ་ཟིག་ཡིན་ན། ཟེར་མོ་གི། ད་ཤི་གི་འདུག་རིན་མ་རེད། ད་དེ་རེད། མདོ་དོན། ཐབས་བཀོད་གཞན་པ་རེ་ཤར་རྒྱུ་ཡོད་གི། ད་ངས་ད་བན་ཚེ་འདང་བརྒྱབ་ན་ད་ཐབས་བཀོད་གཞན་པ། ད་དབང་མེད་ནི་ཟིག་ག་ཐབས་བཀོད་གཞན་པ་ཟིག་ཡོད་འགྲོ་བ་ར། ཁྱོད་ལག་སྟེར་འདེབས་ས་འཇོག་ནི་མ་རེད་མོ། ཕལ་ཆེར་དེ་མོ་ཟིག་ལོག་འདུག་ད། ད་གནས་སྐབས་བཤད་རྒྱུ་ན་ཕལ་ཆེར་ཞིག་གི། སྔ་ཆོ་ངུ་ཟུག་གི་ཅིག་དགེ་རྒན་འདྲ་ཟིག་གི་ཁོ་ནས་བལྟས་ན་ད་རུང་ཇེ་ངན་ན་མི་འགྱོ་གི། ཁྱོད་ངོ་མ་ཟེར་ན་དེ་ས་ཆ་གཅིག་ཡང་ན་ཁིར་གི་དགེ་རྒན་གཅིག་མ་རེད། ཁྱོད་གི་སྤྱི་ཁྱབ་གི་ཁིར་གི་ད་འདི་དཔལ་འབྱོར་འདི་ཡར་དར་ཤིན་དར་གི། མིའི་ཀླད་པའི་ནང་འགྱོ་རྒྱུ་དཔལ་འབྱོར་རེད། སྒོར་རྡོག་གཅིག་ལོན་ན་དེ་རིང་ཟ་ཡང་ཆོག་གི། གོན་ཡང་ཆོག་གི། རྩེ་ཡང་ཆོག་གི། རིག་གནས་ཁིར་གི་ཚིག་གཅིག་ཤོ་ལོ་ཀ་ཁུར་ཟིག་བློ་ཟིན་བྱུང་ན་ད་དུ་ནམ་ཟིག་ག་གོ་ཁི་ཟིག་རེད། ང་རེ་ཟིག་གི་བཤད་དུ་མོ་ཟིག་ཤར་དོན་རེད་ད། ཨ་ཡ། ད་འདི་ནམ་ཟིག་ག་གོ་ཟིག་དེ་དུས་ན། སྒོར་མོ་གཅིག་ལོན་ན་ང་ད་སོང་ཁིར་གི་ཆི་ཟེར་དེ་ན་དོ་བག་ཆ་དེ་ཉོས་བཞག་ན་ར་འཐེན་འཇོག་ཆོག་གོ་བས། ཁམ་མངར་ཅི་ཐམ་པ་གྱིས་བཟོས་བཞག་ན་ཟ་འཇོག་ཆོག་གོ་བས། དེ་མོ་ཟིག་གི་ཁིར་གི་ཆི་སློབ་གསོ་འདི་གི་ད་འུ་ཅག་ཚང་མ་བོ་ཁིར་གི་ཆི་ཟེར་དེ་ན་འཇིགས་སྣང་ཆེན་པོ་ཟིག་གི། ཁིར་གི་ཆི་ཟེར་ན་བར་དོ་ན་ཡོད་ནི་རེད། དེའི་རྐྱེན་གི་ད། ད་འདི་ཐབས་བཀོད་འཐེན་དགོས་ཀྱི་རེད། ལྷག་པར་དུ་དེའི་རེ་བ་དེ་ངུ་ཟོ་འདྲ་ཟེར་ན་ད་ཁིར་གི་གཞོན་སྐྱེས་གི་དགེ་རྒན་རྣམས་མ་ད་ཤེས་གི་མ་འཆུག་གི་ཟིག་ཁིར་གི་སྐུལ་མ་ཟིག་གཏོང་གི་ཡིན། ད་འདི་ངས་འདིའི་ཐོག་སྡོམ་ཚིག་ཟིག་དྲངས་མྱོང་བ། རང་གི་སློབ་གསོའི་ཁིར་གི་མི་ཚེའི་སློབ་གསོ་གི་སྡོམ་ཚིག་ཟིག་དྲངས་ནོ་འདི་ཆི་ཟེར་ན། སློབ་གསོ་འདི་ཆི་མོ་ཟིག་དགོས་གི་ཟེར་ན། རང་གི་མགོ་ཐོན་པ་དང་གཞན་གྱི་རྗེས་ཆོད་པ། ངས་དེ་མོ་ཟིག་ངོས་འཛིན་ནས་གོ། དེ་བྱས་ན་ད་ཚིག་ཁྱེད་རྣམ་པ་ཚོས་དེ་ཆི་ཟིག་ཟེར་ཧ་གོ། དེ་མོ་ཟིག་བསམ་ན་ཐང་། ཡིན་ན་ཡང་རྒྱལ་ཁབ་ཟེར་ན་འདྲ་གི། མི་རིགས་ཟེར་ན་འདྲ་གི། རང་གི་མགོ་ཐོན་རྒྱུ་འདི་ཧ་ཅང་གལ་ཆེ་གི། རང་གི་མགོ་དེ་ཆི་ཟིག་གི་ཐོན་དགོས་གི་ཟེར་ན། གཅིག་ནས་སྐད་དང་ཡི་གེའི་མགོ་ཐོན་རྒྱུ། གཉིས་ནས་ཁིར་གེ་ཆི་ཟེར་ཟེར་ན། ཆོས་ལུགས་དང་ཡང་ན་སྲོལ་རྒྱུན་གི་མགོ་ཐོན་རྒྱུ། གསུམ་ནས་ཁིར་གེ་ཆེས་གལ་ཆེ་བ་དེ་བསམ་བློ་གི་མགོ་ཐོན་རྒྱུ་འདི་ཧ་ཅང་གལ་ཆེ། ངས་དེ་བསམ་གི་ཡོད། དེ་ཡིན་ན་འདི་འུ་ཅག་གི་མི་རིགས་འདི་མགོ་ཐོན་དགོས་ན་རེ་རེ་གི་སེམས་ན། ཕྱི་གི་རང་གི་སེམས་གི་མགོ་ཐོན་དགོས་གི། ད་དེ་རེད་ངས་ཟེར་རྒྱུ་བོ། འདི་དེ་ན་གཞན་གི་རྗེས་ཆོད་དུ་དགོས་གི། གཞན་གི་དེ་ན་མགོ་ཐོན་སོང་ན་རྗེས་ཆོད་ནི་རེད་ཟེར་ན་དེ་ཆོད་ནི་མ་རེད། དཔེ་ཡིན་གྱི་ཁ་ཡིན་ན་གཞན་གི་རྗེས་ཆོད་ཟེར་ནོ་ཆི་མོ་ཟིག་རེད་ཟེར་རྒྱུ་ན། ཀྲུང་ཧྭ་མི་དམངས་སྤྱི་མཐུན་རྒྱལ་ཁབ་འདྲ་ཟིག་མཚོན་རྒྱུ་ན་མགོ་ཐོན་པའི་རྒྱལ་ཁབ་རེད། ཡིན་ན་ཡང་འཛམ་གླིང་གི་གཞན་པའི་རྗེས་ཆོད་པའི་རྒྱལ་ཁབ་རེད་ཟེར་ན་མ་རེད། གཞན་པའི་རྗེས་ཆོད་མེད་གི། ཆི་ཟེར་ཟེར་ན་ཚན་རིག་ལག་རྩལ་གི་མི་ཆོད་གི། ཚོང་ལས་དཔལ་འབྱོར་གི་མི་ཆོད་གི། འདི་ཁིར་གེ་ཆི་ཟེར་ཟེར་ན། དམག་དོན་དང་ཁིར་གེ་ཆི་ཟེར་ཟེར་ན། སྟོབས་ཤུགས་གི་མི་ཆོད་གི། ཁྲིམས་ལུགས་དང་ཁིར་གེ་དམངས་གཙོ་གི་རྗེས་མི་ཆོད། དཔེར་ན་དེ་ལྟ་བུ་རེད། དེ་ན་འུ་ཅག་མཚོན་རྒྱུ་ན་འུ་ཅག་སློབ་གསོ་འདི་ད་ངས་ཁྱེད་ཅག་འདང་ཟིག་རྒྱག་ཤེས་ན། ད་རང་གི་མགོ་ཐོན་ནི་ཟིག་གཞན་གི་རྗེས་ཆོད་ནི་ཟིག་འབད་པ་ཟིག་ན་ད་འདི་ཅིག་ཨེ་ན་བསམ་འདུག། དེ་ནས་ད་དངོས་གཞིའི་སྐད་ཆ་ངོ་མ་དེ། དེ་ནས་ངས་ད་ཐེངས་རྒྱུ་མཚན་ཆི་ཟིག་གི་སྟེང་གི་གླེང་རྒྱུ་ཡིན་ཟེར་ན། ས་བཅད་བྱས་ནས་ངེད་ཅག་སྲོལ་རྒྱུན་གི་ ཁིར་གི་འཆད་ཐབས་གི་མན་ངག་འདྲ་བོ་བཟུང་བཤད་ན། གཅིག་ཏུ་དགོན་པའི་མཐུན་སྒྲིལ། གཉིས་སུ་སྡེ་བའི་མཐུན་སྒྲིལ། གསུམ་དུ་དགོན་པ་དང་སྡེ་བ་ཐུན་མོང་གི་མཐུན་སྒྲིལ་ཟེར་རྒྱུ། འདིའི་དེ་གི་ཁ་བྱང་གསུམ། ཨོ་ཡ། ཁ་བྱང་ཟེར་དགོས་ན་འདྲ་གི། ས་བཅད་གསུམ་འདིའི་སྟེང་གི་ཉུང་ཤས་ཟིག་ལ། སྤྱིར་བཏང་ཡིན་ན་དེ་གི་དེ། ད་ང་སོ་མཚོན་སོང་ན་ཁྲི་སྟེགས་འདིའི་སྟེང་བསྡད་དེ་སྐད་ཆ་སོ་རྔམ་ཆེན་འདི་བཤད་གཏོང་རྒྱུ། ཆོས་འཇིག་རྟེན་གང་གི་ཡང་ཡོན་ཏན་སྣ་གཅིག་མེད་ནོ་ཨམ་སྔོན་ཨ་གསར་རེད། རེད་དེ། དེ་གི་དེ་འཇིག་རྟེན་པའི་ཁ་སྐད་ཟིག་ག་ཝ་མི་བརྒྱ་ཁ་མིན་འདྲེ་གི་འགྲམ་ལྕག་ཟེར་རྒྱུ་བཟོ་འདྲ། ཁྱི་མི་ཟུག་ཁ་མིན་རྐུན་མའི་ནག་འབུར་ཟེར་རྒྱུ་བཟོ་འདྲ། ཡིན་ན་དེ་གི་ངའི་ཆོས་ཀྱི་མཆེད་པོ་ཤེས་ལྡན་པ་ཁོང་རྣམ་པས་དེ་གི་དེ་བཀའ་བརྒྱུད་པོ་གི་མནའ་ནས་ཁྱེར་འོང་དུས་དེ། རྟིང་འཁོར་གི་ལེབ་རྒན་མ་ང་ཞྭ་བ་མི་འཛུལ་ཁ་མེད་བྱུང་བསྡད་ཀྱང་། རྔ་ལག་ཡི་གེ་མནན་ན་རྔ་གི་སྒྲ་མི་འབྱིན་ཁ་མེད་ཡོང་ནས་ཚུར་བ་ཡི་བསྡད་ཀྱང་དེ་རིང་གླེང་གི་ཡོད་ནི་ཡིན་མ་གཏོགས། ངའི་ཁ་ན་གོ་རྒྱུ་ཟིག་ད་སེམས་ན་བཤད་པ་ཟིག་ད་ནི་གནད་དོན་དེ་གི་དེ་ངའི་དངོས་པོ་གནས་ཚུལ་གི་སྟེང་བཞག་རྒྱུ་ཟིག་ཡག་གི་ཟིག་ཡིན། ད་སྔ་ཡང་དེ་གི་དེ། མྱི་ལོ་གྱངས་ཀ་ཅན་ན་དེ་ནས་བཟུང་སྟེ་ས་ཆ་འདི་ནས་བྱ་བ་རབ་དང་རིམ་པ་མང་བོ་བསྒྲུབས་ནས་འདི་གླེང་མ་མྱོང་། ད་སྐབས་དེ་བས་ཀྱང་ནི་ཁྱེད་རྣམ་པ་འདི་མོ་གི་ནི་མཁས་བརྒྱ་ལྷན་ཅིག་ཏུ་འཛོམས་ས་ཟིག་ནས་སོ་དེ་གི་དེ་སྨྲ་བའི་ལྗགས་རྩེ་དེ་གི་དེ། གློག་བཞིན་དུ་སྐྱོང་ཁྱེད་ཚོ་ཐུབ་བ་མེད་གི། རིག་ག་མེད་གི། དྲང་མོ་བཤད་ན་དེ་གི་དེ་ཀུམ་ཀུམ་ཡིས་ཞིམ་ཞིམ་ཡིས་ཁྱེད་རྣམ་པའི་བཀའ་ཆུ་བཙིར་ལུང་ཆུ་འདྲེན། ཨོ་ཡ། དེ་གི་དེ་དུ་མགོ་ཐོག་གི་བུམ་པ་ལྕེ་ཐོག་གི་བདུད་རྩི་འདུག་རྒྱུ་བོ་དེ་ངའི་འོས་འགན་འདྲ་མོ་ད། ཡིན་ན་ཡང་ཁྱེད་རྣམ་པས་དེ་གི་དེ་བཞེད་སྐོང་མ་ལྡོག་ཙམ་དུ་ཁ་མི་གྲག་ཁ་མེད་བྱུང་ཐལ་ཟེར་ནས་རྒྱུ་མཚན་འདི་མོ་རེད། ཡིན་དང་ན་དེ་གི་དེ་ད་དེ་གི་དེ་འདི་ན་དམངས་སེམས་མཐུན་སྒྲིལ་ཟེར་གོ་ནོ་འདིའི་སྟེང་གི་ད་ཡིན་ན་མིན་ན་དེ་གི་དེ་ཁ་བྱང་བཞག་འདིའི་སྟེང་ནས་གླེང་དགོས་གསུང་ག། དེས་ན་འདིའི་སྟེང་ནས་ཆི་ཟིག་གླེང་མི་ཤེས་གི། ད་ནི་ད་ལྟ་ཁོང་རྣམ་པས་ཁ་བྱང་བཞག་ནོ་འདི་དེ་གི་དེ་ཧ་ཅང་བརྗོད་བྱ་ཅན། ཁ་བྱང་འདིའི་དབང་གིས་སེམས་ཁམས་ཡང་དེ་གི་དེ་ཆི་ཟེར་རྒྱུ་རེད། ཁ་ཕྱེ་ཡོང་རྒྱུ་གི་ནི་འདི་མོ་གི་ཁུར་གི་དེ་གི་དེ་ཁ་བྱང་ཡག་པོ་རེད། དེ་ཡིན་དང་ན་ང་ཡང་དེ་གི་དེ་གཉུག་མར་གནས་པའི་སེམས་ཁམས་ན་དེ་གི་དེ་རིག་གནས་ཡོན་ཏན་གང་ཡང་མེད་རུང་ཁ་བྱང་འདིའི་སྒུལ་ཤུགས་གིས་ད་གང་བྱུང་བའི་རྣམ་རྟོག་ཐམས་ཅད་དོ་དེ་གི་དེ་ངར་ཆ་དེ་གི་དེ་བཟའ་ཚང་ནང་ང་དེ་གི་ངོ་ཚ་མི་དགོས་གི། དེ་ཡིན་ན་དེ་གི་དེ་སྙན་ཆ་དང་མཛེས་ཆོས་མི་ལྟ་ཡི། འོ་ཡ། ལྷུག་བརྗོད་གི་ཚུལ་གི་གླེང་རྒྱུ་ཡིན། དེས་ན་དེ་གི་དེ་ད་མཐུན་སྒྲིལ་ཟེར་གོ་ནོ་འདི། གཞི་རྩའི་སྟེང་ནས་འདང་བརྒྱབ་བུད་སོང་ན་ཧ་ལས་རྒྱུ་གི་གལ་ཆེན་རེད། ཧ་ལས་རྒྱུ་གི་དགོས་ངེས་ཅན་ཟིག་རེད། དེ་རིང་དཔེར་ན་ཆོས་དང་འཇིག་རྟེན་གང་མཚོན་སོང་ན། མཐུན་སྒྲིལ་གི་རྨང་གཞི་ཟིག་མེད་ན་ཆོས་འཇིག་རྟེན་གང་ཡང་འཁྱོལ་ཐབས་རྩ་བ་ནས་ཡོད་ནི་མ་རེད། དེ་དཔེར་ན་ངེད་ཆོས་ཡར་སྔོན་ན་དཔེ་མིག་ལྟ་ས་གང་མང་མང་ཡོད་ནི་རེད། དཔེར་ན་འཛམ་བུ་གླིང་གི་སྟེང་དཔེ་མིག་བལྟས་སོང་ན་ཡང་རེད། ངེད་ཆོའི་ནང་བསྟན་གི་དགོན་པ་ཐམས་ཅད་དེ་དཔེ་མིག་བལྟས་སོང་ན་ཡང་རེད། བྱེ་བྲག་ཏུ་དཔེར་ན་སློབ་གསོའི་སྟེང་དཔེ་མིག་བལྟས་སོང་ན་ཡང་རེད། ཐ་ན་ཆུང་ས་ནས་ཁྱིམ་ཚང་ཟིག་འདང་བརྒྱབ་བུད་སོང་ན། ཨོ་ཡ། ཆེ་སའི་རྒྱལ་ཁབ་ནས་བཟུང་སྟེ་ཆུང་སའི་ཁྱིམ་ཚང་ཟིག་ཡན་ཆོད་ད། མཐུན་སྒྲིལ་བརྟན་པོ་ཞིག་དེ་མེད་ན། དེ་གི་དེ་ཁྱིམ་ཚང་ཟེར་ན་ཁྱིམ་ཚང་དེ་འདུག་ཐུབ་ཡོད་གོ་ནི་མ་རེད། ཚུགས་ཐུབ་ཡོད་གོ་ནི་མ་རེད། རྒྱལ་ཁབ་ཟེར་ན་རྒྱལ་ཁབ་དེ་འཛུགས་ཐུབ་ཡོད་གོ་ནི་མ་རེད། རྒྱལ་ཁབ་དེ་སྲ་བརྟན་ཡོང་ཐུབ་ཡོད་གོ་ནི་མ་རེད། དེ་ཡིན་དང་ན་ཧ་ལས་རྒྱུ་ཟིག་དེ་མཐུན་སྒྲིལ་ཟེར་གོ་ནོ་འདི་དེ་གི་དེ་ཁིར་གེ་ཆོས་དང་རིག་གནས་ཡོད་ཚད་དུ། དེ་གི་དེ་དཔེར་ན་རྨང་གཞི། ཨོ་ཡ། དེ་གི་དེ་གཙུག་ལག་ཁང་ཟིག་ཡིན་ན་རྩིག་པའི་རྨང་ལྟ་བུ་རེད། རྩིག་རྨང་འདི་མེད་ན་གཙུག་ལག་ཁང་ཟིག་ཆགས་ཐུབ་ཡོད་ནི་མ་རེད། དེ་འདྲ་འདྲ་བོ་དེ་རེད། དེ་ཡིན་པའི་དབང་གིས་ད་དེ་རིང་འུ་ཆོས་དེ་གི་དེ་ཁ་ཚ་དགོས་གཏུག་གི་དེ་གི་གླེང་ཁྱེར་ཡོང་རྒྱུ་ཅན་ཟིག་ཡིན་ན། དེ་གི་དེ་ད་ཆོས་ཕྱོགས་ནས་བཤད་དུ་བུད་སོང་ན་དགོན་པའི་མཐུན་སྒྲིལ་ཟེར་འདི་གླེང་གི་ཡོད་ནི་རེད། དགོན་པའི་མཐུན་སྒྲིལ་ཟེར་རྒྱུ་ནི་ད་ཁིར་གེ་ཆོས་ལུགས་ཀྱི་ཆི་ཟེར་རྒྱུ་རེད། གྲུབ་མཐའ་གི་མཐུན་སྒྲིལ། ཆོས་ལུགས་ཀ་བསམ་བློ་བཏང་སོང་ན། ད་ནངས་གོང་ནས་དེ་གི་དེ་མཁན་ཆེན་དགེ་བའི་བཤེས་གཉེན་རྣམ་པ་ཐམས་ཅད་ཀྱིས་གླེང་བ་ནང་བཞིན་རེད། དེ་ཡིན་དུས་དེ་ངེད་ཆ་བོད་ཁ་བ་གངས་ཅན་པ་ཟེར་རྒྱུ་དེ། སྔོན་ནས་ད་ལྟའི་བར་དུ། བདག་ཅག་གི་སྟོན་པ་ཐུགས་རྗེ་ཅན་འདི་སྐུ་འཁྲུངས་ས་རྒྱ་གར་འཕགས་པའི་ཡུལ་དུ་འཁྲུངས། ཆོས་ཀྱི་འཁོར་ལོ་རྣམ་གསུམ་རྒྱ་གར་འཕགས་པའི་ཡུལ་ནས་བསྐོར་ནི་རེད་མོད། ཡིན་ན་ཡང་དེ་གི་དེ། དེ་ནས་མ་འོངས་པ་ན་ཁོང་གི་བསྟན་པ་འདི་བྱང་ནས་བྱང་དུ་དར། བྱང་ཕྱོགས་ཁ་བ་ཅན་དུ་དར་བར་འགྱུར་རོ་ཞེས་ལུང་བསྟན་པ་དང་མཐུན་པར། ད་ཆོས་ཀྱི་རྒྱལ་པོ་རིམ་བྱོན་གྱིས་ཐོག་མར་དེ་གི་བསྟན་པའི་དབུ་བརྙེས། བར་དུ་བསྟན་པའི་སྲོལ་བཏོད། ཐ་མ་བསྟན་པ་འདི་དེ་ཡིན་དུས་དེ་དཀར་འཇམ་ཡུག་གཅིག་ཏུ་བརྡལ་བ་ལྟ་བུ་ཞིག་བྱུང་ནས། བོད་ཁམས་མཐའ་དབུས་མེད་པར་ནི་ནང་པ་སངས་རྒྱས་པའི་བསྟན་པ་འདི་དེ་གི་འདི་དཀར་འཇམ་ཡུག་གཅིག་ཏུ་བརྡལ་བའི་དུས་སྐབས་སུ་དེ་ནི་ངེད་ཆོའི་བོད་ཀྱི་དེ་གི་དེ་བསོད་ནམས་ཀྱི་དཔུང་ཤུགས་ལ་བརྟེན་ནས་བྱུང་ནི་རེད། ཡིན་ན་དེ་གི་དེ་བོད་བརྒྱུད་ཀྱི་ཁིར་གེ་ནང་བསྟན་སྟོན་པ་སངས་རྒྱས་ཀྱི་དེ་གི་ཆོས་གཞུང་གི་གྲུབ་མཐའ་འདི་ལ་རྟེན་འབྲེལ་གྱི་དབང་གིས་རྒྱ་གར་འཕགས་ཡུལ་དུ་ཡང་ནི་དཔེར་ན་ཐེག་པ་གསུམ་ཟེར་ནི་འདྲ་འདྲ། གྲུབ་མཐའ་སྨྲ་བ་བཞི་ཟེར་ནི་འདྲ་འདྲ། ཉན་ཐོས་སྡེ་པ་18ཟེར་ནི་འདྲ་འདྲ། སྟོན་པ་གཅིག་ལ་ནང་གསེས་ཀྱི་ནི་རྩལ་འདོན་མཛད་ཚུལ་གྱི་དབང་གིས་གྲུབ་མཐའ་མི་འདྲ་བའི་སྡེ་ཁག་དུ་མ་ཞིག་བྱུང་བ་ནང་བཞིན་དུ། བོད་གངས་ཅན་གྱི་ལྗོངས་སུ་ཡང་ དེ་ད་ནང་དེ་གི་དེ་མཆོག་སྤྲུལ་རིན་པོ་ཆེ་སྤྲུལ་སྐུ་བསྟན་པའི་ཉི་མས་བཀའ་གསུང་གནང་བ་ནང་ལྟར་དུ་ནི། དེ་ཁིར་གེ་དེ་འདི་དེ་ནི། དེ་གི་དེ་ངེད་ཆོའི་བསྟན་པའི་བཀའ་བབས་ཆེ་བཞི་ཟེར་ནི་འདྲ་འདྲ། འོ་ཡ། དེ་གི་སྤྱིར་དེ་གི་བཤད་པའི་བཀའ་བབས་བཞི། སྒྲུབ་བརྒྱུད་ཀྱི་ཤིང་རྟ་བརྒྱད་ལ་སོགས་པའི་ནི་བསྟན་པའི་དེ་གི་དེ་རྣམ་གྲངས་ཟེར་དགོས་ན་འདྲ་གི། གྲུབ་མཐའ་མི་འདྲ་བ་ད་དེ་ཡིན་དུས་དེ་མང་བོ་ཞིག་ཏུ་བྱུང་གི་བསྡད་ནི་རེད། ཡིན་ན་ཡང་དེ་ཚོ་ཚང་མ་དེ་ཡིན་དུས་དེ་སྟོན་པ་སངས་རྒྱས་བཅོམ་ལྡན་འདས་གཅིག་གི་བསྟན་པ་མ་གཏོགས་མིན་ནི། དེ་ཡིན་དུས་དེ་འདི་དེ་ཡིན་དུས་དེ་བསྟན་པ་རྣམ་དག་རེད་ཟེར་རྒྱུ་ཟིག་ད་ནི། འདི་ཁིར་གེ་བསྟན་པ་རྣམ་དག་མ་རེད་ཟེར་རྒྱུ་གང་ཡང་ཡོད་ནི་མ་རེད། ད་ད་ནང་དེ་ནས་བཟུང་སྟེ་མཆོག་སྤྲུལ་རིན་པོ་ཆེའི་ལུང་བ་དྲངས་པ་འདི་ལ་ཡང་སླར་ཡང་རྗེས་འཇུག་ཟིག་བྱས་ན། འོ་ཡ། དེ་གི་དེ། པཎ་ཆེན་བློ་བཟང་ཆོས་རྒྱན་གྱིས་དབུས་གཙང་མངའ་རིས་བར་གྱི་གྲུབ་པའི་མཐའ། ཀུན་ཀྱང་རྒྱལ་བསྟན་ཁོ་ན་ཡིན་པས་ན། ཕྱོགས་ལྷུང་གདོན་གྱིས་སྡང་ཞུགས་མི་མཛད་པར། དག་སྣང་ནོར་བུའི་འོད་ཀྱིས་ཁྱབ་པ་ལགས། ཞེས་གསུངས་པ་ལྟ་བུ་ཡིན་ན། འདི་ཁིར་གེ་བསྟན་པ་འཛིན་པའི་སྐྱེས་བུ་ཐམས་ཅད་དུ་ཐུགས་རྒྱུད་གཅིག་ཟེར་ད་ནི། དེ་ལས་བྱུང་བའི་བསྟན་པ་རིན་པོ་ཆེ་འདི་སྟོན་པ་གཅིག་གི་བསྟན་པ་ཡིན་ནོ་འདི། ད་སྔར་ནས་དེ་གི་དེ་མཁས་གྲུབ་བརྒྱ་སྟོང་ཁྲི་འབུམ་གི། འོ་ཡ། དེ་གི་དེ་གསེར་ཞུན་མ་ལྟ་བུའི་ལེགས་བཤད་རྨད་དུ་བྱུང་བ་དུ་མ་གིས་བསྒྲུབས་སོང་ནི་ཡིན་ན། དེ་རིང་ཁྱེད་རྣམ་པ་མཁས་པ་ཏག་ཏག་གི་མདུན་ནས་སྟོན་པ་སངས་རྒྱས་ཆོས་ཀྱི་ལོ་རྒྱུས་དེ་ཐུགས་རྗེ་ཆེན་པོ་མ་ཎི་ཕན་ཡོན་གླེང་ཁ་ཡི་གི་བསྡད་ན་མི་བདེ་གི། འོ་ལེ། དེ་ཡིན་དང་ན་ཕྱི་རིགས་ནས་བསམ་བློ་བཏང་ན་བསྟན་པ་ཐམས་ཅད་དང་དེ་མོ་གི་ནི་འགལ་བ་གང་ཡང་མེད་ནི། སྟོན་པ་གཅིག་གི་བསྟན་པའི་རྣམ་གཞག། འོ་ཡ། དེ་གི་དེ་གང་ཟག་སོ་སོའི་དེ་ཡིན་དུས་དེ་རྟོགས་པའི་གོ་རིམ་ཡང་། ཡང་ན་དེ་གི་དེ་ཁམས་དབང་མོས་པའི་བྱེ་བྲག་བསམ་གྱིས་མི་ཁྱབ་པ་ཡིན་དུས་དེ། གྲུབ་མཐའ་ལ་མིང་མི་འདྲ་བ་བྱེ་བྲག་མི་འདྲ་བ་བསམ་གྱིས་མི་ཁྱབ་པ་སོང་ནི། འདིར་བཤད་ཀྱི་ཐེག་པ་སྣ་ཚོགས་སུ་བརྡར་སོང་ནི་ཟིག་མ་གཏོགས་མིན་ནི། མདོར་ན་དེ་ཡིན་དུས་དེ་བོད་ཁ་བ་གངས་ཅན་པའི་སྔར་ནས་ད་ལྟའི་བར་དུ་ནི་གྲུབ་མཐའ་ཕྱིན་ཅི་ལོག་ཟིག་ཡེ་ནས་བྱུང་མ་མྱོང་ཟིག། དེའི་དབང་གིས་དེ་གི་ངེད་ཆ། དེ་ལྟར་རེད། ལྕགས་མོ་མགོ་ལོག་གི་ཡུལ་འདི་མཚོན་སོང་ནི་ཡིན་ན། ད་དེ་ཡིན་དུས་དེ་མགོ་ལོག་གི་དེ་གི་དེ་ལོ་རྒྱུས་ཀྱི་སྟེང་ང་གྲུབ་མཐའ་རྣམ་པ་སྣ་ཚོགས་ཟིག་ཏུ་མགོ་ལོག་གི་ཡུལ་འདི་དར་ནི་རེད། དཔེར་ན་ད་ཐེངས་མཚོན་སོང་ན་འུ་ཅག་དགོན་པ་65་ཡ་གི། དེ་ཡིན་དུས་དེ་མགོ་ལོག་ཁུལ་གཅིག་གི་མངའ་ཁོངས་དེ། དགོན་པ་65་བོའི་ནང་ང་ད་རེས་གི་དེ་བཤད་པའི་བཀའ་བབས་ཆེ་བཞི། སྒྲུབ་བརྒྱུད་ཀྱི་ཤིང་རྟ་བརྒྱད་ཕལ་ཆེར་རབ་ཟིག་ཏུ་ཚང་གོ་ནི་རྒྱུ་མཚན་དེ་མོ་རེད། དེ་ཚང་ན་དེ་ཡིན་དུས་དེ་གྲུབ་མཐའ་མང་བོ་ཚང་ན་དེ་ཡག་པ་ཟིག་རེད་མི། དེ་བཙོག་པ་ཟིག་མ་རེད། དེ་ནས་ཁྱད་པར་དུ་ངེད་ཆོའི་དར་ལག་རྫོང་གི་མངའ་ཁོངས་འདི་མཚོན་སོང་རྒྱུ་ཅན་ཟིག་ཡིན་ན། ད་དགོན་ཁག་12་ཟེར་བ་གི། དགོན་ཁག་12་བོ་འདིའི་ནང་ན་དེ་ཡིན་དུས་དེ་དགེ་ལྡན་པ་ཡོད་ནི་རེད། མང་ཆེ་བ་རྙིང་མ་བ་རེད། འོ་ཡ། དེ་བསྟུན་གི་དེ་གི་དེ་ད་གཞན་དེ་གི་དེ་ཅིག་ས་སྐྱ་དང་ནི་དེ་གི་དེ་ཇོ་ནང་འདྲ་འདྲ་འདི་མོ་ཆེ་བཟོ་ནི་མ་རེད། ད་དེ་གི་དེ་དགེ་ལྡན་དང་རྙིང་མ་འདི་ཡོད་གོ་ནི་རེད། དེ་ཡོད་ནི་ཡིན་ན་ད་ནི་ད་སྔ་དཔེར་ན་འུ་ཆོའི་ཆོས་ལུགས་ཀྱི་གྲུབ་མཐའ་གི་དབང་དུ་བྱས་སོང་རྒྱུ་ཅན་ཟིག་ཡིན་ན། དེ་དེ་གི་དེ་ཐམ་དེ་གི་དེ་མཁན་ཆེན་ཆོས་ཐོག་གིས་གསུངས་པ་ནང་བཞིན་རེད། དེ་རིང་སང་ཕྱིར་ཁིར་གི་ལྟ་བའི་སྙིགས་མ་ཆེས་ཆེར་བདོ་ཞིང་། དུས་ཀྱི་སྙིགས་མ་མཐར་ཐུག་པའི་དུས་སྐབས་འདི་ཐོག་ནས་ཁྱེར་འོང་དུས་དེ། ལྟ་བ་མི་འདྲ་བའི་དབང་གིས་རྩོད་པ་སྣ་ཚོགས་འབྱུང་དང་འབྱུང་བཞིན་དུ་ནི། ཉེས་རྒོལ་ཡང་ཚབས་ཆེན་སྣ་ཚོགས་ཡང་ཡུལ་ཁམས་ཁ་ཤས་འཕྱུར་གོ་ནི་རེད། ད་ཡིན་ན་ཡང་དེ་གི་དེ་སྔོན་གི་ནི་དེ་གི་དེ་ངེད་ཆོའི་ལྕགས་མོ་མགོ་ལོག་གི་ཡུལ་གི་ཚད་མའི་སྐྱེས་བུ་རྣམ་པ་ཐམས་ཅད་ཀྱིས་བཞག་འཇོག་བཟང་ནི་འདྲ་འདྲ། དེ་རིང་སང་ངོ་མའི་དེ་གི་དེ་ཅིག་ད་དགུང་ལོ་རྒན་པ་ཡོན་ཏན་གི་རྒན་པ་དེ་གི་དེ་ཅིག་གྲུབ་པའི་དབང་པོ་མཁས་པའི་ཁྱུ་མཆོག་འདི་མོ་ཡང་ངེད་ཆོའི་ཡུལ་ར་བཞུགས་ཡོད་ནི་རེད། འདི་མོ་གི་དེ་ཡིན་དུས་དེ་བཀའ་དྲིན་དང་བདག་རྐྱེན་ལ་བརྟེན་ནས། ད་སྔ་མཚོན་སོང་ན་འུ་ཆོའི་དར་ལག་རྫོང་གི་མངའ་ཁོངས་གི་དགོན་པ་ཡོངས་རྫོགས་ཨ་དེ་ཡིན་དུས་དེ་ནི་ད་ཅིག་གྲུབ་མཐའ་དང་གྲུབ་མཐའི་བར་གི་རྩོད་གླེང་བྱུང་བསྡད་དེ་ཁྱེར་འོང་ནི། ཡང་ན་དེ་གི་ཡུལ་ཁམས་ལ་ཡང་ཕུང་རྒུད། བསྟན་དགོན་ལ་ཡང་ཆག་སྐྱོན་འདི་མོ་ཐེབས་སོང་ནི་གང་ཡང་ཡོད་ནི་མ་རེད། དེ་ཡིན་དང་ན་འུ་ཅག་ཧ་ལས་ཅིག་གི་ནི་དགའ་འོས་པ་སྤྲོ་འོས་པ་ལྟ་བུ་ཞིག་ཡིན། ཡིན་ན་ད་ཐེངས་ཡང་རྨང་གཞི་འདིའི་སྟེང་གི་དེ་གི་དེ་ངེད་ཆོའི་དེ་གི་དེ་ང་ཁྱོད་རིས་ཆོད་མི་ཡེད་བསྡད་ཁྱེར་འོང་། གྲུབ་མཐའ་དང་གྲུབ་མཐའི་བར། འོ་ཡ། དེ་གི་དེ་འདི་བུ་རམ་གོར་མོའི་རོ་བཞིན་དུ་ནི། དེ་དེ་གི་དེ་གཅིག་རྒྱབ་གཅིག་བསྡད་ཁྱེར་འོང་། སངས་རྒྱས་ཀྱི་བསྟན་པ་གཅིག་གི་རྣམ་གཞག་གི་ནི་འདུ་ཤེས་ཡོད་རྒྱུ་འདི་སྲ་བརྟན་དང་དར་རྒྱས་དང་མཐོར་འདེགས་སུ་བཏང་སྟེ། དང་ཕྱིན་ཆད་ཀྱང་ནི། འོ་འདི་དགེ་ལུགས་པའི་བསྟན་པ་རེད། འདི་དེ་གི་རྙིང་མ་བའི་བསྟན་པ་རེད་ཟེར་ཡི་གཅིག་གིས་གཅིག་ག་དེ་གི་ཟུར་ཟ་དང་ཕྲག་དོག་དང་འགྲན་སེམས་དང་ང་རྒྱལ་དང་ཁྱད་གསོད་དང་བརྙས་བཅོས་གི་སྐད་ཆ་ཟིག་ག་སྤུའི་རྩེ་མོ་འདྲ་ཟིག་ཏུ་མེད་པ་གཞིར་བཞག་གི་སྟེང་ནས། གཅིག་གིས་གཅིག་ག་རམ་འདེགས་དང་གཅིག་གིས་གཅིག་ག་གྲོགས་དན་ཆེ་ཐུབ་ཆུང་ཐུབ། ཁ་ཞེ་གཉིས་མེད་འདུ་བྱེད་བསླུ་མེད་ཀྱི་འདང་བརྒྱབ་བུད་སོང་ན། དེ་རིང་སང་འུ་ཅག་བོད་ཁ་བ་གངས་ཅན་པ་ཟེར་རྒྱུ་འདི་ཆོས་གི་ཕྱོགས་ནས་ཡིན་ནའང་རེད། འོ་ཡ། དེ་གི་དེ་རིག་གནས་གི་ཕྱོགས་ནས་ཡིན་ནའང་རེད། ཧ་ཅང་ཉམ་ཐག་ཉག་ཕྲ་ཤི་མ་གསོན་འགྱེལ་མ་ལངས་འདི་མོ་གི་དུས་ཚོད་ཟིག་ཐུག་བསྡད་ཡོད་ན། རྒྱ་ཚ་རྒྱལ་ན་དེ་ཡིན་དུས་དེ་གླང་རེད། ཁྲོ་ཐུང་རྒྱལ་ན་གླང་རེད་མ་གཏོགས་མིན། ཕྱིར་འུ་ཅག་བསྟན་པ་རིན་པོ་ཆེ་འགྲོ་དུ་ཅིག་ཡོད་སོང་ན། ད་ཁྱོད་ཚོ་དགེ་ལྡན་པ་རེད་དར་མི་དགོ། ང་ཚོ་རྙིང་མ་བ་རེད་ཟེར་དར་དགོ་ཟེར་རྒྱུ་ཟིག་དགྲར་གྱུར་ཡག་ག་ཁུ། དེ་དེ་རིང་སང་འུ་ཅག་ཐུག་ག་མེད་གི། སྔན་ཆད་དེ་ཡིན་དུས་དེ་བོད་ཁ་བ་གངས་ཅན་པ་ཟེར་རྒྱུ་དེ་མཚོ་ལྟར་ཆགས་ཆགས་དར་ར་དུས་བབ་བབ། ངོ་མའི་དེ་ཁ་བཞག་ཀྱི་ལས་ཁུ་བཞག་དེ་མི་ཡོད་གི། ད་སོ་སོ་ང་ཁྱོད་ཟེར་ཆོག་གི། གྲུབ་མཐའི་རྩོད་གླེང་དེ་ནི་ཡུལ་དུས་ཉི་ཚེ་བ་རེད་མ་གཏོགས་མ་བོད་སྤྱི་ལ་ཡོད་མ་མྱོང་ཟིག། ད་དེ་རིང་སང་འུ་ཅག་འདི་མོ་གི་ནི་དུས་ཚོད་དང་ཉམ་ཕྲང་ཅན། འདི་མོ་གི་ནི་དུས་ཚོད་སྡུག་སྡུག་ཟིག་གི་ནི་དེ་ཡིན་དུས་དེ་ནི་དར་ས་འདི་ཐོན་དུ་ཡོད་ན། ད་ཁ་ཞེ་གཉིས་མེད་གི་ནི་སུ་རྒྱལ་ན་སུ། སུའི་བསྟན་པ་དར་ན་སུའི་རམ་འདེགས། སུ་དར་ན་སུ་དེ་ཡི་དགའ་བ་སྒོམ་རྒྱུ་མ་གཏོགས་མིན། ང་ཁྱོད་ཟེར་ཆི་ཟེར་ཡ་རྒྱུ་ཟིག་འུ་ཅག་ན་ཁ་ཟིག་ཡ་གི། དེ་འདང་བརྒྱབ་བུད་སོང་ན་ད་སྔ་ཡིན་ན་ངེད་ཆོའི་དེ་གི་དེ། འོ་ཡ། དེ་གི་གྲུབ་མཐའ་གི་མཐུན་སྒྲིལ་དང་། དར་ལག་རྫོང་སོགས་བསམ་བློ་བཏང་ན་བཟང་བོ་ཡིན། དར་ལག་རྫོང་ཟེར་གྱི་མེད་གི། གང་དང་གང་ཡིན་ན་ཕལ་ཆེར་ལྕགས་མོ་མགོ་ལོག་གི་ཡུལ་འདི་ནི་གྲུབ་མཐའི་རྩོད་གླེང་གི་དབང་གིས་ནི་དེ་གི་དེ་ཅིག་དེ་ཡིན་དུས་དེ་ནི་མི་ཤི་རྟ་འགྱུར་གི་བྱ་བ་ཡོང་སོང་ནི་སོགས་དེ་སྤྲི་ད་ཞིག་མི་འཁྲིག་གི། དེ་མོ་ཡིན་དང་ན་དང་ཕྱིན་ཆད་ཡང་འུ་ཅག་འདིའི་བར་ར་དེ་གི་དེ་ཟུར་ཟ་ཕྲག་དོག་ར་རི་ཕྲག་དོག་མེད་ད་ནི། འུ་ཅག་འདི་མོ་གི་ནི་ཁིར་གེ་ཡར་བཟོ་འདུམ་དག་གི་བྱ་བ་ཟིག་དེ་འདི་མཐོ་སའི་དེ་ནས་བཟུང་སྟེ་བླ་མ་དང་དཔོན་པོས་བརྩམས་ན་ཡང་ཆོག་གི། དམའ་སའི་དེ་ནས་བཟུང་སྟེ་འབངས་དང་གྲྭ་བས་བརྩམས་ན་ཡང་ཆོག་གི། སུས་བརྩམས་མི་ཁྱེར་འོང་ན་ང་ཁྱོད་རིས་ཆད་མེད་པའི་སྒོ་ནས་དེ་གི་ཕྱོགས་མེད་ད་གྲུབ་མཐའ་ཐམས་ཅད་བཞུགས་ད་ཁྱོང་ཕྱོགས་མེད་གི་གྲུབ་མཐའ་ཐམས་ཅད་དོ་དེ་ཡིན་དུས་དེ་དར་རྒྱུ་དང་འདང་རྒྱག་རྒྱུ་དེ་ཧ་ལས་གཅིག་གི་ནི་དེ་གི་དེ་གལ་ཆེན་ནང་གི་དོན་ཟིག་རེད་ཟེར། དེ་དེ་གི་དེ་ཆོས་ཕྱོགས་གི་གྲུབ་མཐའི་དབང་དུ་བྱས་ད་ཁྱོང་ནི་དོ་ཙམ་ཟིག་དག་བླངས་ནི་ཡིན། དེ་ག་ནང་བཞིན་དུ། དེ་ནས་གྲུབ་མཐའ་གཅིག་པ་ཡིན་རུང་། དཔེར་ན་དེ་ཡིན་དུས་དེ་འུ་ཆོའི་ནང་ངུར་ཆུའི་དར་ལག་རྫོང་ད། ངུར་ཆུའི་དེ་གི་དེ་ད་རེས་འདི་དར་ལག་རྫོང་གི་ཚོགས་འདུ་རེད་ཟེར་ན་ཕལ་ཆེར་མི་ཆོག་གི་མེད་གི། འདི་ན་སླེབས་ཚུལ་བསམ་བློ་བཏང་ན་ད་ནི་ད་དེ་ཡིན་དུས་དེ་ནི་ཅིག་བྱང་སྡེ་ཉི་མ་རྫ་ཆུ་ཁ་བ་མན་ཆད་ཀ་རང་ཀར་ནས་ཡག་གི། དེ་ནས་བཟུང་སྟེ་འདི་ནས་དབུ་ཁྲིད་དམ་ཡང་ན་ཚད་མའི་སྐྱེས་བུ་རྣམ་པ་བསམ་བློ་བཏང་སོང་ན་བོད་ཁ་བ་གངས་ཅན་པ་ཡོངས་རྫོགས་ཁེབས་ནས་ནི་འདི་མོ་མཁས་གྲུབ་གཉིས་ལྡན་གི་སྐྱེས་བུ་མང་གི་ད། ད་ཡིན་ན་ཡང་འུ་ཆོའི་ཚོགས་རྒྱུ་འགྲོ་དར་ལག་རྫོང་གི་མངའ་ཁོངས་ཀྱི་དགོན་པ་12་བ་བརྡབ་བརྒྱབ་ད་ཁྱོང་ལྷ་ན་ཚོགས་གོ་ནི་ཚོགས་འདུ་ཟིག་རེད། དེ་ཡིན་དང་ན་ངུར་ཆུའི་ཁིར་གེ་དར་ལག་རྫོང་གི་དེ་གི་གནས་བབ་དང་བསྟུན་ད་དེ་ཁྱེར་འོང་ནི་འུ་ཆོས་དེ་གི་སྐད་ཆ་འདི་གླེང་དགོས་ནི་རྒྱུ་མཚན་དེ་མོ་ཟིག་རེད། ཡིན་དང་ན་དཔེར་ན་གྲུབ་མཐའ་ནང་གྲུབ་མཐའ་ཕྱིར་གྲུབ་མཐའ་འདྲ་མི་འདྲ་དེ་གི་དེའི་སྟེང་ང་ད་ནི་དེ་གི་དེ་རྙོག་དྲ་མི་དགོས་ནི་མ་ཚད། དེ་གི་དེ་གྲུབ་མཐའ་གཅིག་པ་ཡིན་རུང་ང་། ཡང་དེ་རིང་སང་གི་མྱི་ཟེར་རྒྱུ་དེ་ཅིག་འདྲ་མི་འདྲ་ཡིན་ནི་ར། དེ་གི་དེ་ཅིག་དགོན་པ་ཡིན་ན་རྙིང་མའི་དགོན་པ་ཡིན་མ་ཡིན་ནོ་ནི་མ་རེད། དཔེར་ན་འུ་ཆོའི་དེ་གི་དེ་སྟོད་ན་དེ་གི་དེ་རྡོར་སྨིན་གཉིས། བར་ན་བཞེར་རྫོགས་གཉིས། སྨད་ན་ཀ་དཔལ་གཉིས། ཐམས་ཅད་ལ་ཁྱབ་པ་གསང་བ་སྙིང་ཐིག་གི་ཆོས་སྡེ་དེ་སྤྱིར་དེ་གི་དེ་གསང་བ་སྔ་འགྱུར་རྙིང་མ་བ་ལ་མཚོན་སོང་ན་དེ་གི་དེ་ཆོས་སྡེ་ཁག་བདུན་ཟེར་ཏེ། དེ་གནས་གི་ཆོས་སྡེ་ཁག་བདུན་ཟེར་ཏེ། དེ་བདུན་པོ་ཁྱད་པར་ཡོད་ནི་མ་རེད། ཐམས་ཅད་ཀྱང་སྔ་འགྱུར་རྙིང་མ་ཡི་མདོ་རྒྱུད་སེམས་གསུམ་གི་བསྟན་པ་ལ་ཉམས་བཞེས་བྱས་ནས། སྤྱིར་དེ་གི་དེ་གྲྭ་ཚང་གི་ངོས་ནས་ཡང་ལམ་བསླབ་པ་གསུམ་མ་ཉམས་ལེན། ལུང་སྡེ་སྣོད་གསུམ་མ་འཆད་ཉན་ཡེད་ནས་ཐུགས་མཐུན་ཁྲིམས་གཙང་གི་དགོན་པ་ཞིག་དང་ཆོས་ཁིར་གེ་ཆོས་སྡེ་ཞིག་རེད་མོ་ད། ཡིན་ན་ཡང་ནི་དེ་གི་དེ་མྱི་དེ་དེ་རིང་སང་ལྟ་བ་སྣ་ཚོགས་ཡིན་ནི་རེད། ཁྱད་པར་དུ་མཁས་པ་ཟིག་གི་ད་ཅིག་ཕྱོགས་རིས་ཟིག་གླེང་སྲིད་ནི་མ་རེད་ད། མི་མཁས་པ་དེ་ཚོ་དེ་གི་དེ་ཅིག་ཕྱོགས་རིས་རིང་ལུགས་ཀྱི་སྐད་ཆ་དེ་སྐད་ཆ་ཡིན་ན་གླེང་ནི་རེད། བྱ་བ་ཡིན་ན་དེ་གི་དེ་གཡོ་ཅན། དེ་གི་དེ་གཡོ་སྒྱུའི་བྱ་བ་ཅན། ཕྱོགས་ལྷུང་གི་བྱ་བ་ཅན། དེ་འདྲ་རབ་དང་རིམ་པ་མང་བོ་དེ་མྱི་དེ་སྒྲུབ་གི་འདུག་ནི་ཡོད་སྲིད་རྒྱུ་ཟེར། དེ་ཡིན་དང་ན་ཡང་ངུར་ཆུའི་ནང་ང་ད་ར་ང་དེ་རེད། འདི་ཡིན་དུས་དེ་དར་ལག་རྫོང་གི་མངའ་ཁོངས་གི་ད་དགོན་པ་12་བོ་དེ་ནི་ཁྱོད་དར་ན་མི་དགའ་གི། ང་དར་ན་དགའ་གི་ཟིག་ཡིན། ང་ཁྱོད་རིས་གཅིག་གི་དེ་མོ་ཡིན་ནི་ཟིག་ཡོད་མེད་གི་ད། དེ་ཡོད་མི་ཉན་གི། ངོ་མས་བསམ་ན་འུ་ཅག་མགོ་ཞྭ་མོ་ཅན་གི་མགོ་རྣ་གཅིག་རེད། རྒྱབ་ཆུ་གུ་ཅན་གི་གྲུབ་མཐའ་གཅིག་རེད། འུ་ཅག་ལུས་སྐྱིད་སྡུག་བྱ་དགྲ་ཟིན་བདེ་སྡུག་ལེགས་ཉེས་ཆི་ཟིག་ཡོང་ན། དེ་འུ་ཅག་ལྟ་ས་བོ་སྟོན་པ་བཀའ་དྲིན་ཅན་ཡིན། སེམས་ནང་གི་ཐིག་ལེ་སྟོན་པ་བཀའ་དྲིན་ཅན་ཡིན། ཁ་ཕྱོགས་ས་བོ་སྟོན་པ་བཀའ་དྲིན་ཅན་གི་བསྟན་པ་ལ་ཁ་ཕྱོགས་ནི། དེ་ཅིག་ཚེ་འདི་ཕྱི་གཉིས་ཀྱི་འགྲོ་ཁུངས་དེ་རང་གི་ཟུར་མི་བཏང་ང་། རྟོགས་པའི་བདག་གྲོལ་ནས་འཕྲོ་གི་ཐུགས་རྗེས་གཞན་སྒྲོལ་ནི་ཡོང་བ་བསམ། དེ་སྣང་གསུམ་ལག་མགོ་ཐོག་བཞག། སྣང་གསུམ་ལག་གྲི་ཐོག་བཞག། ད་ཁྱོད་འུ་ཅག་བྱ་བ་དང་སྤྱོད་པ་འདི་བརྩོན་འདི་འདི་གི་ཡོད་རྒྱུ་ཅན་ཟིག་ཡིན་ན། དེ་ང་ཁྱོད་རིས་ཆད་ཟིག་གི་སོ་དེ་ཡིན་དུས་དེ་བྱ་ཟིག་གི་སང་མི་རྒྱུ་ནོ་སེམས་ཐག་རེད། འུ་ཅག་ཟེར་ནི་ཡིན་མོ། དཔེ་ཆ་བ་ཐམས་ཅད་གི་དེ་དེ་གི་དེ་དབུ་མ་400་པ་ཡིན་གོ། གཅིག་གི་ནང་ན་དེ་གི་དེ་རང་གི་ཕྱོགས་ལ་ཆགས་ཡོད་ཀྱང་གཞན་ཕྱོགས་ལ་ཁྱོད་མི་དགའ་ན། གཉིས་ཕྱོགས་བཞི་བར་ཡོང་མི་འགྱུར། ཐམས་ཅད་མཁྱེན་པ་ཐོབ་མི་འགྱུར་ཟེར་གསུངས་ནི་ཡིན་མོ། དེ་དེ་མོ་ཡིན་ན་རང་གི་ཕྱོགས་དེ་ཡིན་ན་མིན་ན་ཆགས་ནི་དེ་ཅིག་ཨེ་རྒྱས་བསམ། གཞན་གི་ཕྱོགས་དེ་ཡིན་ན་མིན་ན་སྡང་བསྡད་དེ་ཁྱེར་འོང་། དེ་ཀུ་ལི་ཟིག་དག་ཞིག་གི་བསྟན་པ་དེ་རྒྱས་ཁྱེར་འོང་ན། དེ་ཅིག་ཟ་མ་ར་སེམས་ཟིག་མི་བཟོད་ད་འདུག་གི་ཁོང་འཁྲུག་གི་རྣམ་པ། ག་ཟིག་ཟིག་ནས་ཅིག་དེ་གི་དེ་དགོན་པ་དེ་འཆད་རྩོད་རྩོམ་གསུམ་ཡག་པ། ཡང་མིན་ན་བྱ་བ་ལས་ཀྱི་འཁོར་ལོའི་སྟེང་གི་ཅིག་རྒྱས་གི་ཡོད་ན། དེ་མ་ར་འཕྲ་ཐབས་ཟིག། དེ་མ་ར་སྙོམས་ཐབས་ཟིག། དེ་མ་ར་དེ་གི་གནོན་འདུག་ཟིག་གི་སྟེང་བསམ་བློ་བཏང་བསྡད་ན། འུ་ཅག་མི་སྐྱ་ཕོ་མོ་འགྲིག་འགྲུབ་ཀྱི་རྗེས་སུ་ཡི་རང་གི་དགེ་བ་ཟིག་འགྲུབ་གོ་ནི་མ་རེད་མོ། དེ་མོ་ཡིན་དང་ན་འུ་ཅག་དེ་གི་དེ་ཁ་ནས་མང་ཚོགས་སུ་ཆོས་བཤད་དུས་དེ་ནི་ཚོགས་བསགས་ཡན་ལག་བདུན་པ་བཤད་དུས་དེ། རྗེས་སུ་ཡི་རང་གི་དགེ་རྩ་ཟེར་གྱི་དེ་ལུས་ངག་ཡིད་གསུམ་གི་དཀའ་ཚེགས་ངལ་དུབ་འབད་རྩོལ་རྒྱུ་འབྱོར་བའི་འགྲོ་སོང་ཆེན་པོ་མི་དགོས། སེམས་ཐོག་ནས་བསགས་འོང་ནི་དགེ་རྩ་འདི་བསམ་གྱིས་མི་ཁྱབ་པ་རེད་ཟེར་ཁ་གི་བཤད་གོ་དུས་དེ། རང་དེ་གི་དེ་ཕྲག་དོག་གི་ནི་དེ་ནས་བཟུང་སྟེ་དུག་མཚོ་འཁོར་འཁོར་རེ་བསྡད་དེ་ཁྱེར་འོང་བསྡད་བསྡད་དོ་ན། ད་ཆོས་བཤད་ཡང་ཁ་བཤད་རྐྱང་བ། ཁ་བཤད་སྐམ་པོ་ལོག་སོང་ནི་རེད། དེ་དེ་མོ་ཡིན་དང་ན་སྤྱིར་བཏང་ཡང་ནི་དེ་གི་དེ་དེ་མོ་དེ་མི་ཉན་གི། ད་དགོས་ན་ཡང་ངུར་ཆུའི་དེ་གི་དེ་དར་ལག་རྫོང་གི་མངའ་ཁོངས་གི་ནི་དགོན་པ་ནང་ཕན་ཚུན་ན་དེ་གི་དེ། དཔེར་ན་གསར་མ་དང་རྙིང་མ་མ་ཡིན་རུང་། རྙིང་མ་ནང་ཕན་ཚུན་ན་ཡིན་རུང་ད། དེ་གཅིག་གིས་གཅིག་ག་རོགས་རམ་ཆི་ཐང་དང་ཆུང་ཐང་། རྒྱབ་སྐྱོར་ཆི་ཐང་དང་ཆུང་ཐང་། དེ་རིང་དཔེར་ན་སྤྱི་ལ་སྨན་པའི་ལེགས་མཛད་གི་བྱ་བ་ཟིག་དེ་དགོན་པ་སུའི་ནང་རྩོམ་གི་ཡོད་ན། དེ་དེ་གི་དེ་རང་གི་དེ་གི་རང་ཉིད་གང་ཡོད་ཀྱི་སྒོ་ནས་དེ་དེ་གི་དེ་སངས་རྒྱས་ཀྱི་བསྟན་པའི་གདུགས་དཀར་གྱེན་དུ་བསྒྲེངས་ཐུབ་ན་རབ་རེད། གལ་ཏེ་མ་ཐུབ་ན་ཡང་རང་གི་དེ་གི་དེ་རང་གི་བསོད་ནམས་ཀྱི་སྐལ་ལ་མི་ཆད་ད། དེ་ལ་འབྲེལ་འཇོག་ཟིག་བྱེད་རྒྱུའི་ཕྱིར་དུ་ཡིན་རུང་བ་ད་ནི། སུ་དང་སུ་ཡིན་ན་ད་ནི་དེ་གི་དེ་དེ་རིས་མེད་ད་དེ་གི་དེ་ཤོད་ནི་རིས་མེད། མེད་ད་དགོན་པ་ཕན་ཚུན་གི་གཅིག་གིས་གཅིག་ག་འབྲེལ་གཏུག་ཡེད་ན། དེ་རིང་སང་ཕྱིར་བརྡ་འཕྲིན་དུས་རབས་ཟེར་རྒྱུ། འཛམ་བུ་གླིང་གི་སུ་དང་སུ་ཡིན་ན་འབྲེལ་གཏུག་ཡེད་ན་བ་ག་གི། ངེད་ཆོའི་དར་ལག་རྫོང་གི་མངའ་ཁོངས་ལྟ་ཡིན་འདི་མོ་ཡུལ་དེའི་ཉི་ཚེ་བ་ཟིག་ག་ད་དེ་འུ་ཤི་དེ་གི་དེ་དགོན་པ་སུ་དང་སུའི་ནང་འགྱོ་དགོས་ན། ད་འཇིག་རྟེན་པའི་ཟེར་ཁྲི་མོ་དེ་འདི་དེ་ཐང་འཛོར་ཉིན་འདྲ་འདྲ་ལ་ཁྱེར་ག་འདྲ་ཟེར་རྒྱུ་རེད། དེ་མོ་མེད་གི་ནི། དེ་དེ་མོ་གི་བར་གཅིག་གིས་གཅིག་ཡིན་ན་ཧེ་ཨེ་ཐུབ་རྒྱུ། གཅིག་གིས་གཅིག་ག་རོགས་རམ་རེ་ཨེ་ཐང་ལྟ་རྒྱུ། རྒྱབ་སྐྱོར་རེ་ཨེ་ཐང་ལྟ་རྒྱུ། ངེད་ཆོའི་དཔེར་ན་འགོ་འཛིན་མ་རྣམ་པས་ཡང་ནི། ད་དཔེར་ན་དེ་རིང་དགོན་པ་གཅིག་གི་ནང་ཚོགས་ཐེངས་ཆི་ཟིག་བརྩམས་མི་ནི། ཚོགས་པ་ཡོངས་རྫོགས་དེ་དེ་འཛོམས་དགོས་རྒྱུ་ཟིག་ཡིན་ན། དགོན་པ་ཐམས་ཅད་དེ་ཐུགས་འདྲིས་དེར་ཁྱེར་འོང་ནི། དེ་དག་དེ་བརྡ་བརྒྱབ། བྱོན་རྒྱུའི་དུས་ཚོད་རེ། བྱོན་དགོས་རྒྱུ་གི་རྒྱུ་མཚན་རེ། གང་བྱོན་པའི་དམིགས་འདུན་རེ་ཚང་མ་ཡང་ཞུས། དེ་རྣམ་པས་ཡང་རོགས་རམ་རྒྱབ་སྐྱོར་ཆེ་ཐང་དང་ཆུང་ཐང་གི་སྒོ་ནས་ནི། དེ་དགོན་པ་ཐམས་ཅད་དུ་མཉམ་གཅིག་ག་ནམ་ཡིན་ན་དེ་རིང་ངེད་ཆོའི། ཨོ་ཡ། དེ་གི་དེ་ཅིག་དགོན་པ་ཐམས་ཅད་ཀྱི་ཅིག་ཆོས་སྟོན་ཟེར་གོ་ནི་འདྲ་འདྲ། དགོན་པ་ཐམས་ཅད་ཀྱི་ཆོས་ཚོགས་ཟེར་གོ་ནི་འདྲ་འདྲ། སྤྱིར་དགོན་པ་ཁུར་གེ་ནི་བྱེ་བྲག་ཐུན་མིན་གྱི་ཚོགས་བཟོ་ནི། དེ་དགོན་པ་ཁུར་གེ་ཚོགས་འགྱོ་རྒྱུ་རེད། ཡང་ཡོངས་གྲགས་ཐུན་མོང་གི་ཚོགས་བཟོ་ནི་རེད། དེའི་སྟེང་ཡིན་ན་ཐ་མ་ཡན་ཆད་དོ་དེ་མཉམ་ལབ་ཡེ་ཨེ་ཐུབ་བ་བསམ་རྒྱུ། རང་སོ་མཚོན་སོང་ན་བསྟན་པ་འཛིན་པའི་གྲས་ཟིག་དེ་ཐུག་ག་མེད་གི། རིག་ག་མེད་གི། ངོ་མའི་བསམ་བློ་བཏང་ན་དེ་རེད། དེ་འདི་དེ་བླ་མ་བཀའ་དྲིན་ཅན་སང་ངས་ཞབས་འདྲེན་ཞུས། བསྟན་པ་རིན་པོ་ཆེ་ཞབས་འདྲེན་ཞུས་བཞག་གོ་ནི་རེད་མ་གཏོགས་མ་ཡོན་ཏན་སྣ་གཅིག་ཀྱང་རྒྱུ་ད་བོ་ནི་མ་རེད། དེ་རིང་དེ་ནས་བཟུང་སྟེ་ངས་བླ་མ་བཀའ་དྲིན་ཅན་སང་གི་སྐུ་མདུན་གྱི་ཆོས་གྲོགས་རྡོ་རྗེ་མཆེད་པོ་རྣམ་པ་ཐམས་ཅད་དང་ལྷན་ཅིག་ཏུ་ནི་གདན་ཐོག་གཅིག་ག་སོ་འདུག་དགོས་ན་ངོ་མའི་ཐུག་ག་མེད་ནི། རིག་ག་མེད་ནི། འདི་མོ་གི་ཨ་ཁུ་བ་ཟིག་རེད། ད་ནི་སེམས་བསམ་པའི་ཀུན་རྟོག་འགྲོ་སྟངས་འདང་བརྒྱབ་བུད་སོང་ན། ད་ལྟར་ང་དེ་ནས་བཟུང་སྟེ་ང་དར་ལག་རྫོང་གི་མངའ་ཁོངས་ང་ཐོན་ནི་ལོ་18ལོན་ནི། དེ་དེའི་བར་དུ་ནི་དགོན་པ་དང་དགོན་པའི་བར་གཏོར་བཤིག་མ་ཡེད་ནི་འོར་ཆེ་མེད་གི། ད་ཡེད་མ་མྱོང་། མི་མང་དང་མི་མང་གི་བར་གཏོར་བཤིག་མ་ཡེད་ནི་འོར་ཆེ་མེད་གི། ད་ཡེད་འདྲ་འདྲ་མ་མྱོང་། ཁ་ཞེ་གཉིས་མེད་འདུ་བྱེད་བསླུ་མེད་ཀུན། ཀུ་ལེ་ཟིག་ཏུ་ངེད་ཆོའི་མཐུན་སྒྲིལ་གྱི་རྨང་གཞི་འདིའི་སྟེང་གི་དགོན་པ་ཐམས་ཅད་དོ་དེ་གི་དེ་ཁྱབ་མཉམ་གི་ཚུལ་དུ་ཡར་ཞིག་རྒྱས་ཐུབ་རྒྱུ། ད་བྱེ་བྲག་ང་རང་གི་ལྟ་སྟངས་ཡང་དེ་ཡིན། འུ་ཆོའི་དགོན་པ་ཟིག་རྒྱས་དགོས་ན། དགོན་པ་རྒྱས་གི་ཡོད་ནོ་དེ་དེ་གི་དེ་མ་སྐྱེས་ར་ཆེར་སྐྱེས་བཞིན་པ་ཡི་དེ་ཏག་ཏག་དེ་དང་འབའ་གི་མི་འདུག་ག། དགོན་པ་རྒྱས་གི་མེད་ནི་དེ། དགོན་པ་ཉམ་ཐག་པོ་དེ། ཉག་ཕྲ་བ་དེ། དེའི་སྟེང་འབད་འབུངས་ཡེད་ད་ཀྱང་དཔེར་ན་ཤུགས་ཟིག་རྒྱག་རྒྱུ། ང་རང་གི་ལྟ་སྟངས་ཡིན་ན་དེ་ཡིན། ན་ནིང་ངེད་ཆོ་པདྨའི་དེ་གི་དེ་པདྨ་རིག་གཞུང་དར་སྤེལ་མཐུན་ཚོགས་ཟེར་རྒྱུ་ཚོགས་དེ་ད་ངེད་ཆོས་ཐུབ་དེ་ནི། ད་དགོན་པ་རྒྱས་གི་ཡོད་ནི། བླ་མ་ཡིན་ན་རྒྱས་ཕྱིན་དེ་གི་དེ་ཅིག་ཀུ་ལེ་ཟིག་འཆད་རྩོད་རྩོམ་གསུམ་ཡོད་ས་དེ་ཤུགས་རྒྱབ་མི་དགོས་གི། གཙོ་བོ་རྨང་གཞི་ཀུ་ལེ་ཟིག་མེད་ས་དེ་འུ་ཆོས་ཤུགས་རྒྱག་དགོས་ཟིག། ད་ཀྱང་པདྨ་འདྲ་ཟིག་མཚོན་ན་དགོན་ཁག་24 ད་རྩ་གསུམ། དེ་བཞིན་དུ་དགེ་འདུན་བཙུན་མའི་སྡེ་ཟིག་ད24། དེའི་ནང་གི་ནི་དེ་སློབ་གྲྭ་མེད་ས། རྟེན་གཞི་མེད་ས་ཆེན་མོ་དེ་ངེད་ཆོས་ཤུགས་རྒྱབ། ད་ཀྱང་ད་སྐབས་པདྨའི་མངའ་ཁོངས་གི་ནི་དཔེར་ན་དགོན་ཁག23། ད་དེའི་ཇོ་མོ་དེ་གཅིག་ག་ད་རུང་ངེད་ཆོས་ལན་པོ་བརྒྱབ་མེད། དེ་མ་གཏོགས་མི་དགོན་ཁག21དེ་ན་རྨང་གཞིའི་སློབ་གྲྭ་མེད་ས་ཟིག་རྡོག་ལེ་ཁེ་རེ་ཟིག་ག་ཡོད་མི་ཉན་ཟིག། ད་ཀྱང་ངེད་ཆོས་སློབ་གྲྭ་བཙུགས་ནི་ཡིན། དཔེར་ན་དེ་ཡ་བ་ནི་ཟིག་རེད། དེ་ཡིན་དང་ན་ངེད་ཆོའི་ནང་ཡིན་ན་ད་དེ་རིགས་ད་དེ་ཁྱེར་འོང་ནི་ཅིག། གྲུབ་མཐའ་ནང་ཕན་ཚུན་མ་རེད། དེ་བྱེ་བྲག་གི་ནི་ཆོས་སྡེ་ཐམས་ཅད་ཀྱི་ནི་དེ་མོ་ཡེད་ད་ཀྱང་ཐུགས་མཐུན་ཡེད་རྒྱུ་ད་ཧ་ལས་གཅིག་གི་གལ་ཆེན་པོ་རེད་བསམ་གི། དེའི་འཕྲོ་ནས་དེ་གི་དེ་ད་འདི་རེད། དེ་གི་རིག་གནས་པ་ཕན་ཚུན་མཐུན་སྒྲིལ་ཟེར་རྒྱུ་དེ་རེད། དཔེར་ན་རིག་གནས་པ་བསམ་བློ་བཏང་སོང་ན། རིག་གནས་པ་ཟེར་རྒྱུ་དེ་མུན་ཁང་ནང་གི་སྒྲོན་མེ། ལམ་སྟོན་གྱི་སྒྲོན་མེ་ཟེར་གོ་ནོ་དེ་རེད། ཁིར་གེ་རིག་གནས་པ་ཟིག་ག་སྤྱིར་བཏང་གི་རིག་གནས་པའི་གཤིས་ཀ་ལ་རྙོག་དྲ་ཡོད་རྒྱུ་མ་རེད། ཆི་རེད་ཟེར་དུས་དེ་སྤྱིར་བཏང་འུ་ཆོའི་རྩོད་པ་དང་རྙོག་དྲ་ཟེར་རྒྱུ་དེ་འདུ་ཤེས་ཀྱི་སྟེང་གི་རྩོད་དོན་ནི་རེད། ཨོ་ཡ། འདུ་ཤེས་ཀྱི་སྟེང་གི་རྩོད་དོན་ནི་རེད། ཁྱིམ་པ་ཕོ་མོ་ཚོར་བའི་སྟེང་གི་རྩོད་གོ་ནི་རེད། དེ་ནས་བཟུང་སྟེ་རབ་ཏུ་བྱུང་བ་འདུ་ཤེས་ཀྱི་སྟེང་གི་རྩོད་གོ་ནི་རེད་ཟེར། འུ་ཆོས་སློབ་དཔོན་སངས་རྒྱས་གཉིས་པའི་ཞལ་གསུང་དག་ནང་ནས་ཡིན། དེ་འདྲ་བོ་རེད། འདུ་ཤེས་ཀྱི་སྟེང་གི་རྩོད་གོ་ནི་རེད། རེད། དེ་ནི་རིག་གནས་པ་ཟེར་རྒྱུ་དེ་འདུ་ཤེས་ལེགས་པའི་ཕྱོགས་ཟིག་མ་གཏོགས་མིན་ནི་འདུ་ཤེས་མི་ལེགས་པའི་ཕྱོགས་ཟིག་ཡོད་རྒྱུ་མ་རེད། དེ་ཡིན་དང་ན་ལེགས་པའི་ཕྱོགས་ཟིག་གི་སྟེང་གི་ད་དེ་སོ་ཅིག་ག་རྒྱུ་མཚན་ཅིག་ག་མི་ཤེས་ནི་བསྐྱར་རྒྱུ་ནག་ཕྱོགས་གི་རྩོད་རྩོད་དུས་ད་དེ་ཁྱེར་འོང་ནི་དེ་མོ་གི་ཁིར་གེ་ནང་ཕན་ཚུན་གཅིག་གིས་གཅིག་གི་སྟེང་ཞེ་སྡང་དང་ང་རྒྱལ་དང་འགྲན་སེམས་གི་འདི་མོ་གི་ནི་ཀུན་སློང་ངན་པ་ཟིག་གི་ཀུན་ནས་བསླངས་ད་དེ་ཀྱང་བཤད་རྒྱུ་རྩོད་རྒྱུ་འདི་མོ་ཟིག་ཡོད་སྲིད་རྒྱུ་མ་རེད་བསམ་གི། དེ་ཡིན་ན་ངེད་ཆོས་ནམ་དང་ནམ་ཡིན་ན་དེ་རིང་ཡང་འུ་ཅག་འདི་རེད། འདི་ན་རིག་གནས་པའི་སྡེ་ཁག་ཟེར་གོ་ནོ་འདི་དགོན་པ་གྲྭ་ཚང་གི་ནང་ང་ཡིན་ན་རིག་གནས་པའི་སྡེ་ཁག་ཡོད་གོ་རེད། ཨོ་ཡ། དེ་བཞིན་དུ་ནི་ཁིར་གེ་སློབ་གྲྭ་སོ་སོའི་ནང་ན་དེ་བས་ཀྱང་ནི་རིག་གནས་ཀྱི་སྡེ་ཁག་ཟེར་རྒྱུ་ཡོད་གོ་རེད། དཔེར་ན་ཁ་རྩང་ཚོགས་འདུ་རྩོམ་ཁྱེར་འོང་དུས་ནི་ངས་རིག་གནས་པའི་སྡེ་ཁག་ཚང་མ་བརྡ་སྦྱོར་ཡེད་ནི་ཡིན། བརྡ་སྦྱོར་ཡེད་ནི་ཡིན་ན་འདི་ཅིག་ཁིར་གེ་རིག་གནས་ཀྱི་བླང་བྱ་དང་མི་མཐུན་པ། རིག་གནས་ཀྱི་ཁ་ཕྱོགས་དང་མི་མཐུན་པ། འདི་ན་ཁྲིམས་འགལ་དང་ལུགས་འགལ་རྩོམ་གི་ཡོད་ན་ངས་ཀྱང་ནི་ཁྱེད་གྲོགས་པོ་སྙིང་འདྲ་འདྲ་ཞིག་གནོད་ཀྱི་ནི་མ་རེད། འདི་ཤོག་ཟེར་གནོད་ཀྱི་ནི་མ་རེད། རེད་དེ་ད་ལྟ་འུ་ཆོས་དེ་གི་དེ་གནའ་དེང་ཟུང་འབྲེལ་གྱི་རིག་གནས་ཀྱི་ཁ་ཕྱོགས་བླངས། ཨོ་ཡ། དགོན་པའི་དེ་གི་རིག་གནས་པ་དང་ནི་དེ་གི་དེ་སློབ་གྲྭའི་རིག་གནས་པ་ཞིག་མཉམ་གཅིག་ཏུ་འཛོམས་རྒྱུ་ཅན་ཟིག་ཡིན་ན། མཁས་བརྒྱ་ལྷན་ཅིག་ཏུ་འཛོམས་ན་ཕུན་སུམ་ཚོགས་པའི་ཁིར་གེ་གྲོས་འགོ་ཡག་པ་འབྱུང་རྒྱུ་དེ་ཆོས་ཉིད་རེད་བ། ཨོ་ལེ། དེ་ཡིན་དང་ན་དེ་གི་འུ་ཆོས་དེ་བསམ་ད་ཁྱོད་ད་བར་འདྲ་ཟིག་མཚོན་སོང་ན་འདི་རེད། རིག་གནས་ཀྱི་སྡེ་ཁག་ཕལ་ཆེ་བ་དེ་འདི་ན་འཛོམས་ཡོད་ནི་རེད། དེ་ཡིན་ན་དཔེར་ན་དགོན་པའི་རིག་གནས་པ་དེ་གི་དེ་དཔེར་ན་སློབ་གསོ་སྡེ་ཁག་གི་རིག་གནས་པ་དེ་ཞབས་ཕྱི་རྒྱུ། སློབ་གསོ་སྡེ་ཁག་གི་རིག་གནས་པ་འདི་གིས་དགོན་པའི་རིག་གནས་པ་འདི་ཞབས་ཕྱི་སྒྲུབ་བསྡད་ཁྱོང་། འདི་ཆ་འདྲ་ཟིག་ག་ཆེ་ད་ནི་མ་བགྲོས་ཐུན་མོང་གི་ནི་ཐུགས་མཐུན་བླ་ན་མེད་པ་ཞིག་གི་འོག་ནས་གནའ་དེང་ཟུང་འབྲེལ་གི་སྒོ་ནས་ད་དེ་རེད། རིག་གནས་ཟེར་རྒྱུ་བོ་དེ་ཁྱབ་བརྡལ་བཏང་། རིག་གནས་ཟེར་རྒྱུ་བོ་དེ་དར་སྤེལ་བཏང་། དེ་རེད། དེ་རིང་ཡང་གླིང་ག་གི། ཁ་རྩང་ཡང་གླིང་ག་གི། དེ་ཡིན་དང་ན་སྤྱིར་བཏང་འུ་ཆོས་དེ་གི་དེ་རིང་སང་གི་ནི་ཁིར་གི་སློབ་གསོ་བཅོས་བསྒྱུར་གི་སྐད་ཆ་དེ་གང་མང་མང་ཟིག་དེ་ནི་དགེ་རྒན་སྐོར་ཞིག་གིས་གླེང་ཐལ། དེ་ན་འུ་ཆོ་སློབ་གསོ་བཅོས་བསྒྱུར་གི་ཕྱོགས་དེ་དེ་རིང་འུ་ཆོ་དཀའ་ངལ་མང་བོ་ཟིག་ཡོད་གི། ཡོད་གི་ད་ནི་མཐའ་གཅིག་ཏུ་དཀའ་ངལ།